ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེནམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་དང་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་ད་རིས་ཏཱ་ར་ཡ་ན་གཞི་ཚོགས་ཀྱི་འགྲེམས་སྟོན་འདི་སྒོ་འབྱེད་མཛད་གནང་ཡི། ཏེ་འགྲེམས་སྟོན་འདི་ནང་ལུ་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན། ཏེ་ཏཱ་ར་ཡ་ན་གཞི་ཚོགས་འདི་གཞི་བཙུགས་འབད་དེ་ད་རིས་མི་ལོ་21་འཁོར་ཡོདཔ་ད་ཏེ་དུས་སྟོན་བརྩི་སྲུང་དང་འབྲེལ་རྫོང་ཁག་16་ནང་ལས་ཐོན་མི་ནང་འཁོད་ཀྱི་ཐོན་སྐྱེད་ཚུ་ཐིམ་ཕུག་བརྒྱ་འཁོར་གླིང་ག་ནང་ལུ་སྦེ་འགྲེམས་སྟོན་འབད་ཡོདཔ་ཨིན། ཏེ་མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་ཨིནམ་ད་ཏེ་གཞི་ཚོགས་འདི་སྤྱི་ལོ་2003་ལུ་གཞི་བཙུགས་འབད་ནུག། ཏཱ་ར་ཡ་ན་གཞི་ཚོགས་ཀྱི་དུས་སྟོན་ལས་རིམ་འདི་ལོ་ཨ་རྟག་ར་བརྗོད་དོན་མ་འདྲཝ་སྦེ་བརྩི་སྲུང་འབད་དོ་ཡོདཔ་ད་དུས་ཅི་གི་འགྲེམས་སྟོན་འདི་དཔལ་འབྱོར་ཡར་དྲག་གཏང་ནི་ནང་བརྩོན་ཤུགས་བསྐྱེད་ནི་ཟེར་བའི་གི་བརྗོད་དོན་གུ་ལུ་བརྩི་སྲུང་འབད་ནུག། དེ་ཡང་ནང་འཁོད་ཀྱི་ཐོན་སྐྱེད་ཚུ་ཡུན་བརྟན་སྦེ་སྤྱོད་ནི་གི་དོན་ལུ་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་དང་དེ་ལུ་བརྟེན་པའི་གོ་སྐབས་ཚུ་གི་སྐོར་ལས་གཙོ་བོ་སྟོན་ཏེ་འབད་འདུག། ཏེ་ཉིནམ་གསུམ་གྱི་དུས་སྟོན་དེ་ནང་རྫོང་ཁག་16་ནང་ལས་ཐོན་མི་ནང་འཁོད་ཀྱི་རང་བཞིན་ཐོན་སྐྱེད་ཚུ་འགྲེམས་སྟོན་འབད་དོ་ཡོདཔ་ད་དེ་ནང་མི་སྡེའི་ངོ་ཚབ་74་གིས་ཁོ་རའི་མི་སྡེ་གི་ཐོན་སྐྱེད་ཚུ་ཡར་དྲག་གཏང་ནི་ནང་གྲལ་ཁར་གཏོགས་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་དུས་སྟོན་གྱི་སྐབས་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་མི་སྡེ་ཚུ་ནང་ལས་ཕར་ལོ་ལྟར་གཟིགས་སྐོར་གནང་མི་ཚུ་གི་སྐོར་ལས་ཡང་གསུངས་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་ཀྱི་ཧོངས་ལས་ད་ལས་ཕར་གྱི་འཆར་གཞི་ལས་རིམ་ཚུ་གི་སྐོར་ལས་ཡང་གསུངས་ཡོདཔ་ཨིན། There's much to be done for Tarayana Foundation, and I pledge that we will work with all of our might to make sure that we serve our people who need our service the most. And I always say it, I hope that the work that Tarayana does, the way we serve now, will no longer be required in our country. That is my ultimate goal and wish. For Tarayana to achieve what we have achieved in the service of our people in the rural areas, the real heroes are our officers, our field officers who are posted in the very remote areas. They have bonded so well with the communities in which they live and serve, and that's how they get to deliver Tarayana service effectively, compassionately. ཏེ་དུས་སྟོན་བརྩི་སྲུང་དང་འབྲེལ་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་ལུ་རྒྱབ་སྐྱོར་འཕྲོ་མཐུད་དེ་སྦེ་འབད་མི་ལུ་ཏཱ་ར་ཡ་ན་གི་གཟེངས་བསྟོད་ཀྱི་རྟགས་མ་འདི་ཡང་གནང་ཡི། ད་རུང་ཏཱ་ར་ཡ་ན་གཞི་ཚོགས་ཀྱིས་དཀའ་སྡུག་ཕོག་སྟེ་སྦེ་ཡོད་མི་ཚུ་ལུ་སྡོད་ཁྱིམ་2770་རྐྱབ་སྟེ་བྱིན་ཡོདཔ་མ་ཚད་ མི་སྡེའི་འཐུས་མི་སྟོང་ཕྲག་50་ལྷགཔ་ཅིག་ལུ་ཁོ་རའི་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་ཤིང་བཟོ་དང་རྡོ་བཟོ་བཟུམ་གྱི་བཟོ་སྐྲུན་གྱི་རིག་རྩལ་གྱི་སྦྱོང་བརྡར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་ཏེ་གསེར་ནག་ཚོང་དང་འབྲེལ་བའི་གི་གནད་དོན་འདི་གཟའ་ཕུརཔ་གི་ཚེ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ཏེ་གསེར་ནག་ཚོང་འཐབ་ནི་ནང་ལུ་དོགས་པ་ཡོད་མི་མི་ངོམ་གསུམ་ཆ་ར་ཕྱིའི་མི་ཁུངས་ཨིནམ་ད་ཁོང་ཆ་ཁྱབ་ཏེ་སྤྱི་ཟླ་གསུམ་པའི་ནང་ལས་ཏེ་བཟུང་སྟེ་ད་ལྟོ་ཡང་དོ་དམ་ནང་ལུ་ཡོདཔ་ཨིན་པས། ཏེ་ཁོང་མི་ངོམ་གསུམ་གྱི་གྲས་ལས་གཉིས་ཐའི་གི་མི་ཁུངས་དང་གཞན་མི་འདི་རྒྱ་གར་གྱི་མི་ཁུངས་ཨིན་མས། ཏེ་ཐའི་གི་མི་ཁུངས་གཉིསཔོ་འདི་སྤ་རོ་གི་ཟ་ཁང་ཅིག་ནང་ལས་བཟུང་ཡོདཔ་ད་ཏེ་དེ་ཁར་ཁོང་གཉིས་ཀྱིས་གསེར་ཀེ་ཇི་5་མ་ལངམ་ཅིག་ཏེ་གོ་ལ་ཚུ་གུ་ལུ་སྦྱར་ཏེ་འབག་ཡོདཔ་སྦེ་མཐོང་ནུག། ཏེ་གསེར་ཚུ་ཡང་ཁོང་ཐའི་གི་མི་ངོམ་གཉིསཔོ་འདི་ཏེ་རྒྱ་གར་གྱི་མི་ངོམ་འདི་དང་ཕྱད་དེ་སྦེ་ཏེ་ཁོ་ལུ་སྤྲོད་ཞིནམ་ལས་རྒྱ་གར་ལུ་འབག་ནི་སྦེ་སླབ་ཡོདཔ་ཨིན་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་ཏེ་ཁབ་ཏི་སྨན་ཆུ་ལུ་ཏེ་ཁག་ཆེ་བའི་གི་མཐུན་རྐྱེན་སྨན་ཆུ་སྦང་ས་གི་ཁྱིམ་དང་ཝ་ཏེ་དེ་ལས་ཆབ་གསང་དང་ཐབ་ཚང་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་མས། ཏེ་མཐུན་རྐྱེན་འདི་ཚུ་སྒེར་གྱི་མི་ངོམ་ཅིག་ལུ་གླ་ཁར་སྤྲོད་དེ་ཡོདཔ་ལས་ད་རེས་ཕར་མཐུན་རྐྱེན་འདི་གིས་ཏེ་སྨན་ཆུ་མང་པ་འོང་མི་ཚུ་ལུ་ཕན་ཐོགས་ནི་ཨིན་མས། ཏེ་ཨ་རྟག་འབད་བ་ཅིན་ས་གནས་འདི་ནང་ལུ་མཐུན་རྐྱེན་འདི་ཚུ་མེད་པར་སྨན་ཆུ་མང་པ་འོང་མི་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཤད་ཅི། ཁབ་ཏི་སྨན་ཆུ་འདི་བསམ་མཁར་རྒེད་འོག་ནང་ལུ་ཨིནམ་ད་འདི་ཡང་བཀྲ་ཤིས་སྒང་ལས་རང་བྱུང་ཁ་ཐུག་ཀི་ལོ་མི་ཊར་8་དེ་ཅིག་གི་ས་ཁར་ཨིན་མས། ཏེ་སྤྱི་ལོ་2018་ལུ་བཀྲ་ཤིས་སྒང་རྫོང་ཁག་གིས་སྨན་ཆུ་འདི་ནང་ཝ་དག་པ་ཅིག་བཙུགས་ཡོད་རུང་ཐབ་ཚང་དང་ཆབ་གསང་དེ་ལས་གཞན་མི་མཐུན་རྐྱེན་ཚུ་མེད་པར་ཡོདཔ་ཨིན་མས། ཨིན་རུང་སྨན་ཆུ་སྦང་པར་འོང་མི་ཡར་སེང་འབད་ནི་གི་དོན་ལས་དང་མི་ཚུ་ལུ་སྟབས་མ་བདེཝ་ཡོད་མི་འདི་སེལ་ནི་གི་དོན་ལས་རྫོང་ཁག་གི་ཁ་ཐུག་ལས་དབང་པོ་སྐྱོན་ཅན་ཚུ་ལུ་ཡང་སྟབས་བདེ་ཏོག་ཏོ་ཡོད་པའི་ཆུ་སྦང་སའི་ཁྱིམ་དང་གཅིག་ཁར་ཝ་བཞི་བཙུགས་ཡོདཔ་མ་ཚད་ཆབ་གསང་དང་ཟ་ཁང་ཅིག་ཡང་བཙུགས་ནུག། ཏེ་སྨན་ཆུ་འདི་གིས་འགྲངས་གཞི་དང་ཕོཝ་གི་ན་ཚ་དེ་ལས་རྐང་ཚིགས་ལག་ཚིགས་ན་མི་ཚུ་ལུ་ཕན་ཐོགས་དོ་ཡོདཔ་མ་ཚད་གཞན་མི་ནད་གཞི་ཚུ་དྲག་ནི་ནང་ཕན་ཐོགས་དོ་ཡོདཔ་སྦེ་བཤད་ཅི། ད་ལས་ཕར་དཀའ་ངལ་ག་ཅི་མེད་པར་སྨན་ཆུ་ལེགས་ཤོམ་སྦེ་ར་སྦང་ཚུགས་ནི་མས། ཏེ་ཨ་རྟག་འབད་བ་ཅིན་སྨན་ཆུ་སྦང་སའི་མཐུན་རྐྱེན་མེད་པར་ཆརཔ་རྐྱབ་ད་དང་ཉིམ་ཤུགས་སྦེ་ཤར་བའི་སྐབས་ལཱ་ཁག་བཏང་ཡི། ཨིན་རུང་ད་རེས་རྫོང་ཁག་གི་ཧོངས་ལས་དེ་བཟུམ་གྱི་རྒྱབ་སྐྱོར་གནང་མི་དེ་གིས་མི་སེར་ཚུ་ལུ་ཕན་ཐོགས་ནི་མས། ཤོང་ཕུ་མེ་མེ་རིན་པོ་ཆེ་བུ། ཤོང་ཕུ་རིན་པོ་ཆེ་གིས་ང་བཅས་ལུ་སྨན་ཆུ་འདི་གི་ཕན་པ་གི་སྐོར་ལས་གསུངས་ཏེ། དེ་གིས་སྦེ་ང་གིས་སྨན་ཆུ་འདི་སྦང་སྟེ་འགྲངས་གཞི་དང་ཕོཝ་ན་ནི་དེ་ལས་སྒལ་ཚིགས་དང་རྐང་ཚིགས་ལག་ཚིགས་ན་ནི་ཚུ་ལུ་ཕན་ཐོགས་ཅི། ཨོ་ཕེ་ལ་ཨ་ནི་རེ་བ་ཨ་ནི་འདྲ་བོ་རེ་བ་སྐད་ཆ་ལ། ད་རེས་སྨན་ཆུ་འདི་སྒེར་གྱི་མི་ངོམ་ཅིག་གིས་འཛིན་སྐྱོང་འཐབ་དོ་ཡོདཔ་ད་དེ་གི་དོན་ལས་ཁོ་གིས་ཟླཝ་རེ་ནང་རྫོང་ཁག་བདག་སྐྱོང་ལུ་དངུལ་ཀྲམ་སྟོང་ཕྲག་9་ལྷགཔ་ཅིག་སྤྲོད་དགོཔ་ཨིན་མས། དངུལ་ཀྲམ་ས་ཡ་52་ལྷགཔ་ཅིག་གནས་པའི་མཐུན་རྐྱེན་འདི་ཚུ་ཡང་སྐྱེ་ལྡན་ལྟ་བཤལ་ལས་ཁུངས་ཀྱིས་མ་དངུལ་རྒྱབ་སྐྱོར་འབད་དེ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་ཤར་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་3པའི་26་ཏེ་གཟའ་ཉིམ་ལུ་དྲོ་པ་ཆུ་ཚོད་7དང་སྐར་མ་37ལས་གཟའ་སྐར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་དེ་ལས་དུག་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་དེ་ལས་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དང་ཉི་མ་ཆུ་ཚོད་3དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ཟླ་3པའི་27་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བསྟན་སྲུང་གསརཔ་བཞེངས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་གོང་མའི་ཞབས་སར་བཅར་ནི་དང་ལས་སྦེ་བསྟུན་གྲོས་འབད་ནི་ཏེ་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་རླུང་རྟ་འཕྱར་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡིད་གླིང་ལུ་ རང་ཟླ་4པའི་ཚེས་3ལས་7་5མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་4པའི་ཚེས་7ཕྱི་མ་སྤྱི་ཟླ་5པའི་སྤྱི་ཚེས་15ལུ་གསང་ཆོག་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་འཁྲིལ་ཐིམ་ཕུག་སྨད་ཝང་ཁ་ས་ཁ་ལུ་ཡོད་པའི་ཁྲབ་རྨོག་29ཀླད་ཀོར་8ས་ཆ་ཨང་MEW3867ས་ཆ་རྒྱ་ཚད་11དང་ཚག་80འབད་མི་དེ་དེ་འཕྲོ་ལས་ཚོང་འབྲེལ་དང་ཡང་ན་གོང་འཕེལ་གྱི་ལས་སྣ་འགོ་འདྲེན་འཐབ་མ་ཆོག་པའི་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ངོ་རྐྱང་དང་ལས་སྡེ་ཚོང་འབྲེལ་པ་ཚུ་གིས་འབད་རུང་གོང་འཁོད་ས་ཆ་དང་འབྲེལ་བའི་སྐོར་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རང་སོའི་ཨེམ་འབབ་རིམ་ལུགས་ཚུ་སྤྱི་ཟླ་5པའི་སྤྱི་ཚེས་6གི་ནང་འཁོད་དུས་མཐུན་འབད་དགོཔ་ད་ག་དེམ་ཅིག་སྦེ་དུས་མཐུན་མ་འབད་བ་ཅིན་སྤྱི་ཚེས་7ལས་ལག་ལེན་འཐབ་མི་བཏུབ་ཟེར་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་མཉམ་འབྲེལ་འབད་དེ་ར་ཡོདཔ་ད་དེ་སྦེ་རྒྱབ་སྐྱོར་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་སྤྱི་ཟླ་6པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་5པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་5པའི་སྤྱི་ཚེས་20ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག། ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག། ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག། རྩེདམོ་ག་ཅི་བཟུམ་རྩེད་དོ་ག། དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡེ་གླིང་ལུ་རང་ཟླ་4པའི་ཚེས་3ལས་7 5མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་4པའི་ཚེས་7ཕྱི་མ་སྤྱི་ཟླ་5པའི་སྤྱི་ཚེས་15ལུ་བསང་མཆོད་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་འཁྲིལ་ཐིམ་ཕུག་མི་དབང་ཁ་ས་ཁ་ལུ་ཡོད་པའི་ཁྲབ་ཨང་29ཀླད་ཀོར་8ས་ཆ་ཨང་MEW3867ས་ཆ་རྒྱ་ཚད་11དང་ཚེག་80འབད་མི་དེ་དེ་འཕྲོ་ལས་ཚོང་འབྲེལ་དང་ཡང་ན་གོང་འཕེལ་གྱི་ལས་སྣ་འགོ་འདྲེན་འཐབ་མ་ཆོགཔ་སྦེ་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ངོ་རྐྱང་དང་ལས་སྡེ་ཚོང་འབྲེལ་པ་ཚུ་གིས་འབད་རུང་གོང་འཁོད་ས་ཆ་དང་འབྲེལ་བའི་སྐོར་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རང་སོའི་ཨེམ་བབ་རིམ་ལུགས་ཚུ་སྤྱི་ཟླ་5པའི་སྤྱི་ཚེས་6གི་ནང་འཁོད་དུས་མཐུན་འབད་དགོཔ་ད་ག་དེམ་ཅིག་སྦེ་དུས་མཐུན་མ་འབད་བ་ཅིན་སྤྱི་ཚེས་7ལས་ལག་ལེན་འཐབ་མི་བཏུབ་ཟེར་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་མཉམ་འབྲེལ་འབད་དེ་ར་ཡོདཔ་ད་དེ་སྦེ་རྒྱབ་སྐྱོར་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་སྤྱི་ཟླ་6པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་5པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་5པའི་སྤྱི་ཚེས་21ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པ་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་སྡེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ཨ་ནི་ས་གོ་འདི་འཛམ་གླིང་ནང་དཀོན་པའི་རི་དྭགས་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་དགའ་ཉམས་སྐྱིད་ཉམས་ཀྱི་ཐོག་ལས་འཁྱམས་སྡོད་སའི་ས་གོ་ཅིག་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་སྤྱའི་རིགས་ལས་གཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་ས་གོ་དག་པ་ཅིག་ནང་རྐྱངམ་ཅིག་ཡོདཔ་མ་ཚད་གྱངས་ཁ་ལས་དཔྱད་རུང་ཉུང་སུ་ཅིག་ལས་བརྒལ་མེདཔ་ཨིན། སྤྱིར་བཏང་ལུ་སྤྱ་ཀ་ཟེར་མི་འདི་ཚུ་སྤྱའི་རིགས་ཅིག་ཨིནམ་ད་མཇུག་མ་ཡང་རིངམ་སྦེ་འོངམ་ཨིན། ད་ང་བཅས་སྤྱ་ཀཔ་འདི་ད་རུང་ད་སྤྱ་ཀཔ་འདི་ང་བཅས་ལེགས་ཤོམ་སྦེ་ཟེར་ཡོད་ལགས། སེམས་ཅན་ནང་ལས་ག་ཅི་སྨོ་ཟེར་ང་བཅས་ཕར་དང་ཚུར་ད་ཡང་ཅིན་ད་རྫོང་ཁག་ནང་རེ་འགྱོ་ཡང་ཅིན་ཚོང་རེ་རྐྱབ་པར་འགྱོཝ་ད་ལུ་ང་བཅས་ཀྱིས་ཨ་ནི་མཁོ་ཆས་ལམ་ཁར་མཁོ་ཆས་ཡོད་ཅིན་ད་རེས་ཨའོ་ཏེན་འདི་ལེགས་ཤོམ་བཟང་ཡི་ཟེར་ད་ང་བཅས་དོན་འགྲུབ་ནི་མས་ཟེར་ང་བཅས་ཡང་དེ་སྦེ་ད་ཤེས་ས་ལི་ལགས་ཨ་ནི་སྦེ་ལགས། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་སྤྱ་ཀ་གི་རིགས་མ་འདྲཝ་གསུམ་དེ་ཅིག་འདུག། སྤྱ་ཀ་གི་རིགས་གཅིག་འདི་ཤར་ཕྱོགས་རྫོང་ཁག་ཚུ་ནང་མཐོང་ནི་ཡོད། འདི་ཚུ་ཡང་གཟུགས་སྦོམ་སྦེ་ཡོདཔ་མ་ཚད་སྤུ་ཁ་ཨ་ཙི་གནགཔ་ཙམ་ཅིག་དང་གཟུགས་ཀྱི་སྤུ་ཡང་ཐུང་སུ་སྦེ་འོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་ཨིང་སྐད་ནང་ལས་ཀེབ་ལང་གུར་ཟེར་མགུ་ཏོ་གི་སྤུ་ཞྭམོ་བཙུགས་བཙུགསཔ་བཟུམ་སྦེ་ཡོདཔ་ཨིན། དེ་ལས་སྤུ་གི་ཁ་དོག་ཡང་ཐལ་ཆ་ཙམ་ཅིག་སྦེ་ཡོད་པའི་ཁར་གཟུགས་ཀྱི་སྦོམ་ཚད་ཡང་ཨ་ཙི་ཆུང་སུ་ཅིག་སྦེ་འོངམ་ཨིན། ཏེ་སྤྱའི་རིགས་ཚུ་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ཀ་ནང་དང་རྒྱ་གར་ཨ་སམ་གྱི་ས་ཁོངས་ནང་མཐོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཨིན། སྤྱ་ཀ་འདི་སྤྱའི་རིགས་གཞན་ཚུ་ལས་མ་འདྲཝ་ཅིག་སྦེ་ར་མཐོངམ་ཨིནམ་ལས་དམིགས་བསལ་གྱིས་འབྲུག་རྒྱལ་ཁབ་ནང་གི་སྤྱའི་རིགས་ལས་གཟུགས་སྦོམ་ཤོས་དང་བྱ་ཧིང་ལས་ར་འབད་རུང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་འགོ་ཐོག་དང་པ་ར་སྤྱི་ལོ་1939གི་ལོ་འདི་ནང་ཀྲོང་གསར་རྫོང་ཁག་གི་ས་གནས་ཁག་དག་པ་ཅིག་ནང་མཐོང་ཡོདཔ་སྦེ་བཀོད་དེ་འདུག། སྤྱ་ཀ་འདི་གི་རིགས་ཚུ་ལུ་སྤྱ་ཀ་གསེར་གྱི་མདོག་ཅན་ཟེར་སླབ་དགོ་མི་འདི་ཡང་སྤུ་ཁ་འདི་ལུ་བལྟ་བ་ཅིན་དཀརཔོ་གི་ནང་ལས་སེརཔོ་གི་མདངས་དང་ལྡནམ་སྦེ་ཡོདཔ་ལས་སྤྱ་ཀ་གསེར་གྱི་མདོག་ཅན་ཟེར་མིང་དང་དོན་མཐུནམ་སྦེ་དར་ཁྱབ་སོང་ནུག། སྤྱ་འདི་གི་རིགས་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ལུ་ར་རབས་ཆད་ཉེན་ཅན་གྱི་གྲལ་ཁར་ཚུད་དེ་ཡོདཔ་ལས་ནགས་ཚལ་གྱི་ཁ་ཐུག་ལས་དམ་དམ་སྦེ་ར་བདག་འཛིན་འབད་དོ་ཡོདཔ་མ་ཚད་ཞིབ་འཚོལ་གྱི་ལཱ་ཡང་མང་རབས་ཅིག་ར་འགོ་བཙུགས་ཏེ་འདུག། སྤྱ་ཁ་ཟས་ཀྱི་མདོག་ཅན་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཀྱི་ད་ཁྲིམས་ལུགས་ཀྱི་ནང་གསལ་གྱི་སྲིད་བྱུས་དང་ལྟར་དུ་འབད་བ་ཅིན་ཏེ་ང་བཅས་ཀྱི་ཐོ་གི་ཨང་དང་པ་ནང་ཚུད་དེ་ཡོད་ཟེར་ཞུ་ནི། སྤྱ་ཁ་ཟས་ཀྱི་མདོག་ཅན་ཟེར་མི་འདི་ཆུ་སྦེ་སྡོད་དགོ་མི་ཅིག་ཨིན་མས། སྤྱ་ཁ་ཚུ་འཁྱམ་སའི་གི་ས་ཁོངས་ནང་འགྱོ་བལྟ་བའི་སྐབས་སྡེ་ཚན་ལ་ལུ་ནང་གྱངས་ཁ་ལེ་ཤ་ཅིག་ར་འདུག། ཏེ་སྡེ་ཚན་ལ་ལུ་ནང་གྱངས་ཁ་མཐོ་ཤོས་ར་30་དང་40་གི་བར་ན་མཐོང་ཚུགས་པས། ཨིན་རུང་ལ་ལུ་ནང་གྱངས་ཁ་བཞི་དང་ལྔ་སྦེ་སྡོད་མི་ཡང་འོང་མི། ཏེ་མིག་ཏོ་མང་མཐོང་ནི་མང་ཟེར་དོ་བཟུམ་རི་དྭགས་སེམས་ཅན་ཚུ་སྡེ་ཚན་ནང་གྱངས་ཁ་མངམ་སྦེ་སྡོད་པ་ཅིན་གནོད་པ་བཀལ་མི་རེ་འོང་མི་འོང་བལྟ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་ཡོདཔ་ཨིན། ཏེ་སྤྱ་ཁ་ཚུ་སྤྱིར་བཏང་ལུ་རྣམ་ཅོ་གོ་ནི་ལུ་གསལ་དྲགས་ཡོདཔ་མ་ཚད་ཁོང་ཚུ་གི་བར་ན་ཉེན་བརྡ་ཚུ་གཅིག་གིས་གཅིག་ལུ་སྐད་རྐྱབ་པའི་ཐོག་ལས་འབད་དོ་ཡོདཔ་ཨིན། ཁོང་གི་སྐད་རྐྱབ་ཐངས་ཡང་གནས་སྟངས་དང་བསྟུན་སྐད་ཀྱི་སྒྲ་ཡང་ཧམ་པ་མ་འདྲཝ་ལེ་ཤ་ཅིག་ར་རྐྱབ་ནི་འདུག། སྤྱ་ཁ་ཚུ་གིས་ཁོང་རའི་ཕྱུ་གུ་ཚུ་ང་བཅས་མི་བཟུམ་སྦེ་ར་བདག་འཛིན་འབད་ས་མཐོངམ་མས། ཏེ་སྤྱ་ཁ་ཚུ་གིས་ལོ་གཉིས་ཀྱི་རྒྱབ་ལས་ཕྱུ་གུ་རེ་རེ་སྐྱེ་དོ་ཡོདཔ་ད་ཕྱུ་གུ་སྐྱེ་ནི་གི་དུས་ཡུན་ཡང་ཟླཝ་བདུན་དེ་ཅིག་འགོརཝ་ཨིན་མས། ཨ་ནི་སྤྱ་མོ་འདི་ལུ་ཉིནམ་དག་པ་ཅིག་ལང་མི་ཕྱུ་གུ་ཅིག་ཡང་འབག་ནི་འདུག། ཚལ་མ་ནང་འབད་བའི་སྒང་ལས་གཅིག་གིས་གཅིག་བཟའ་མི་ཡང་ལེ་ཤ་ཡོདཔ་ལས་ད་ལྟོ་ཨ་ནེམ་ཅིག་སྦེ་སྡོད་པའི་སྒང་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་ཨིན། ཏེ་རང་གི་ཨའི་དང་གཅིག་ཁར་སྡོད་ནི་འདི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། སྤྱ་ཁ་ཕོ་ཚུ་འབད་བ་ཅིན་མོ་དང་ཕྱདཔ་ད་ཨ་ཙི་གཟུགས་སྦོམ་སུ་ཙམ་ཅིག་མཐོངམ་ཨིན། སྤྱ་ཁ་གི་རིགས་ཚུ་ག་ར་མཇུག་མ་རིངམ་སྦེ་ཡོད་ནི་དེ་གིས་ཤིང་གཅིག་ལས་གཅིག་ལུ་མཆོང་ནི་དང་གཟུགས་ཀྱི་ཡང་ལྗིད་སྙོམས་ཏོག་ཏོ་སྦེ་བཞག་ནི་ལུ་ཕན་པ་ཡོདཔ་ཨིན། ཏེ་སྤྱ་ཁ་ཚུ་གཟུགས་སྦོམ་ཤོས་ར་ལྗིད་ཚད་ཀེ་ཇི་18་དང་19་གི་བར་ན་འོངམ་ཨིན། གཟུགས་ཀྱི་རིང་ཚད་འབད་བ་ཅིན་ཨིན་ཅི་17་ལས་30་གི་བར་ན་དང་མཇུག་མ་འབད་བ་ཅིན་རིང་ཚད་ཨིན་ཅི་40་དེ་རེ་ཐོན་དོ་ཡོདཔ་ལས་གཟུགས་དང་ཕྱདཔ་ད་མཇུག་མ་འདི་རིངམ་སྦེ་ར་འོངམ་ཨིན། སྤྱ་ཁ་གསེར་གྱི་མདོག་ཅན་ཚུ་ལུ་གནོད་པ་རྐྱབ་མི་དགྲ་བྱང་ཆེན་ངོ་མ་ར་ག་ཅི་ཨིན་ན་ཏན་ཏན་ཅིག་སྦེ་ཞིབ་འཚོལ་འབད་དེ་མིན་འདུག། ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་ཁོང་ལུ་གནོད་པ་བཀལ་མི་ཚུ་དགྲ་བྱང་ཆེན་ཕྱག་རྒོད་དང་གཞན་སེམས་ཅན་ལེ་ཤ་ཅིག་ར་འོང་སྲིདཔ་ལས་རང་གི་སྡེ་ཚན་སྲུང་སྐྱོབ་དང་ཕྱུ་གུ་ཚུ་ཉེན་སྲུང་གི་ཐབས་ལམ་སྟོན་ནི་འདི་ཁག་ཆེ་བས། སྤྱ་ཁ་ཚུ་གིས་སྡེ་ཚན་ནང་དུས་ནམ་ར་འབད་རུང་ ཕྱུ་གུ་རེ་རེ་གཉིས་གཉིས་མ་པ་ལས་ར་འཁྱིད་ས་མཐོངམ་ཨིན། ཏེ་སེམས་ཅན་གྱི་རིགས་ག་ཅི་ར་འབད་རུང་རང་གི་རྒྱུད་པ་འདི་རབས་ཆད་མ་བཅུག་པར་འཛིན་སྐྱོང་འབད་ནི་འདི་ཁག་ཆེ་ཤོས་ཅིག་སྦེ་ར་བརྩི་དོ་ཡོདཔ་ཨིན། ཏེ་གནམ་བྱཱར་མཐའ་འཁོར་ནང་ལུ་ལྟོ་ལེ་ཤ་ཡོད་པའི་དུས་ཚོད་འདི་སྤྲ་དཀར་གསེར་གྱི་མདོག་ཅན་ཚུ་ལུ་དུས་ཚོད་དགའ་ཤོས་ཅིག་ཨིནམ་འོང་ནི་མས། དེ་སྒང་འབད་བ་ཅིན་མོ་འདི་ཚུ་གིས་ཡང་ཕྱུ་གུ་མང་སུ་ཅིག་འཁྱིད་ས་མཐོངམ་ཨིན་མས། ཕྱུ་གུ་མང་ཤོས་ཅིག་ར་ཧ་ལམ་འདྲན་འདྲ་ཙམ་ཅིག་འབདཝ་ལས་རྩེདམོ་རྩེ་སྟེ་ར་སྡོད་ས་མཐོངམ་མས། སྤྱིར་བཏང་གི་མནོ་ཐངས་འདི་སྤྱ་ཟེར་བའི་སྒང་ལས་སྤྱའི་ཚང་ནང་རྡོ་ཕོག་ཕོགཔ་བཟུམ་སྦེ་ཟེར་སྤྱ་ཚུ་དོན་མེད་རུང་སྐད་གནམ་མེད་ས་མེད་རྐྱབ་དགོ་མི་བཟུམ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཨིན་རུང་ཨ་ནི་སྤྱའི་རིགས་ཚུ་ལུ་འབད་བ་ཅིན་ལོ་རྒྱུས་འདི་སོ་སོ་ཨིན་མས། ཏེ་ཁོང་གི་རང་བཞིན་ཞི་བའི་ཐོག་ལས་ཁུ་སིམ་སིམ་སྦེ་སྡོད་ནི་མ་གཏོགས་དོན་མེད་འུར་བྱེལ་འཐབ་སྟེ་བྱིའུ་ཡང་ལང་ས་མ་མཐོང་། ཏེ་ཁོང་གི་སྡེ་ཚན་ནང་གི་ཁྲིམས་འདི་འགོ་དཔོན་གྱིས་འགྱོ་ས་འཁྱིད་ནི་དང་བཟའ་ས་བཟའ་ནི་དེ་ལས་ཉལ་ས་ཉལ་ནི་གི་ཁྲིམས་ཚུ་དམ་དམ་སྦེ་ར་འདུག། འབྲུག་རྒྱལ་ཁབ་ནང་སྤྱ་དཀར་གསེར་གྱི་མདོག་ཅན་ཟེར་མི་ཚུ་འཁྱམ་སའི་ས་གོ་འདི་ཀྲོང་གསར་དང་གཞལམ་སྒང་རྫོང་ཁག་ནང་མཐོངམ་ཨིན། སྤྱ་དཀར་གསེར་གྱི་མདོག་ཅན་ཚུ་ཡང་རྒྱལ་ཁབ་གཞན་ནང་དཀོན་པའི་སེམས་ཅན་གྱི་རིགས་ཅིག་འབདཝ་ལས་འབྲུག་རྒྱལ་ཁབ་ཀྱི་ནགས་ཚལ་ནང་གི་རྒྱན་ཆ་བཟུམ་ཅིག་འབདཝ་ལས་དཔའ་ཉམས་སྐྱེ་སའི་མཛེས་ལྡན་གྱི་ཡུལ་ཅིག་ལུ་འགྱུར་ས་མཐོངམ་ཨིན་མས། ཁོང་འཁྱམ་ས་འདི་ཡང་ནགས་ཚལ་སྦོམ་ནང་སྡོད་དགོ་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ད་རེས་ནངས་པ་ཨིན་པ་ཅིན་འཕྲལ་འཕྲལ་ར་གྲོང་གསེབ་ཀྱི་མི་སེར་ཚུ་གི་གཞིས་ཆགས་ས་ནང་ཐོན་སྡོད་ས་མཐོངམ་མས། ས་གནས་འདི་གྲོང་གསེབ་ཀྱི་མི་སེར་ཚུ་གིས་ཤིང་འབྲས་དང་གཞན་ལོ་ཐོག་ག་ཅི་ར་བཏབ་རུང་ཕུན་སུམ་ཚོགས་ཏོག་ཏོ་སྦེ་འབྲས་བུ་ཐོན་སའི་ས་གོ་ཅིག་ཨིན། ཏེ་སྤྱ་དཀར་འདི་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ལྟོ་འཚོལ་ཏེ་མི་སེར་ཚུ་གི་ལྡུམ་རའི་རྩ་བར་ར་ལྷོད་ས་མཐོངམ་མས། སྤྱིར་བཏང་ལུ་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སྦོམ་ཤོས་ར་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་དཀའ་ངལ་སྦོམ་ཤོས་ཅིག་ཨིན་པའི་ལོ་རྒྱུས་ར་ཨིན། དེ་འབདཝ་ད་སྤྱ་དཀར་ཚུ་གིས་ཁོང་གི་ལྡུམ་ར་ནང་འཛུལ་ཏེ་གནོདཔ་རྐྱབ་ས་མ་མཐོང་། ཏེ་སྤྱ་དཀར་ཚུ་གིས་ལོ་ཐོག་ལུ་གནོདཔ་མ་བཀལ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ག་གིས་ཡང་ར་ཁུངས་ཚུ་གསལ་ཏོག་ཏོ་ཅིག་སྦེ་སླབ་ཚུགས་མི་མིན་འདུག། ད་ཁོང་གིས་ང་བཅས་ལུ་མི་འདྲོག་ལགས། ད་ང་བཅས་ཀྱིས་ཁོང་ལུ་འདྲོག་ནི་མེད། ང་བཅས་ཀྱིས་ཁོང་ལུ་གནོདཔ་ཡང་བཀལ་ནི་མེད། ང་བཅས་ཀྱིས་བདའ་ནི་ཡང་མེད་ལགས། གནམ་མེད་ས་མེད་ཁོང་ལུ་འདྲོག་ནི་ཡང་མེད་ལགས། ག་ཅི་སྨོ་ཟེར་རུང་གནོདཔ་འདི་ང་བཅས་ལུ་བཀལ་ནི་མེད། ད་རུང་སེམས་ཅན་ད་རུང་ལེགས་ཤོམ་ཅིག་འབད་ནི་འདི་ང་བཅས་ཨ་ནི་བསད་ནི་འདི་གིས་རུང་ལེགས་ཤོམ་ཨིན་ཟེར་ཏེ་ག་ར་ཨ་ནི་སྦེ་ད་བསད་ནི་འདི་གིས་ང་བཅས་གནམ་མེད་ས་མེད་ཁོང་ལུ་ད་གནམ་མེད་ས་མེད་ཅིག་ད་གནོདཔ་བཀལ་དགོཔ་མེད་ལགས་ང་བཅས་ཀྱིས་ལགས། ཁོང་གིས་ང་བཅས་ལུ་གནོདཔ་མེད་ལགས། ད་ག་ཅི་སྨོ་ཟེར་ལགས་སོ་སྦེ་ར་སྡོད་པས་ལགས་ང་བཅས་ལགས། སེམས་ཅན་ག་ཅི་ར་འབད་རུང་རང་རང་སོ་སོ་འཁྱམ་སའི་གི་ས་གོ་ངོས་འཛིན་འབད་དེ་འོངམ་ཨིན། ཏེ་སྤྱ་དཀར་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ཕྱི་རུ་མིག་ཏོ་མཐོང་མ་མཐོང་ཚུན་ཚོད་ར་ལྟོ་འཚོལ་ཏེ་ཁོང་གི་ས་ཁོངས་ནང་གི་ཚལ་མ་བཤལ་ཡི་ར་འགྱོ་ནི་འདུག། ཁོང་འཁྱམ་ས་དང་ལྟོ་འཚོལ་ཏེ་འགྱོ་ཐངས་ཚུ་ལུ་བལྟ་བའི་སྐབས་ཁོང་གི་ས་ཁོངས་ནང་སྐོར་ར་རྐྱབ་ཅི་ར་འགྱོ་ས་མཐོངམ་མས། དེ་སྦེ་འགྱོ་དགོ་མི་འདི་ཡང་ད་རེས་བཟའ་མི་གི་ཤིང་གི་འདབ་མ་དང་ཤིང་འབྲས་ཚུ་ ལོག་སྐྱེལ་ནི་གི་དུས་ཚོད་བྱིན་ཏེ་ས་གནས་སོ་སོ་ཅིག་ནང་འགྱོ་དོ་ཡོདཔ་ཨིན་མས། ཏེ་ཁོང་ཞག་ཉལ་ས་ཡང་ཏན་ཏན་ཅིག་མེད་པར་ག་ཏེ་ལུསཔ་ཅིག་དེ་ཁར་ཉལ་སྡོད་ནི་འདུག། ཨིན་རུང་ཁོང་གིས་དགྲ་ཚུ་ལས་འཛེམ་ཐབས་ཀྱི་དོན་ལུ་ཤིང་རིངམོ་སྦེ་ཡོད་མི་ཚུ་གུ་འཛེགས་ཏེ་གཅིག་ཁར་ཉལ་དོ་ཡོདཔ་ཨིན། བྱའི་རིགས་ལ་ལུ་གིས་བྱའི་སྒོང་རྡོག་དང་སྦལཔ་ཀང་ཀུ་རུ་ལ་སོགས་པའི་སེམས་ཅན་གཞན་ཟ་མི་ཡང་ཡོདཔ་ཨིན། ཨིན་རུང་སྤྱ་ཀ་གསེར་གྱི་མདོག་ཅན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་འབུཔ་དང་བྱའི་སྒོང་རྡོག་དེ་ལས་སེམས་ཅན་གཞན་ཟ་བའི་ལོ་རྒྱུས་མིན་འདུག། ཨ་ནི་འབདཝ་ལས་བྱའི་རིགས་ཚུ་གིས་ཤིང་འབྲས་དང་ཤིང་གི་འདབ་མ་ལེ་ཤ་སྦེ་ཟ་དགོ་མི་ཅིག་ཨིན་མས། ཏེ་ཁོང་གི་ཕོཝ་ནང་ཤིང་གི་འདབ་མ་དང་ཤིང་འབྲས་དེ་ལས་ཤིང་གི་ར་ཏོ་ག་ཅི་ར་ཟ་རུང་དེ་ཚུ་བཞུ་ཚུགས་དོ་ཡོདཔ་ཨིན། དེ་ཡང་སྤྱ་ཀ་ཚུ་གི་ཕོཝ་ནང་འབུཔ་བེག་ཊི་རི་ཡ་ཟེར་མི་གི་རིགས་ལེ་ཤ་ཡོདཔ་ལས་དེ་ཚུ་གིས་ཕོཝ་ནང་གི་ལྟོ་ཚུ་ལེགས་ཤོམ་སྦེ་བཞུ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། སྤྱ་ཀ་ཚུ་གིས་ཆུ་ཡང་གནམ་མེད་ས་མེད་ཅིག་འཐུང་ནི་མེདཔ་ཨིན། དེ་ཡང་ཤིང་གི་འདབ་མ་དང་གཞན་ཤིང་འབྲས་ཚུ་ཟ་བའི་སྐབས་དེ་ཚུ་ལས་ཆུ་ཐོན་དོ་ཡོདཔ་ལས་བརྟེན་དེ་གིས་སྦེ་ཆུ་གི་ཁྱད་ཆོད་དོ་ཡོདཔ་ཨིན། ཁོང་ཚུ་ལྟོ་འཚོལ་ནི་འགོ་བཙུགས་པའི་སྒང་ལས་ང་བཅས་རའི་ཡུལ་ནོར་ཚུ་གིས་རྩྭ་ཟ་ནི་འགོ་བཙུགས་དོ་བཟུམ་སྦེ་ར་བརྩོན་ཤུགས་བསྐྱེད་ནི་འདུག། དེ་འབདཝ་ད་ག་ར་ལྟོ་འཚོལ་ནི་ལུ་སེམས་ཤུགས་བསྐྱེད་དེ་སྡོད་པ་ཅིན་དགྲ་བྱང་ཆེ་གི་ཉེན་ཁ་ཡོདཔ་ལས་ལ་ལུ་སེམས་མ་ཡེངས་པར་གནོད་པ་རེ་རྐྱབ་མི་འོང་མི་འོང་ཚུ་བལྟ་སྟེ་སྡོད་ནི་འདུག། ཏེ་ཁོང་འཁྱམ་སའི་གི་ས་ཁོངས་ནང་བལྟ་བའི་སྐབས་ཧ་ལམ་ཤིང་ཡོད་མི་གི་རིགས་རྣམས་ག་ར་ཟ་དོ་ཡོདཔ་ལས་ཁོང་གིས་མ་ཟ་མི་གི་ཤིང་རེ་རེ་གཉིས་གཉིས་ལས་ལྷགཔ་མ་མཐོང་། གཞན་དེ་བཞིན་གྱི་བྱའི་རིགས་གཞན་ཚུ་ཨིན་པ་ཅིན་ལྟོ་གི་དོན་ལས་མ་འགྲིག་པར་བྱིའུ་ལེ་ཤ་ཅིག་ར་ལང་ནི་ཡོདཔ་ཨིན། ཨིན་རུང་ཨ་ནི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་འབད་བ་ཅིན་ལྟོ་འཚོལ་བའི་སྒང་དང་དུས་ནམ་ར་འབད་རུང་སྐད་རྐྱབ་ས་དང་བྱིའུ་ཟུབ་ས་ཅིག་མ་མཐོང་། ཏེ་ལྟོ་འཚོལ་བའི་སྒང་ར་འབད་རུང་གཅིག་གིས་གཅིག་ལུ་བརྩེ་གདུང་གི་ཐོག་ལས་ཉམས་དགའ་ཏོག་ཏོ་སྦེ་སྡོད་ས་མཐོང་ཅི། ཏེ་ཕྱུ་གུ་འདི་ཚུ་ཡང་ཁོང་རའི་ཨའི་གི་ཉེ་འདབས་ལས་ཕར་ལྟོ་འཚོལ་ནི་གི་སྦྱང་བ་འབད་ནི་འདུག། ཚལ་མ་ནང་གི་སེམས་ཅན་ག་ཅི་ར་འབད་རུང་ག་དེམ་ཅིག་སྦེ་ཨའི་གི་ཚེ་སྲོག་ལུ་ཉེན་ཁ་རེ་བྱུང་སྟེ་ཤི་སོང་པ་ཅིན་ཁོང་ར་གི་ཕོཝ་ཁོང་ར་གིས་བཀང་ཚུགསཔ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། ཏེ་ཆུང་ཀུའི་སྒང་ལས་ར་རང་གི་ཨའི་དང་གཞན་ཆ་རོགས་ཚུ་ལས་ག་ཅི་དང་ག་ཅི་ར་བཟའ་བཏུབ་ཨིན་ན་དང་ལྟོ་འཚོལ་ཐངས་ཚུ་ལྷབ་ནི་འདི་སེམས་ཅན་ཚུ་ལུ་ཐབས་ལམ་ཁག་ཆེ་ཤོས་ཅིག་ཨིན། ཏེ་སྤྱ་ཀ་གི་ཕྱུ་གུ་ཚུ་གིས་རང་གི་ཨའི་དང་གཅིག་ཁར་དུས་ཡུན་མཐོ་ཤོས་ར་ལོ་གཅིག་དང་ལ་ལུ་གིས་ལོ་གཅིག་དང་ཟླཝ་དག་པ་རེ་སྡོད་དོ་ཡོདཔ་ཨིན། ཕྱུ་གུ་ཡོད་པའི་ཁྱུ་བཟུམ་ཅིག་ནང་ཨིན་པ་ཅིན་ཉེན་ཁ་ཆེཝ་ལས་ཕྱུ་གུ་ཚུ་བདག་མེད་སྦེ་མ་བཞག་པར་ལ་ལུ་གིས་མིག་ཏོ་གཉིསཔ་འདི་ཕྱོགས་ག་ཏེ་ལུ་ར་ཁྱབ་སྦེ་བལྟ་ནི་འདུག། ཀྲོང་གསར་རྫོང་ཁག་ལས་གཞལམ་སྒང་ལུ་འགྱོ་སའི་ལམ་བདའ་འགྱོ་བ་ཅིན་སྤྱ་ཀ་ཚུ་སྣུམ་འཁོར་ལམ་གྱི་ཟུར་ཁར་ཉམས་དགའ་ཏོག་ཏོ་སྦེ་འཁྱམ་སྡོད་ས་མཐོངམ་ཨིན། ས་གནས་ཚུ་ང་བཅས་རའི་རྒྱལ་ཁབ་ཀྱི་སའི་ཆགས་ཚུལ་ལས་དཔྱད་དེ་བལྟ་བ་ཅིན་དབུས་ཕྱོགས་རྫོང་ཁག་སྦེ་བརྩི་དོ་ཡོདཔ་ལས་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་འཚོ་བཏུབ་པའི་ས་གོ་ཅིག་ཨིན། ས་གནས་འདི་ཁར་སྡོད་མི་ཚུ་ལུ་ཨིན་པ་ཅིན་དུས་ཧེ་མ་ལས་ར་སྐྱ་ཀ་གསེར་གྱི་མདོག་ཅན་དང་མི་སེར་ཚུ་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་འདུག། ཨིན་རུང་འཕྲལ་འཕྲལ་ར་ལྟོ་འཚོལ་ཏེ་འཁོར་ལམ་སྐེདཔ་བཏོག་སྟེ་འགྱོ་དོ་ཡོདཔ་ལས་ཁོང་གི་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་སྦེ་མཐོང་ཅི། སྐྱ་ཀ་འདི་ཚུ་གིས་ཕོཝ་འགྲངས་ཞིནམ་ལས་ཁུ་སིམ་སི་སྦེ་ཉལ་སྡོད་ནི་འདུག། ཆུ་ནང་ཡོད་པའི་སྡེ་ཚན་ཚུ་སྡུག་བསྔལ་ག་ནི་ཡང་མེདཔ་བཟུམ་སྦེ་ཉལ་སྡོདཔ་ཨིན་རུང་ལ་ལུ་འགན་ཁུར་ཐེབས་སྦེ་ར་འབག་ས་མཐོངམ་མས། ཨ་ནི་འདི་ཁོང་གི་སྡེ་ཚན་ནང་གི་འགོ་དཔོན་ཨིན་མས། གཞན་ཚུ་སེམས་ཁར་ཚ་གྱང་མེད་པར་སྐྱིད་ཏོང་ཏོ་སྦེ་ཉལ་སྡོདཔ་ཨིན་རུང་ཁོ་གི་འགན་ཁུར་འདི་ཕྱིའི་དགྲ་འོང་མི་འོང་ཚུ་བལྟ་ནི་གི་ཚ་གྱང་སྦོམ་སྦེ་ར་ཕོག་སྟེ་འདུག། སེམས་ཅན་ག་ཅི་ར་འབད་རུང་སྡེ་ཚན་རེ་རེ་ནང་འཁྱིད་མི་འགོ་དཔོན་རེ་འོངམ་ཨིནམ་ད་འདི་གི་འགན་ཁུར་འདི་ཕོ་ཚུ་གིས་འབགཔ་ཨིན་མས། སྐྱ་ཀ་གསེར་གྱི་མདོག་ཅན་གྱི་སྡེ་ཚན་ནང་ན་ལུ་ཡོདཔ་ཅིག་ཁོང་གི་ཏེ་ཕོ་འབད་བ་ཅིན་ཕོ་གསུམ་དང་བཞི་གི་ནང་ན་འདུག། ཨ་ནི་ནང་དུ་ལས་ཏེ་ཤུགས་ཅན་ཏེ་ཕོ་གནམ་མེད་ས་མེད་སྟོབས་ཤུགས་ཡོད་མི་འདི་གིས་ཏེ་ཨ་ནི་གི་སྡེ་ཚན་གྱི་ཏེ་ལག་ལེན་འཐབ་དོ་ཨིན་མས། གཞན་ཁ་གི་ཏེ་སེམས་ཅན་འདི་ཚུ་འོང་རུང་ཏེ་ཁོང་གི་ཏེ་སོ་སོ་གི་སྡེ་ཚན་གྱི་ཏེ་ཨ་ནི་གི་འོང་རུང་ཁོ་གིས་རྒྱབ་སྐྱོར་འབད་ཏེ་ཆུ་གུ་དང་ཁོ་ར་གི་ཏེ་ཨ་ནི་བཟའ་ཚང་འདི་ཚུ་བདག་འཛིན་འཐབ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨིང་ལིཤ་འབད་བ་ཅིན་ཏེ་ཨལ་ཕ་མེལ་ཟེར་སླབ་མི་ཏེ་ཨ་ནི་འདི་འདུག་ཟེར་ཞུ་ནི་ལགས། ཏེ་འགོ་དཔོན་འདི་ཡང་ལུས་རྩལ་དང་སྟོབས་ཤུགས་དེ་ལས་བང་ག་ཆེ་མི་འདི་གིས་ལོ་དག་པ་རེ་འབད་དོ་ཡོདཔ་ཨིནམ་ད་ཤུལ་ལས་སྡེ་ཚན་ནང་ལས་བང་ག་ཆེ་མི་ཅིག་གིས་འགོ་དཔོན་གྱི་འགན་ཁུར་འབག་དོ་ཡོདཔ་ཨིན། ཨ་ནི་སྤྱའི་འགོ་དཔོན་འདི་ལུ་བལྟ་བ་ཅིན་ཁོ་ཡང་གཉིད་ཐལ་ནི་འདུག། ཨིན་རུང་ཁོང་ལུ་གནོད་པ་རྐྱབ་མི་འོང་མི་འོང་ཚུ་བལྟ་ནི་གི་འགན་ཁུར་འདི་ཁོ་ལུ་ཕོགཔ་ལས་བརྟེན་སེམས་བག་ཡངས་ལུ་མ་ཤོར་བར་རྩ་འགེངས་ཏེ་ར་བལྟ་ས་མཐོངམ་མས། ཏེ་ཉིནམ་གཅིག་ལུ་དྲོ་པ་ཚར་གཅིག་དང་ཉིན་མ་ཚར་གཅིག་ཉལ་དོ་ཡོདཔ་ད་དུས་ཚོད་འབད་བ་ཅིན་ཆུ་ཚོད་2་དེ་རེ་ཁུ་སིམ་སི་སྦེ་ར་ཉལ་མི་ལུ་བལྟ་བ་ཅིན་ཁོང་ལུ་སྡུག་བསྔལ་ཟེརཝ་ཅིག་ག་ནི་ཡང་མེདཔ་བཟུམ་སྦེ་མཐོངམ་ཨིན་མས། རྒྱ་གར་ཨ་སམ་གྱི་ཁ་ཐུག་ལུ་བལྟ་བ་ཅིན་དུས་ཨ་རྟག་ར་ས་སྨུག་གིས་གནམ་སྤུ་ཡི་སྤུ་ས་ར་སྡོད་ས་མཐོངམ་མ་ཚད་རྒྱ་མཚམས་ཁར་ཡོད་པའི་ས་ཁོངས་ནང་ཆརཔ་རྒྱུན་མ་ཆད་པར་རྐྱབ་ནི་འདུག། ཏེ་འདི་སྒང་སྤྱ་ཀ་ཚུ་ཞག་ཉལ་རུང་ལྟོ་འཚོལ་རུང་ཉིམ་ཤར་རུང་ཆརཔ་རྐྱབ་རུང་ཐ་ན་ག་ཅི་ར་འབད་རུང་ནགས་ཚལ་འདི་ཁོང་ལུ་མེད་ཐབས་མེདཔ་ཅིག་ཨིན། གནམ་བྱཱར་ཆར་ཆུ་འབུ་བའི་སྒང་འབད་བ་ཅིན་ག་ཏེ་འགྱོ་རུང་བཟའ་འཐུང་གི་དཀའ་ངལ་མེད་པར་དགའ་བས། ཨིན་རུང་ས་གནས་མཐའ་ས་གཏིང་གཏིང་སྦེ་དང་མ་ནཱས་ཚུ་ནང་ཨིན་པ་ཅིན་རྒྱལ་ཁབ་ནང་ཆར་ཆུ་མཐོ་སུ་ཅིག་འབབ་སའི་ས་ཁོངས་ཅིག་ཨིན། ཏེ་ཆརཔ་རྐྱབ་པའི་སྐབས་སྤྱ་ཀ་ཚུ་གིས་གནམ་མེད་ས་མེད་ཅིག་མ་འབད་བར་ཤིང་ཚང་ནང་འཛུལ་ཏེ་ཁུ་སིམ་སི་སྦེ་ར་སྡོད་ནི་འདུག། ཏེ་སེམས་ཅན་དང་བྱ་ཡི་རིགས་ག་ཅི་ར་འབད་རུང་ཁོང་གི་སྤུ་འདི་ཆརཔ་རྐྱབ་ད་ཆུ་ནང་ན་འཛུལ་ནི་ལས་བཀག་ཚུགསཔ་སྦེ་ཡོདཔ་ལས་དཀའ་ངལ་མི་འོང་ནི་བཟུམ་ཅིག་འདུག། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་གིས་དུས་ཚོད་མང་ཤོས་ར་མི་ཡོད་ས་དང་སྣུམ་འཁོར་ལམ་བདའ་སྟེ་སྡོད་དོ་ཡོདཔ་ལས་མི་དང་རོ་ཁྱི་ཚུ་ལས་གནམ་མེད་ས་མེད་ཅིག་འདྲོག་ས་མ་མཐོང་། འབྲུག་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གི་གྱངས་ཁ་ཡང་མཐོ་ཤོས་ཅིག་ཨིན་པའི་རྒྱལ་ཁབ་ཅིག་ཨིན། ཏེ་འདི་ཚུ་བདག་འཛིན་འཐབ་ནི་གི་དོན་ལུ་རྒྱལ་ཁབ་ནང་ཁྲིམས་ཡང་སྒྲིང་སྒྲིང་སྦེ་ར་བཟོ་སྟེ་ཡོདཔ་མ་ཚད་རབས་ཆད་ནི་གི་ཉེན་ཁ་ཡོད་མི་ཚུ་ལུ་འབད་བ་ཅིན་ཁྲིམས་ཡང་དམ་དམ་སྦེ་ར་ཡོདཔ་ཨིན། ཏེ་སྤྱ་དཀར་གསེར་གྱི་མདོག་ཅན་ཟེར་མི་ཚུ་ཡང་གྱངས་ཁ་ལས་དཔྱད་པ་ཅིན་རྒྱལ་ཁབ་ནང་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་ནགས་ཚལ་གྱི་ཁ་ཐུག་ལས་ཁྲིམས་སྒྲིང་སྒྲིང་སྦེ་ར་ཡོདཔ་ཨིན། སེམས་ཅན་ག་ཅི་ར་ཨིན་རུང་དུས་རྒྱུན་གྱི་ལྟོ་རྐྱངམ་ཅིག་གིས་མ་ཚད་པར་ཚྭ་ཡང་ཁོང་གི་གཟུགས་ཁར་ལུ་དགོ་པའི་རྫས་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་སྤྱ་དཀར་གསེར་གྱི་མདོག་ཅན་ཚུ་ཡང་འཕྲལ་འཕྲལ་ར་བྱག་དང་རྡོ་ཕུག་དེ་ལས་ཚྭ་ཁུག་ཡོད་སའི་ས་ཁོངས་ཚུ་ནང་དུས་ཡུན་རིངམོ་སྦེ་ར་འཁྱམས་སྡོད་ནི་འདུག། ཨ་ནི་སྤྱ་དཀར་འདི་ཚུ་ག་ཅི་ར་འབད་རུང་ཕྱིའི་དགྲ་འོང་མི་ཚུ་བལྟ་ནི་འདི་ཁོང་གི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། ཏེ་ལ་ལུ་ཚྭའི་རོ་མྱོང་ནི་གི་དོན་ལུ་མགུ་ཏོ་ས་ཁར་བཙུགས་དགོ་ནི་འདི་གིས་ཉེན་ཁ་ཡོདཔ་ལས་ལ་ལུ་གིས་སེམས་མ་ཡེངས་པར་བལྟ་ཡུལ་བལྟ་ས་ར་སྡོད་ནི་འདུག། སྤྱ་དཀར་གསེར་གྱི་མདོག་ཅན་ཚུ་གི་ལོ་ཚད་འདི་ལོ་20་དེ་ཅིག་སྡོད་ཚུགས་དོ་ཡོདཔ་ཨིན། ཏེ་སྤྱ་དཀར་ཚུ་ལོ་ན་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་གཟུགས་ཀྱི་སྤུ་ཁ་ཡང་ཨ་ཙི་གནགཔོ་ཙམ་ཅིག་དང་སྦོམ་ཐལ་བའི་སྒང་ལས་དཀརཔོ་གི་ནང་ལས་སེརཔོ་གི་མདངས་ཅིག་ཡང་ཐོན་དོ་ཡོདཔ་ཨིན། སྤྱ་དཀར་ཚུ་གི་གྱངས་ཁ་ཡང་མར་ཕབ་འགྱོ་མི་འདི་གནད་དོན་ལེ་ཤ་ཅིག་འོང་སྲིད་ནི་ཨིན་མས། ཨིན་རུང་མིག་མཐོང་ལག་བཟུང་སྦེ་ཡོད་མི་འདི་ང་བཅས་རའི་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམས་སའི་གི་ས་ཁོངས་ཚུ་མེདཔ་བཏང་མི་འདི་ར་ཨིན་མས། ང་བཅས་ཀྱི་ཏེ་སྤྱ་དཀར་གསེར་གྱི་མདོག་ཅན་གྱི་ཨ་ནི་སྦེ་བལྟཝ་ད་ལུ་ཏེ་མ་པ་ཁོ་ལུ་བྱང་ཆ་འདི་ཏེ་ག་ཅི་གི་ཏེ་ཨ་ནི་བཟུམ་ཅིག་མ་སོང་། ཏེ་ཨ་ནི་ཏེ་ང་བཅས་ཀྱི་སེམས་ཅན་གཟིག་དང་ཨ་ནི་ཚུ་གིས་ཏེ་གནོདཔ་བཀལ་ནི་བཟུམ་ཅིག་འདུག། དེ་འབདཝ་ད་ང་བཅས་ཀྱིས་མཐོང་ར་མ་མཐོང་། ད་ཁོ་ལུ་ཏེ་མ་པ་ར་ད་ཁོ་གི་སྲུང་སྐྱོབ་ཀྱི་དཀའ་ངལ་འདི་ཁོ་ལུ་དཀའ་ངལ་ག་ཅི་འདུག་ཟེར་སླབ་པ་ཅིན་ཁོ་གཡུས་གདོང་ཁར་ཕར་སྡོད་ནི་འདི་གིས་ཏེ་ང་བཅས་ཀྱི་ད་རྒྱལ་ཁབ་ཡར་རྒྱས་འགྱོ་བསྟུན་ཏེ་ཏེ་ང་བཅས་ཀྱི་ད་བི་ཇི་ལི་གི་ཐགཔ་སྤྲོད་ནི་དང་དེ་ལས་ག་ལམ་འདི་ཚུ་བཟོ་ནི་དེ་ལས་ང་བཅས་ཀྱི་ཁོ་གི་བཟའ་མི་ཤིང་འདི་ཚུ་གི་གནོད་སྐྱོན་ཏེ་ང་བཅས་བརྡབ་བཏངམ་ད་ལུ་ག་ར་ཏེ་ཨ་ནི་སྦེ་འགྱོ་ཉེན་ཁ་ཅན་འདུག། ད་ཉེན་ཅན་གྱི་ནང་ལས་ང་གིས་སྔོན་མ་ང་ར་གིས་མཐོང་མི་གི་མིག་གི་གདོང་ཁར་མཐོང་མི་འདི་ཡོདཔ་ཅིག། ད་ཨ་ནི་ང་བཅས་ཀྱི་བི་ཇི་ལི་གི་ཐགཔ་གི་འབད་ཞིནམ་ལས་ཏེ་ཁོ་གི་ཏེ་གློག་ཐག་གི་སྟབས་མ་བདེཝ་བྱུང་ཞིནམ་ལས་ཏེ་གཉིས་དེམ་ཅིག་བསད་ས་ང་ར་གི་མིག་གི་གདོང་ཁར་མཐོང་ཡི་ཟེར་ཞུ་ནི། རྒྱུ་མཚན་ནི་འབདཝ་ལས་གནད་དོན་ལེ་ཤ་ཅིག་ལས་བརྟེན་སྤྱ་དཀར་ཚུ་གི་བེ་ཤ་དང་རང་བཞིན་ཚུ་ལུ་ཡང་འགྱུར་བ་འགྱོ་ནི་གི་ཉེན་ཁ་འདུག། ཏེ་གཡུས་སྒོ་ལ་ལུ་ནང་གྲོང་གསེབ་ཀྱི་མི་སེར་ཚུ་གིས་དངུལ་ཐོག་ལྡུམ་ར་ནང་གི་ཤིང་འབྲས་ཚལ་ལུ་ཚུ་ལུ་ཨ་ཙི་རེ་གནོདཔ་རྐྱབ་ནི་འགོ་བཙུགས་པའི་སྐོར་ལས་ཡང་ལོ་རྒྱུས་བཤད་ནི་འདུག། ཨིན་རུང་འདི་ཐད་རི་བ་རི་སྤྱ་དཀར་གསེར་གྱི་མདོག་ཅན་ཚུ་ཨིན་ན་མེན་ན་གི་སྐོར་ལས་ཞིབ་འཚོལ་འབད་དགོཔ་འདུག། སྤྱིར་བཏང་ལུ་རྒྱལ་ཁབ་ག་ཏེ་ར་འབད་རུང་སྤྱ་དཀར་ཚུ་གི་གྱངས་ཁ་འདི་ལོ་རན་ཆད་མེད་པར་མར་ཕབ་འགྱོ་བའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ལས་དུས་ནམ་ཅིག་གི་ཚེ་ང་བཅས་རའི་སྤྱ་དཀར་གསེར་གྱི་མདོག་ཅན་ཟེར་མི་ཚུ་ཡང་རྣ་བར་གོ་ནི་མེདཔ་ཅིག་ལུ་ཐལ་ནི་གི་ཉེན་ཁ་ཡོདཔ་ཨིན། སྤྱ་དཀར་གསེར་གྱི་མདོག་ཅན་འདི་མང་ཤོས་ར་ང་བཅས་ཀྱི་ཏེ་གཡུས་ཀྱི་མཐའ་མ་ལས་ཕར་དང་ལམ་གྱི་མཐའ་མ་ལས་ཕར་མཛད་རྣམ་བརྟན་ཏོག་ཏོ་སྦེ་ང་བཅས་ཀྱིས་མཐོང་མི་མས། ང་བཅས་ཀྱི་མི་གིས་འབྲེལ་བ་འཐབ་ཞིནམ་ལས་གནམ་མེད་ས་མེད་ཅིག་འགྱོ་ནི་མིན་འདུག། ང་བཅས་ཀྱིས་ད་ཨ་ནི་བཟུམ་གྱི་སྲུང་སྐྱོབ་འབད་ཞིནམ་ལས་ང་བཅས་ཀྱི་མ་འོངས་པ་ལུ་ད་ང་བཅས་ད་རེས་ནངས་པ་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་བཟོ་ནི་གི་དོན་ལས་ང་བཅས་རྒྱལ་ཡོངས་གླིང་ག་གི་མ་ཚད་ཏེ་ཕྱི་ཁ་ལས་ཕར་ང་བཅས་རྒྱལ་ཡོངས་གླིང་ག་གི་ཕྱི་ཁ་ལས་ཕར་ཡང་ཏེ་ཨ་ནི་སྤྱ་དཀར་གསེར་གྱི་མདོག་ཅན་ཡོད་ས་གི་ཏེ་ས་གོ་ནང་ལས་ཕར་སྲུང་སྐྱོབ་འབད་གེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ག་ཅི་སྦེ་ཟེར་བ་ཅིན་ཏེ་མི་མང་ཤོས་ཀྱིས་ར་ང་བཅས་ཀྱི་ཏེ་ད་ལྟ་བཤལ་འདི་ཚུ་འོངམ་ད་ལུ་ ཐོག་གི་ཏེ་གདོང་ཁ་ལས་ཕར་ག་ཅི་འབད་དགོ་རུང་ཏེ་ཁོང་གིས་ཐོག་ནང་ལེགས་ཤོམ་མཐོང་ནི་འདི་གིས་ཏེ་ང་བཅས་ཀྱིས་ག་ར་གིས་ཏེ་ཨ་ནི་འདི་ཏེ་སྲུང་སྐྱོབ་འབད་བ་ཅིན་ཏེ་མ་དཀྲོག་པར་བཞག་པ་ཅིན་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནང་ཏེ་ང་བཅས་ཀྱིས་ཏེ་སྟོན་བཏུབ་པའི་གི་ཏེ་ཨ་ནི་དངུལ་སྒོར་ཅིག་མས། ཨ་ནི་འབད་ཞིནམ་བརྟེན་ཞིནམ་ལས་ང་བཅས་ཀྱིས་ག་ར་གིས་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་རྒྱན་ཆ་ཁག་ཆེ་ཤོས་ཅིག་འབདཝ་ལས་ད་ལས་ཕར་ར་འབད་རུང་ང་བཅས་ག་ར་མཉམ་རུབ་ཀྱི་ཐོག་ལས་བདག་འཛིན་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་གེ་ཟེར་ཞུ་ནི་དང་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡེ་གླིང་ལུ་རང་ཟླ་4པའི་ཚེས་3ལས་7 5 མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་4པའི་ཚེས་7 ཕྱི་མ་སྤྱི་ཟླ་5པའི་སྤྱི་ཚེས་15ལུ་བསང་མཆོད་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་འཁྲིལ་ཐིམ་ཕུག་མི་དབང་མཁར་ས་ཁ་ལུ་ཡོད་པའི་ཁྲབ་རྨང་29_8ས་ཆ་ཨང་MEW3867 ས་ཆ་རྒྱ་ཚད་11.80འབད་མི་དེ་དེ་འཕྲོ་ལས་ཚོང་འབྲེལ་དང་ཡང་ན་གོང་འཕེལ་གྱི་ལས་སྣ་འགོ་འདྲེན་འཐབ་མ་ཆོགཔ་སྦེ་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ངོ་རྐྱང་དང་ལས་སྡེ་ཚོང་འབྲེལ་པ་ཚུ་གིས་འབད་རུང་གོང་གི་ས་ཆ་དང་འབྲེལ་བའི་སྐོར་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རང་སོའི་ཨེམ་འབབ་རིམ་ལུགས་ཚུ་སྤྱི་ཟླ་5པའི་སྤྱི་ཚེས་6གི་ནང་འཁོད་དུས་མཐུན་འབད་དགོཔ་ད་ག་དེམ་ཅིག་སྦེ་དུས་མཐུན་མ་འབད་བ་ཅིན་སྤྱི་ཚེས་7ལས་ལག་ལེན་འཐབ་མི་བཏུབ་ཟེར་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་མཉམ་འབྲེལ་འབད་དེ་ར་ཡོདཔ་ད་དེ་སྦེ་རྒྱབ་སྐྱོར་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་སྤྱི་ཟླ་6པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་5པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་5པའི་སྤྱི་ཚེས་21ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པ་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་ཏེ་ད་རེས་ཏཱ་ར་ཡ་ན་གཞི་ཚོགས་ཀྱི་འགྲེམས་སྟོན་འདི་སྒོ་འབྱེད་མཛད་གནང་ཡི། འབྲུག་གི་གནས་ཚུལ་རང་དབང་གི་ཏེ་གནས་རིམ་འདི་ཧེ་མ་90འབད་ས་ལས་ད་རེས་147ལུ་མར་ཕབ་སོང་སྟེ་འདུག། ཁ་ཙ་རླུང་མ་ཤུགས་སྦེ་ཕུ་མི་ལུ་བརྟེན་ཏེ་སྦེ་བཀྲ་ཤིས་སྒང་དང་གཞལམ་སྒང་རྫོང་ཁག་ནང་ལུ་ཁྱིམ་ལེ་ཤ་ཅིག་གི་ཁྱིམ་ཐོག་ཚུ་ཆག་ད་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་ད་རིས་ཏཱ་ར་ཡ་ན་གཞི་ཚོགས་ཀྱི་འགྲེམས་སྟོན་འདི་སྒོ་འབྱེད་མཛད་གནང་ཡི། ཏེ་འགྲེམས་སྟོན་འདི་ནང་ལུ་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན། ཏེ་ཏཱ་ར་ཡ་ན་གཞི་ཚོགས་འདི་གཞི་བཙུགས་འབད་དེ་ད་རིས་མི་ལོ་21འཁོར་ཡོདཔ་ད་ཏེ་དུས་སྟོན་བརྩི་སྲུང་དང་འབྲེལ་རྫོང་ཁག་16ནང་ལས་ཐོན་མི་ནང་འཁོད་ཀྱི་ཐོན་སྐྱེད་ཚུ་ཐིམ་ཕུག་བརྒྱ་འཁོར་གླིང་ག་ནང་ལུ་སྦེ་འགྲེམས་སྟོན་འབད་ཡོདཔ་ཨིན། ཏེ་མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་ཨིནམ་ད་ཏེ་གཞི་ཚོགས་འདི་སྤྱི་ལོ་2003ལུ་གཞི་བཙུགས་འབད་ནུག། ཏཱ་ར་ཡ་ན་གཞི་ཚོགས་ཀྱི་དུས་སྟོན་ལས་རིམ་འདི་ལོ་ཨ་རྟག་ར་བརྗོད་དོན་མ་འདྲཝ་སྦེ་བརྩི་སྲུང་འབད་དོ་ཡོདཔ་ད་དུས་ཅི་གི་འགྲེམས་སྟོན་འདི་དཔལ་འབྱོར་ཡར་དྲག་གཏང་ནི་ནང་བརྩོན་ཤུགས་བསྐྱེད་ནི་ཟེར་བའི་གི་བརྗོད་དོན་གུ་ལུ་བརྩི་སྲུང་འབད་ནུག། དེ་ཡང་ནང་འཁོད་ཀྱི་ཐོན་སྐྱེད་ཚུ་ཡུན་བརྟན་སྦེ་སྤྱོད་ནི་གི་དོན་ལུ་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་དང་དེ་ལུ་བརྟེན་པའི་གོ་སྐབས་ཚུ་གི་སྐོར་ལས་གཙོ་བོ་སྟོན་ཏེ་འབད་འདུག། ཏེ་ཉིནམ་གསུམ་གྱི་དུས་སྟོན་དེ་ནང་རྫོང་ཁག་16ནང་ལས་ཐོན་མི་ནང་འཁོད་ཀྱི་རང་བཞིན་ཐོན་སྐྱེད་ཚུ་འགྲེམས་སྟོན་འབད་དོ་ཡོདཔ་ད་དེ་ནང་མི་སྡེའི་ངོ་ཚབ་74གིས་ཁོ་རའི་མི་སྡེ་གི་ཐོན་སྐྱེད་ཚུ་ཡར་དྲག་གཏང་ནི་ནང་གྲལ་ཁར་གཏོགས་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་དུས་སྟོན་གྱི་སྐབས་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་མི་སྡེ་ཚུ་ནང་ལས་ཕར་ལོ་ལྟར་གཟིགས་སྐོར་གནང་མི་ཚུ་གི་སྐོར་ལས་ཡང་གསུངས་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་ཀྱི་ཧོངས་ལས་ད་ལས་ཕར་གྱི་འཆར་གཞི་ལས་རིམ་ཚུ་གི་སྐོར་ལས་ཡང་གསུངས་ཡོདཔ་ཨིན། There's much to be done for Tarayana Foundation, and I pledge that we will work with all of our might to make sure that we serve our people who need our service the most. And I always say it, I hope that the work that Tarayana does, the way we serve now, will no longer be required in our country. That is my ultimate goal and wish. For Tarayana to achieve what we have achieved in the service of our people in the rural areas, the real heroes are our officers, our field officers who are posted in the very remote areas. They have bonded so well with the communities in which they live and serve, and that's how they get to deliver Tarayana service effectively, compassionately. ཏེ་དུས་སྟོན་བརྩི་སྲུང་དང་འབྲེལ་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་ལུ་རྒྱབ་སྐྱོར་འཕྲོ་མཐུད་དེ་སྦེ་འབད་མི་ལུ་ཏཱ་ར་ཡ་ན་གི་གཟེངས་བསྟོད་ཀྱི་རྟགས་མ་འདི་ཡང་གནང་ཡི། ད་རུང་ཏཱ་ར་ཡ་ན་གཞི་ཚོགས་ཀྱིས་དཀའ་སྡུག་ཕོག་སྟེ་སྦེ་ཡོད་མི་ཚུ་ལུ་སྡོད་ཁྱིམ་2770བརྐྱབས་ཏེ་བྱིན་ཡོདཔ་མ་ཚད་མི་སྡེའི་འཐུས་མི་50000ལྷགཔ་ཅིག་ལུ་ཁོ་རའི་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་ཤིང་བཟོ་དང་རྡོ་བཟོ་བཟུམ་གྱི་བཟོ་སྐྲུན་གྱི་རིག་རྩལ་གྱི་སྦྱོང་བརྡར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་གསེར་ནག་ཚོང་དང་འབྲེལ་བའི་གི་གནད་དོན་འདི་གཟའ་ཕུརཔ་གི་ཚེ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ཏེ་གསེར་ནག་ཚོང་འཐབ་ནི་ནང་ལུ་དོགས་པ་ཡོད་མི་མི་ངོམ་གསུམ་ཆ་ར་ཕྱིའི་མི་ཁོངས་ཨིནམ་ད་ཁོང་ཆ་ཁྱབ་སྤྱི་ཟླ་གསུམ་པའི་ནང་ལས་བཟུང་སྟེ་ད་ལྟོ་ཡང་དོ་དམ་ནང་ལུ་ཡོདཔ་ཨིན་པས། ཏེ་ཁོང་མི་ངོམ་གསུམ་གྱི་གྲས་ལས་གཉིས་ཐའི་གི་མི་ཁོངས་དང་གཞན་མི་འདི་ཏེ་རྒྱ་གར་གྱི་མི་ཁོངས་ཨིན་པས། ཏེ་ཐའི་གི་མི་ཁོངས་གཉིསཔོ་འདི་སྤ་རོ་གི་ཟ་ཁང་ཅིག་ནང་ལས་བཟུང་ཡོདཔ་ད་དེ་སྒང་ཁོང་གཉིས་ཀྱིས་ཏེ་གསེར་ཀེ་ཇི་5མ་ལངམ་ཅིག་གོ་ལ་ཚུ་གུ་ལུ་བཅག་སྟེ་ཡོདཔ་སྦེ་མཐོང་ནུག། ཏེ་གསེར་ཚུ་ཡང་ཁོང་ཏེ་ཐའི་གི་མི་ངོམ་གཉིསཔོ་འདི་རྒྱ་གར་གྱི་མི་ངོམ་འདི་དང་ཕྱད་ཞིནམ་ལས་ཏེ་ཁོ་ལུ་སྤྲོད་པའི་གི་ཤུལ་ལུ་རྒྱ་གར་ལུ་འབག་ནི་སྦེ་སླབ་ཡོདཔ་ཨིན་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་ཏེ་ཁམས་སྡེ་སྨན་ཆུ་ལུ་ཁག་ཆེ་བའི་གི་མཐུན་རྐྱེན་སྨན་ཆུ་སྦང་ས་གི་ཁྱིམ་དང་ཝ་ཏེ་དེ་ལས་ཆབ་གསང་དང་ཐབ་ཚང་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་པས། ཏེ་མཐུན་རྐྱེན་འདི་ཚུ་སྒེར་གྱི་མི་ངོམ་ཅིག་ལུ་གླ་ཁར་སྤྲོད་དེ་ཡོདཔ་ལས་ད་ལས་ཕར་མཐུན་རྐྱེན་འདི་གིས་ཏེ་སྨན་ཆུ་སྦང་པར་འོང་མི་ཚུ་ལུ་ཕན་ཐོགས་ནི་ཨིན་པས། ཏེ་ཨ་རྟག་འབད་བ་ཅིན་ས་གནས་འདི་ནང་ལུ་མཐུན་རྐྱེན་འདི་ཚུ་མེད་པར་སྨན་ཆུ་སྦང་པར་འོང་མི་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཤད་ཅི། ཁབ་ཏི་སྨན་ཆུ་འདི་བསམ་མཁར་རྒེད་འོག་ནང་ལུ་ཨིནམ་ད་འདི་ཡང་བཀྲ་ཤིས་སྒང་ལས་རང་བྱུང་ཁ་ཐུག་ཀི་ལོ་མི་ཊར་8དེ་ཅིག་གི་ས་ཁར་ཨིན་མས། ཏེ་སྤྱི་ལོ་2018ལུ་བཀྲ་ཤིས་སྒང་རྫོང་ཁག་གིས་སྨན་ཆུ་འདི་ནང་ཝ་དག་པ་ཅིག་བཙུགས་ཡོད་རུང་ཐབ་ཚང་དང་ཆབ་གསང་དེ་ལས་གཞན་མི་མཐུན་རྐྱེན་ཚུ་མེད་པར་ཡོདཔ་ཨིན་མས། ཨིན་རུང་སྨན་ཆུ་སྦང་པར་འོང་མི་ཡར་སེང་འབད་ནི་གི་དོན་ལས་དང་མི་ཚུ་ལུ་སྟབས་མ་བདེཝ་ཡོད་མི་འདི་སེལ་ནི་གི་དོན་ལས་རྫོང་ཁག་གི་ཁ་ཐུག་ལས་དབང་པོ་སྐྱོན་ཅན་ཚུ་ལུ་ཡང་སྟབས་བདེ་ཏོག་ཏོ་ཡོད་པའི་ཆུ་སྦང་སའི་ཁྱིམ་དང་གཅིག་ཁར་ཝ་བཞི་བཙུགས་ཡོདཔ་མ་ཚད་ཆབ་གསང་དང་ཟ་ཁང་ཅིག་ཡང་བཙུགས་ནུག། ཏེ་སྨན་ཆུ་འདི་གིས་བྲང་གཞི་དང་ཕོཝ་གི་ན་ཚ་དེ་ལས་རྐང་ཚིགས་ལག་ཚིགས་ན་མི་ཚུ་ལུ་ཕན་ཐོགས་དོ་ཡོདཔ་མ་ཚད་གཞན་མི་ནད་གཞི་ཚུ་དྲག་ནི་ནང་ཕན་ཐོགས་དོ་ཡོདཔ་སྦེ་བཤད་ཅི། ད་ལས་ཕར་དཀའ་ངལ་ག་ཅི་མེད་པར་སྨན་ཆུ་ལེགས་ཤོམ་སྦེ་ར་སྦང་ཚུགས་ནི་མས། ཏེ་ཨ་རྟག་འབད་བ་ཅིན་སྨན་ཆུ་སྦང་སའི་མཐུན་རྐྱེན་མེད་པར་ཆརཔ་རྐྱབ་ད་དང་ཉིམ་ཤུགས་སྦེ་ཤར་བའི་སྐབས་ལཱ་ཁག་བཏང་ཡི། ཨིན་རུང་ད་རེས་རྫོང་ཁག་གི་ཧོངས་ལས་དེ་བཟུམ་གྱི་རྒྱབ་སྐྱོར་གནང་མི་དེ་གིས་མི་སེར་ཚུ་ལུ་ཕན་ཐོགས་ནི་མས། ཕན་ཐོགས་པས་ལགས། ཤོང་ཕུ་མེ་མེ་རིན་པོ་ཆེ་བུ། ཤོང་ཕུ་རིན་པོ་ཆེ་གིས་ང་བཅས་ལུ་སྨན་ཆུ་འདི་གི་ཕན་པ་གི་སྐོར་ལས་གསུངས་ཏེ། དེ་གིས་སྦེ་ང་གིས་སྨན་ཆུ་འདི་སྦངས་ཏེ་བྲང་གཞི་དང་ཕོཝ་ན་ནི་དེ་ལས་སྒལ་ཚིགས་དང་རྐང་ཚིགས་ལག་ཚིགས་ན་ནི་ཚུ་ལུ་ཕན་ཐོགས་ཅི། ཨོ་ཕེ་ལ་ཨ་ནི་རེ་བ་ཨ་ནི་འདྲ་བོ་རེ་བ་བསྐྱེད་ཅ་ལགས། ད་རེས་སྨན་ཆུ་འདི་སྒེར་གྱི་མི་ངོམ་ཅིག་གིས་འཛིན་སྐྱོང་འཐབ་དོ་ཡོདཔ་ད་འདི་གི་དོན་ལས་ཁོ་གིས་ཟླཝ་རེ་ནང་རྫོང་ཁག་བདག་སྐྱོང་ལུ་དངུལ་ཀྲམ་900000ལྷགཔ་ཅིག་སྤྲོད་དགོཔ་ཨིན་མས། དངུལ་ཀྲམ་ས་ཡ་52ལྷགཔ་ཅིག་གནས་པའི་མཐུན་རྐྱེན་འདི་ཚུ་ཡང་སྐྱེ་ལྡན་ལྟ་བཤལ་ལས་ཁུངས་ཀྱིས་མ་དངུལ་རྒྱབ་སྐྱོར་འབད་དེ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་གི་གནས་ཚུལ་རང་དབང་གི་གནས་རིམ་འདི་ཧེ་མ་90འབད་ས་ལས་ད་རེས་147ལུ་མར་ཕབ་སོང་སྟེ་འདུག། ཏེ་ཧྥ་རན་སི་ལུ་ཡོད་པའི་Reporters Without Borders ཟེར་མི་ལས་སྡེ་གིས་ད་རེས་འཛམ་གླིང་གནས་ཚུལ་རང་དབང་གི་ཉིནམ་དང་འབྲེལ་ཏེ་འཛམ་གླིང་གནས་ཚུལ་རང་དབང་གི་གནས་རིམ་འདི་གསར་བཏོན་འབད་ནུག། སྤྱི་ལོ་2022ལུ་འབྲུག་གི་གནས་རིམ་འདི་33ནང་སྡོད་ཡོད་རུང་སྤྱི་ལོ་2023ལུ་གནས་རིམ་འདི་90ལུ་མར་ཕབ་སོང་སྟེ་འདུག། དེ་བཟུམ་སྦེ་དུས་ཅི་ཡང་གནས་རིམ་འདི་147ལུ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་ཁེབ་ས་མེད་པའི་ལས་སྡེ་དེ་གིས་སྲིད་དོན་དང་དཔལ་འབྱོར་དེ་ལས་ཁྲིམས་དོན་དང་མི་སྡེ་དེ་བཟུམ་སྦེ་ཉེན་སྲུང་གི་བརྡ་དོན་ཚུ་ལུ་གཞི་བཞག་སྟེ་རྒྱལ་ཁབ་180ནང་གནས་ཚུལ་རང་དབང་གི་གནས་རིམ་འདི་གསལ་སྟོན་འབདཝ་ཨིན་མས། བརྡ་དོན་ལྔ་གི་གྲས་ལས་དུས་ཅི་འབྲུག་རྒྱལ་ཁབ་ཀྱིས་སྐུ་མ་ཤོར་ར་སྲིད་དོན་གྱི་བརྡ་དོན་ནང་ཐོབ་ཡོདཔ་མ་ཚད་དེ་ཡང་བརྡ་བརྒྱུདཔ་ཚུ་ལུ་སྲིད་དོན་གྱི་ཁ་ཐུག་ལས་ཨུ་ཚུགས་ཕོག་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་ལས་སྡེ་དང་འཁྲིལཝ་ད་གནས་རིམ་མར་ཕབ་འགྱོ་མི་དེ་ཡང་རྒྱལ་ཁམས་དང་གཞུང་གི་བརྡ་དོན་ཚུ་ཐོབ་ནི་ནང་ལཱ་ཁག་ཡོད་པའི་བརྡ་མཚོན་ཨིན་ཟེར་བཤད་ཅི། དེ་མ་ཚད་གནས་ཚུལ་ལྷག་མི་དེ་ཅིག་ར་མེད་མི་ལུ་བརྟེན་སྒེར་གྱི་གསར་ཤོག་ཚུ་ཡུན་བརྟན་སྦེ་གནས་ནི་ནང་ཡང་ཐོ་ཕོག་སྟེ་འདུག་ཟེར་ཨིན་མས། དེ་དང་གཅིག་ཁར་བརྡ་བརྒྱུདཔ་ཚུ་གིས་སླབ་མི་ནང་རྒྱལ་ཁབ་ནང་གནས་ཚུལ་དང་བརྡ་དོན་ཚུ་དུས་ཚོད་ཁར་ཐོབ་ནི་ནང་ལཱ་ཁག་བཏང་སྟེ་ར་ཡོདཔ་ཨིན་མས། Good times for Bhutan's བརྡ་བརྒྱུད་ཀྱི་གནས་ཚད་མཐོ་སུ་སྦེ་བཞག་ནི་གི་དུས་ཚོད་འདི་རྫོགས་སོཔ་བཟུམ་ཅིག་སྦེ་ཚོརཝ་མས། མ་གཞི་ཧེ་མ་འབྲུག་ལུ་བརྡ་བརྒྱུད་ཀྱི་གནས་རིམ་འདི་མཐོ་སུ་ཅིག་སྦེ་ཡོད་རུང་ད་རེས་རྒྱལ་སྤྱིའི་མཁས་མཆོག་ཚུ་གིས་དཔལ་འབྱོར་དང་སྲིད་དོན་དེ་ལས་ཁྲིམས་དོན་གྱི་བརྡ་དོན་དང་ཡུན་བརྟན་དེ་བཟུམ་སྦེ་བརྡ་བརྒྱུདཔ་གོངམ་ཞུ་མི་གི་གནས་ཚད་ལུ་བལྟ་དོ་ཡོདཔ་ལས་ང་བཅས་ཀྱིས་གནད་དོན་དེ་ཚུ་ལུ་བལྟ་དགོཔ་འདུག་ཟེར་མནོཝ་མས། I think it's a wake-up call as well. So when it comes to self-censorship, I feel in Bhutan there is high. When it comes to reporters' side, to the interviewers' side, and even with our འབྲུག་ལུ་གནས་ཚུལ་བསྡུ་ལེན་པ་དང་བརྡ་དོན་བྱིན་མི་གཉིས་ཆ་ར་འཇིགས་སྣང་དང་ཚོར་སྣང་ཚུ་འདུག། དེ་གིས་སྦེ་གནས་ཚུལ་རང་དབང་གི་གནས་རིམ་ལུ་ཐོ་ཕོག་དོ་བཟུམ་ཅིག་འདུག་ཟེར་མནོཝ་མས། མ་གཞི་འབྲུག་རྒྱལ་ཁབ་ནང་བརྡ་བརྒྱུདཔ་ཚུ་ལུ་འཇིགས་སྐུལ་དང་ཉེན་ཁ་བཀལ་མི་ཚུ་མེད་རུང་ཧེ་མའི་ལོ་ཚུ་ནང་ལས་བརྡ་དོན་ཚུ་ཐོབ་ནི་འདི་ལཱ་ཁག་ཅན་ཅིག་སྦེ་ར་འདུག། Do not face the threat or death calls, but access to information has been becoming very challenging over the years. And personally, I've actually gone through this experience where ལས་སྡེ་ལ་ལུ་ཅིག་གིས་བརྡ་དོན་ཚུ་བྱིན་དོ་ཡོད་རུང་དུས་ཚོད་ཅིག་གནང་ཟེར་སླབ་མས། ང་ལུ་ཡང་དེ་གི་ཉམས་མྱོང་ཡོད། དེ་ཡང་བརྡ་བརྒྱུདཔ་མགྲིན་ཚབ་ཅིག་དང་གཅིག་ཁར་འབྲེལ་བ་འཐབ་པའི་གི་སྐབས་ཉིནམ་གཉིས་དང་གསུམ་དེ་ཅིག་གི་རྒྱབ་ལས་འབྲེལ་བ་འཐབ་གེ་ཟེར་སླབ་སྟེ། ཨིན་རུང་བདུན་ཕྲག་གཅིག་དང་གཉིས་དེ་ཅིག་གི་རྒྱབ་ལས་ལོག་འབྲེལ་བ་འཐབ་པའི་གི་སྐབས་བརྡ་དོན་བྱིན་མི་མི་ངོམ་དེ་རྒྱལ་ཁབ་ནང་མེད་ཟེར་སླབ་སྟེ། Information was not in the country. ཏེ་ད་རེས་གཞུང་དང་གཅིག་ཁར་གནས་ཚུལ་ཞལ་འཛོམས་འགོ་དང་པ་ཚོགས་པའི་སྐབས་བློན་ཆེན་གྱིས་རྒྱལ་ཁབ་ནང་བརྡ་བརྒྱུད་ཀྱི་འགན་ཁུར་ཚུ་ཁག་ཆེ་བའི་སྐོར་ལས་གསུངས་གནང་ཡོདཔ་ཨིན། ང་བཅས་ར་གི་བརྡ་བརྒྱུད་ཟེརཝ་ད་ལུ་རྒྱལ་ཁབ་ནང་ལུ་མ་པ་ལས་ཁག་ཆེ་ཆེ་བའི་ཁར་དམངས་གཙོ་ལམ་ལུགས་ནང་ལུ་འབདན་ཡན་ལག་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། རྒྱལ་ཁབ་ནང་ལུ་གནས་ཚུལ་ཁྱབ་བསྒྲགས་འབདཝ་ད་ལུ་གཞུང་ལུ་དགག་བྱ་དང་ཆ་མཉམ་གྱི་ཐོག་ལས་སྦེ་རྩིས་ད་བཏངམ་ད་ལུ་ང་བཅས་ཀྱི་ཧོངས་ལས་ད་རང་ལུ་ཏེ་མ་དགའཝ་དང་མ་རུངམ་སྦེ་མནོ་བསམ་མ་བཏང་པར་རྒྱལ་ཁབ་ཀྱི་དོན་ལུ་ཨིན། ཁྱེད་ཡང་རྩ་བ་གསུམ་ཕྱག་ཞུཝ་ཨིན་ཟེར་མནོ་སྟེ་གིས་སྦེ་ནཱ་བུ་དང་གཅིག་ཁར་སྦེ་ར་ཕྱག་ཞུ་ནི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ཏེ་Reporters Without Borders དང་འཁྲིལཝ་ད་ད་རེས་འཛམ་གླིང་ནང་མི་རློབས་བརྒྱ་ཆ་1ཙམ་ཅིག་གནས་ཚུལ་གྱི་རང་དབང་ཡོད་པའི་རྒྱལ་ཁབ་ནང་སྡོད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཁ་ཙ་རླུང་མ་ཤུགས་སྦེ་འཕུ་མི་ལུ་བརྟེན་ཏེ་སྦེ་བཀྲ་ཤིས་སྒང་དང་གཞལམ་སྒང་རྫོང་ཁག་ནང་ལུ་ཁྱིམ་ལེ་ཤ་ཅིག་གི་ཁྱིམ་ཐོག་ཚུ་ཆག་ད་ཡོདཔ་ཨིན་པས། དེ་ཡང་ཏེ་རླུང་འཚུབ་དེ་གིས་བཀྲ་ཤིས་སྒང་ལུ་རྒེད་འོག་12དང་གཞལམ་སྒང་ལུ་རྒེད་འོག་གསུམ་ནང་ལས་ཕར་གནོད་སྐྱོན་ཚུ་རྐྱབ་ཡོདཔ་ཨིན་མས། བཀྲ་ཤིས་སྒང་རྫོང་ཁག་ནང་བར་མཚམས་དང་མེ་རག་དེ་ལས་ཁྲིམས་ཤིང་རྒེད་འོག་གསུམ་མ་གཏོགས་གཞན་མི་རྒེད་འོག་12ནང་ཁྱིམ་53གྱི་ཁྱིམ་ཐོག་ཚུ་ཆག་འབག་ཡོདཔ་ཨིན་མས། ཨིན་རུང་རླུང་འཚུབ་དེ་ལུ་བརྟེན་ཏེ་སྦེ་མི་གི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་མིན་འདུག། ཏེ་རྫོང་ཁག་དང་རྒེད་འོག་གི་འགོ་དཔོན་ཚུ་གིས་གནོད་སྐྱོན་རྐྱབ་མི་ས་ས་ཚུ་ལུ་གུར་དང་ཏི་པ་ཚུ་བྱིན་ཡོདཔ་ཨིན་མས། དེ་དང་གཅིག་ཁར་བཀྲ་ཤིས་སྒང་ལུ་ཡོད་མི་འབྲུག་རྒྱལ་ཉེན་སྲུང་ལས་འཛིན་གྱིས་གནོད་སྐྱོན་རྐྱབ་ཡོད་མི་ཚུ་ཞིབ་དཔྱད་འབད་བའི་བསྒང་ར་འདུག། དེ་བཟུམ་སྦེ་གཞལམ་སྒང་ལུ་ཡང་བར་དོ་དང་ནང་སྐོར་ དེ་ལས་ཤིང་མཁར་རྒེད་འོག་ཚུ་ནང་ཁྱིམ་གུང་པ་19གི་ཁྱིམ་ཐོག་ཚུ་ཆག་འབག་ཡོདཔ་ཨིན་མས། ཏེ་རྒེད་འོག་གི་འགོ་དཔོན་ཚུ་གིས་བཤད་མི་ནང་ད་རེས་རྫོང་ཁག་རྐྱེན་ངན་འཛིན་སྐྱོང་དང་ཉེན་བཅོལ་གྱི་འགོ་དཔོན་ཚུ་གིས་གནོད་སྐྱོན་རྐྱབ་མི་ཚུ་གི་ཞིབ་དཔྱད་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་གནོད་སྐྱོན་རྐྱབ་ཡོད་མི་ས་ས་ཚུ་ལུ་གུར་དང་ཏི་པ་ཚུ་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་དང་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཕུརཔ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རིས་ཏཱ་ར་ཡ་ན་གཞི་ཚོགས་ཀྱི་འགྲེམས་སྟོན་འདི་སྒོ་འབྱེད་མཛད་གནང་ཡི། འབྲུག་གི་གནས་ཚུལ་རང་དབང་གི་གནས་རིམ་འདི་ཧེ་མ་90འབད་ས་ལས་ད་རིས་147ལུ་མར་ཕབ་སོང་སྟེ་འདུག། ཁ་ཙ་རླུང་མ་ཤུགས་སྦེ་ཕོག་མི་ལུ་བརྟེན་ཏེ་སྦེ་བཀྲ་ཤིས་སྒང་དང་གཞལམ་སྒང་རྫོང་ཁག་ནང་ལུ་ཁྱིམ་ལེ་ཤ་ཅིག་གི་ཁྱིམ་ཐོག་ཚུ་ཆག་ད་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཤར་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་ཕོག་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་3པའི་26གཟའ་ཉིམ་ལུ་ཏེ་དྲོ་པ་ཆུ་ཚོད་7དང་སྐར་མ་37ལས་གཟའ་སྐར་བཟངམ་ལས་ལྷ་གསོལ་གསོལ་ནི་དང་བྱ་སྒོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་གསརཔ་འགོ་བཙུགས་ནི་དང་ཏེ་ཁྱིམ་ཐོག་བཀབ་ནི་དེ་ལས་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉི་མ་ཆུ་ཚོད་3དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་3པའི་27གཟའ་ཟླཝ་ལས་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་གོང་མའི་ཞབས་སར་བཅར་ནི་ལས་སྦེ་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་རླུང་རྟ་འཕྱར་ནི་ཏེ་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མ་ཆུ་ཚོད་1དང་སྐར་མ་13ལས་ཏེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡིད་གླིང་ལུ་རང་ཟླ་4པའི་ཚེས་3ལས་7་5མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་4པའི་ཚེས་7ཕྱི་མ་སྤྱི་ཟླ་5པའི་སྤྱི་ཚེས་15ལུ་བསང་མཆོད་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་འཁྲིལ་ཐིམ་ཕུག་མི་དབང་ཁ་ས་ཁ་ལུ་ཡོད་པའི་ཁྲབ་རྨིག་29_8ས་ཆ་ཨང་MEW3867 ས་ཆ་རྒྱ་ཚད་11.80འབད་མི་དེ་དེ་འཕྲོ་ལས་ཚོང་འབྲེལ་དང་ཡང་ན་གོང་འཕེལ་གྱི་ལས་སྣ་འགོ་འདྲེན་འཐབ་མ་ཆོགཔ་སྦེ་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ངོ་རྐྱང་དང་ལས་སྡེ་ཚོང་འབྲེལ་པ་ཚུ་གིས་འབད་རུང་གོང་གི་ས་ཆ་དང་འབྲེལ་བའི་སྐོར་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རང་སོའི་ཨེམ་བབ་རིམ་ལུགས་ཚུ་སྤྱི་ཟླ་ལྔ་པའི་སྤྱི་ཚེས་6གི་ནང་འཁོད་དུས་མཐུན་འབད་དགོཔ་དང་ག་དེམ་ཅིག་སྦེ་དུས་མཐུན་མ་འབད་བ་ཅིན་སྤྱི་ཚེས་7ལས་ལག་ལེན་འཐབ་མི་བཏུབ་ཟེར་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་མཉམ་འབྲེལ་འབད་དེ་ར་ཡོདཔ་ད་དེ་སྦེ་རྒྱབ་སྐྱོར་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་སྤྱི་ཟླ་དྲུག་པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་1768243དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་ལྔ་པའི་སྤྱི་ཚེས་20ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པ་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361་དེ་ལས་གློག་འཕྲིན་ཁ་བྱང་vishnugrg2014@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་དུས་མཐུན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག། ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག། ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག། རྩེདམོ་ག་ཅི་བཟུམ་རྩེད་དོ་ག། དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། རྒྱ་གར་གྱི་དང་འབྲུག་གི་བར་ན་གེཊ་འདི་ཨ་ནི་སྦེ་སྨོ་ཏེ་ལགས། ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་20དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ཏེ་གཞུང་མངའ་བདག་རིན་པོ་ཆེ་ཏེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་ཡང་རྡོ་ཕུག་སྐྱེལ་འདྲེན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1དེ་ཅིག་གི་ཏུར་ས་ཟེར་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱལ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་མང་ཤོས་སྡོད་ས་གི་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནཱ་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ནི་ཆོས་དང་འབྲེལ་བའི་གི་ཏེ་བྱ་སྒོ་འཐབ་ས་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་དེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་དེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཡོདཔ་ཅིག་30 40 ཞལ་གྲངས་གཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་སྦེ་ཏེ་སྟབས་མ་བདེཝ་དེ་ཅིག་བར་ན་ལུ་ཏེ་ད་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་བསྐྱེད་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུག། དེ་འབད་བ་ཅིན་རྡོ་ཕུག་ཊེན་སི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགེ་འདུན་གྱི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིན་པ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་འདི་ཨིན་མས་ཟེར་ཞུ་ནི་ཨིན་ལགས། དབུ་འཛིན་གྱིས་ཏེ་ནཱ་ལུ་ཏེ་དུས་ཚོད་ར་ག་དེ་སྦེ་ཡར་སོ་ཡི་ག། ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཏེ་མི་མང་གིས་ཤེས་དགོ་པའི་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་དེ་སྦེ་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་ཐོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700 800ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུག་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེ་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་700 800དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་ཧེ་མ་ལས་ར་གཡུས་ཁ་སྡོད་ས་ལས་ར་ཏེ་ལོ་གཅིག་ལས་ཆོ་ག་ས་བདུན་བརྒྱད་བརྒྱད་རེ་གཏོང་མི་ལགས། ལོ་མོ་རེ་བརྐུ་སྟེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གིས་ཐོན་སྦེ་པུ་ར་སྦེ། ཏེ་ཡུལ་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ལས་ཏེ་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡར་འབད་བ་མེད་པས་ལགས། ཏེ་ནཱ་འབད་ནི་འདི་གིས་ནཱ་ལས་ཧེ་མ་འདི་ལམ་ཕར་སོང་སྟེ་སྦེ་ལས་དགེ་སློང་འདི་ཚུ་བཞུགས་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆོ་ག་གཏོང་གཏོང་ཟེར་སྡོད་དགོ་པས། དགེ་སློང་ལྔ་ལྔ་དྲུག་དྲུག་ཅིག་བཏང་དགོ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་འཇགས་སེ་འདུག་ལགས། ཏེ་དེ་ལས་ང་བཅས་ད་རེས་ཆོ་ག་ལྷག་དགོ་པས་ལགས། ནངས་པ་ལྷ་བསང་གཏོང་དགོ་པས་ལགས། གནངས་ཚེ་ཆོ་ག་གཏོང་དགོ་པས་ལགས་ཟེར་འབད་ནི་མོ་ར་ཐོན་ལགས། ཏེ་ང་འོངམ་ད་ལྟ་བུ་ར་མི་30 40ཏེ་ཕར་ཆོ་ག་ལྷག་དགོ་པས་ལགས་ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་ལྔ་བཅུ་ཐམ་འདི་ཏེ་ཕར་ཨ་ནེམ་འབད་བར་འགྱོ། ཏེ་ཡོདཔ་ཅིག་ལས་རུང་ང་བཅས་ཞུ་ཚད་ར་གཏོང་མི་འདི་གིས་ཏེ་ཡོདཔ་ཅིག་ལས་ང་བཅས་ནཱ་ཞུ་ཞུ་ཨིན་ལགས། ཏེ་ཁྱེད་ནཱ་ལྷ་ཁང་མིན་འདུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱོད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ད་ཁྱོད་རའི་དཔེ་དང་ན་བཟའ་འདི་ཁྱོད་ར་བཟོ། ཏེ་ལྷ་ཁང་འདི་གུ་ལ་འཇུ་ཐུབ་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ཡོད་ལགས་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་ཕན་མ་ཕན་ལུ་རྐྱབ། ནཱ་ཞུ་འབད་ཞིནམ་ལས་དེ་ལས་རུང་ཁོང་གིས་བཏུབ་པས། དེ་ནི་དེ་མི་ང་བཅས་ནཱ་རུང་ཧེ་མ་རྒས་ཁྲའོ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་ཏེ་གསུང་ཏེ་ནཱ་བཙུགས་སྦེ་སྡོད་དོ་བས། ད་སྦྱིན་བདག་ཨ་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ལགས་རུང་ལེགས་ཤོམ་ར་སོང་ཡི་ལགས་རུང་རྒྱ་གར་ལུ་ང་བཅས་ལུ་རྐང་བཅུ་བཅུ་གུ་འདུག་ལག་བཅུ་གུ་ཆུང་ཀུ་ཅིག་ཁྲ་ཟིག་མ་ཟིག་མ་སྟོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ལས་ད་ནཱ་ལྷ་ཁང་རྐྱབ་ནི་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་50ཐམ་མེད་ལགས་ཟེར། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ལ་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ད་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་70 80ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་བཏུབ་པས། མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཁྱོད་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་ རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་འཁྲུ་ཡི་འཁྲུ་ཨ་ནི་སྦེ་འབད། ཏེ་ལེགས་ཤོམ་སོང་ཡི་ལགས། ད་ག་ར་ལམ་ལུ་སྦེ་འབག་ཧིང་འགྲོ་བ་གིས་རོགས་མི་ནགཔ་རྒྱབ་ཅིག་ལས་ད་སྦྱིན་བདག་སྦྱིན་བདག་ཟེར་གསུང་ནི་འདི་གུ་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲ་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་ཀུ་ལི་དང་འདྲ་འདྲ་ཀུ་ལི་གི་མོ་ས་ལ་གི་ཀ་རེ་ང་ར་གི་ཐུགས་མགུ་ཐོག་ཁར་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦོམ་སྨོ་ཟེར། སེམས་དགའ་སྟེ་ཟེར། ད་ང་ཧིང་ཕམ་མི་འདི་ནང་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ལས། ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་བླམ་དཀོན་མཆོག་གསུམ་གྱིས་གནང་སྟེ། ཏི་རུ་འདི་ཏེ་ཆབ་ཆབ་ཏེ་ཅིག་འོང་མས། ལཱ་ཨིན་ནམ་ཟེར་མི་ལཱ་ལེན་ལུགས་ལེགས་ཤོམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ཁོ་ནི་ཐུགས་རྗེ་གིས་ལགས། ད་ཕར་ཕྱི་མ་ཅིག་ཚུར་ལོག་ལོག་ལོག་མེན་ན་སྨོ་ལགས། པ་ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡོད་སླབ་ཨིན་ཝའི། བླམ་དཀོན་མཆོག་ལུ་གི་ཐབས་མ་བྱུང་མས། གསོལ་བ་བཏབ། ཕར་ཅིག་ཕུལ་ནཱ་མི་མནོཝ་མས་མས་ཟེར། ང་བཅས་ལྷ་ཁང་སྦོམ་ཧེ་སྒྲུབ་ཞིནམ་ལས་ལོངས་ཤིག་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་འདི་མར་ཁུ་ལུ་ཨིན་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་མནོ་བ་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་འདི་གསོལཝ་བཏབ་པ་ཟེར་འདི་ཐུགས་ར་ཐུགས་ར་མནོ་ར་མནོ་མི་ཅིག་ལགས། སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་སྦེ་སྦེ་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་མས། ཏེ་དེ་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་གསུམ་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན་ལགས། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གི་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ། ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་འབག་རི་འབག་སྦེ་ཡོད་ཟེར། ཏེ་གོ་ཡངས་ཁྲོས་ཁྲོས་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན་མས་སྨོ་ལགས། ཨིན་ལགས། ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་གི་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་འདི་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རུང་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་གསར་སྒྲུབ་འདི་བཞེངས་གནང་སྦེ་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་འཁོར་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མི་ནང་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་དེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་རང་སོ་སོ་གི་མགྲོན་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཤར་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཡོདཔ་ཅིག་མས། ཏུར་ས་འཁོར་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མི་ནང་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་རེ་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ན་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་ཚེ་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུག་གི་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་གིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་བལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ཧ་ལམ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། དེ་ག་ར་ཁོ་གིས་བཞེངས་གནང་གནངམ་ཨིན་ན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླམ་མཆོད་པའི་དཀྱིལ་འཁོར་ཨིན་མས། དེ་རིང་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱུད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་ཏེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། ཕྱི་གི་གཙུག་ལག་ཁང་དང་ཏེ་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་འདི་ཁར་ལུ་ཏེ་ ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོད་པ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་དེ་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་དེ་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད་དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་དེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་དྲན་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེ་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱལ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ་སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ་ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས་ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ད་ནཱ་ལུ་དགེ་སློང་ཞལ་གྲངས་མང་ཟེར་ཅིག་ཏེ་གཞི་བཙུགས་འབད་དེ་འབད་དོ། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ཏེ་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག་ཨ་ནི་ཅིག་གསུང་གནང་ཞུ། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་ཞལ་གྲངས་ཀྱི་ཐད་ལས་འབད་རུང་ཡོདཔ་ཅིག་75དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ། རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅེས་པས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་། ཀུན་སྤྱོད་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བསྟན་ཏེ་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས། ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་ཡོད་པའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་དང་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གིས་མི་ཤེས་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཡང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བཏོན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། དེ་གི་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་མའི་དངུལ་ཕོགས་ཀྱི་རིན་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ཏེ་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་ལགས་མོ། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་བཤད་གྲྭ་ཡོདཔ་ཅིག་40་དེ་ཅིག་གི་རྩིས་ཡོད་ལགས། ཏེ་འོ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་ལྟ་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡིད་གླིང་ལུ་རང་ཟླ་4པའི་ཚེས་3ལས་7་སྔ་མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་4པའི་ཚེས་7་ཕྱི་མ་སྤྱི་ཟླ་5པའི་སྤྱི་ཚེས་15ལུ་བསང་མཆོད་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་འཁྲིལ་ཐིམ་ཕུག་མི་དབང་ཁ་ས་ཁ་ལུ་ཡོད་པའི་ཁྲབ་ཨང་29ཀླད་ཀོར་8ས་ཆ་ཨང་MEW3867ས་ཆ་རྒྱ་ཚད་11.80འབད་མི་དེ་དེ་འཕྲོ་ལས་ཚོང་འབྲེལ་དང་ཡང་ན་གོང་འཕེལ་གྱི་ལས་སྣ་འགོ་འདྲེན་འཐབ་མ་ཆོག་པའི་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ངོ་རྐྱང་དང་ལས་སྡེ་ཚོང་འབྲེལ་པ་ཚུ་གིས་འབད་རུང་གོང་གི་ས་ཆ་དང་འབྲེལ་བའི་སྐོར་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རང་སོའི་ཨེམ་བབ་རིམ་ལུགས་ཚུ་སྤྱི་ཟླ་5པའི་སྤྱི་ཚེས་6གི་ནང་འཁོད་དུས་མཐུན་འབད་དགོཔ་ད་ག་དེམ་ཅིག་སྦེ་དུས་མཐུན་མ་འབད་བ་ཅིན་སྤྱི་ཚེས་7ལས་ལག་ལེན་འཐབ་མི་བཏུབ་ཟེར་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་མཉམ་འབྲེལ་འབད་དེ་ར་ཡོདཔ་ད་དེ་སྦེ་རྒྱབ་སྐྱོར་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་སྤྱི་ཟླ་6པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་5པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་176824དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་དེ་སྤྱི་ཟླ་5པའི་སྤྱི་ཚེས་20ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པ་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2་ལས་5་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200་ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361་དེ་ལས་གློག་འཕྲིན་ཁ་བྱང་vishnugrg2014@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འཕྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡེ་གླིང་ལུ་རང་ཟླ་4པའི་ཚེས་3ལས་7་5མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་4པའི་ཚེས་7ཕྱི་མ་སྤྱི་ཟླ་5པའི་སྤྱི་ཚེས་15ལུ་བསང་མཆོད་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་འཁྲིལ་ཐིམ་ཕུག་མི་དབང་མཁར་ས་ཁ་ལུ་ཡོད་པའི་ཁྲབ་རྨང་29་8ས་ཆ་ཨང་MEW3867 ས་ཆ་རྒྱ་ཚད་11.80འབད་མི་དེ་དེ་འཕྲོ་ལས་ཚོང་འབྲེལ་དང་ཡང་ན་གོང་འཕེལ་གྱི་ལས་སྣ་འགོ་འདྲེན་འཐབ་མ་ཆོགཔ་སྦེ་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ངོ་རྐྱང་དང་ལས་སྡེ་ཚོང་འབྲེལ་པ་ཚུ་གིས་འབད་རུང་གོང་གི་ས་ཆ་དང་འབྲེལ་བའི་སྐོར་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རང་སོའི་ཨེམ་འབབ་རིམ་ལུགས་ཚུ་སྤྱི་ཟླ་5པའི་སྤྱི་ཚེས་6གི་ནང་འཁོད་དུས་མཐུན་འབད་དགོཔ་ད་ག་དེམ་ཅིག་སྦེ་དུས་མཐུན་མ་འབད་བ་ཅིན་སྤྱི་ཚེས་7ལས་ལག་ལེན་འཐབ་མི་བཏུབ་ཟེར་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་མཉམ་འབྲེལ་འབད་དེ་ར་ཡོདཔ་ད་དེ་སྦེ་རྒྱབ་སྐྱོར་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་སྤྱི་ཟླ་6པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་5པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་ལྔ་པའི་སྤྱི་ཚེས་20ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པ་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་སྡེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁ་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རིས་ཏཱ་ར་ཡ་ན་གཞི་ཚོགས་ཀྱི་འགྲེམས་སྟོན་འདི་སྒོ་འབྱེད་མཛད་གནང་ཡི། འབྲུག་གི་གནས་ཚུལ་རང་དབང་གི་གནས་རིམ་འདི་ཧེ་མ་90འབད་ས་ལས་ཏེ་ད་རིས་147ལུ་མར་ཕབ་སོང་སྟེ་འདུག། ཁ་ཙ་རླུང་མ་ཤུགས་སྦེ་འཕུ་མི་ལུ་བརྟེན་ཏེ་སྦེ་བཀྲ་ཤིས་སྒང་དང་གཞལམ་སྒང་རྫོང་ཁག་ནང་ལུ་ཁྱིམ་ལེ་ཤ་ཅིག་གི་ཁྱིམ་ཐོག་ཚུ་ཆག་ད་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རིས་ཏཱ་ར་ཡ་ན་གཞི་ཚོགས་ཀྱི་འགྲེམས་སྟོན་འདི་སྒོ་འབྱེད་མཛད་གནང་ཡི། ཏེ་འགྲེམས་སྟོན་འདི་ནང་ལུ་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན། ཏེ་ཏཱ་ར་ཡ་ན་གཞི་ཚོགས་འདི་གཞི་བཙུགས་འབད་དེ་ད་རིས་མི་ལོ་21འཁོར་ཡོདཔ་ད་ཏེ་དུས་སྟོན་བརྩི་སྲུང་དང་འབྲེལ་རྫོང་ཁག་16ནང་ལས་ཐོན་མི་ནང་འཁོད་ཀྱི་ཐོན་སྐྱེད་ཚུ་ཐིམ་ཕུག་བརྒྱ་འཁོར་གླིང་ག་ནང་ལུ་འགྲེམས་སྟོན་འབད་ཡོདཔ་ཨིན། ཏེ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་ཨིནམ་ད་གཞི་ཚོགས་འདི་ཏེ་སྤྱི་ལོ་2003ལུ་གཞི་བཙུགས་འབད་ནུག། ཏཱ་ར་ཡ་ན་གཞི་ཚོགས་ཀྱི་དུས་སྟོན་ལས་རིམ་འདི་ལོ་ཨ་རྟག་ར་བརྗོད་དོན་མ་འདྲཝ་སྦེ་བརྩི་སྲུང་འབད་དོ་ཡོདཔ་ད་དུས་ཅི་གི་འགྲེམས་སྟོན་འདི་དཔལ་འབྱོར་ཡར་དྲག་གཏང་ནི་ནང་བརྩོན་ཤུགས་བསྐྱེད་ནི་ཟེར་བའི་གི་བརྗོད་དོན་གུ་ལུ་བརྩི་སྲུང་འབད་ནུག། དེ་ཡང་ནང་འཁོད་ཀྱི་ཐོན་སྐྱེད་ཚུ་ཡུན་བརྟན་སྦེ་སྤྱོད་ནི་གི་དོན་ལུ་ཉམས་སྲུང་འབད་དགོཔ་ཁག་ཆེ་བའི་སྐོར་ལས་དང་དེ་ལུ་བརྟེན་པའི་གོ་སྐབས་ཚུ་གི་སྐོར་ལས་གཙོ་བོ་སྟོན་ཏེ་འབད་འདུག། ཏེ་ཉིནམ་གསུམ་གྱི་དུས་སྟོན་དེ་ནང་རྫོང་ཁག་16ནང་ལས་ཐོན་མི་ནང་འཁོད་ཀྱི་རང་བཞིན་ཐོན་སྐྱེད་ཚུ་འགྲེམས་སྟོན་འབད་དོ་ཡོདཔ་ད་དེ་ནང་མི་སྡེའི་ངོ་ཚབ་74གིས་ཁོ་རའི་མི་སྡེ་གི་ཐོན་སྐྱེད་ཚུ་ཡར་དྲག་གཏང་ནི་ནང་གྲལ་ཁར་གཏོགས་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་དུས་སྟོན་གྱི་སྐབས་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་མི་སྡེ་ཚུ་ནང་ལས་ཕར་ལོ་ལྟར་གཟིགས་སྐོར་གནང་མི་ཚུ་གི་སྐོར་ལས་ཡང་གསུངས་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་ཀྱི་ཧོངས་ལས་ད་ལས་ཕར་གྱི་འཆར་གཞི་ལས་རིམ་ཚུ་གི་སྐོར་ལས་ཡང་གསུངས་ཡོདཔ་ཨིན། There's much to be done for Tarayana Foundation, and I pledge that we will work with all of our might to make sure that we serve our people who need our service the most. And I always say it, I hope that the work that Tarayana does, the way we serve now, will no longer be required in our country. That is my ultimate goal and wish. For Tarayana to achieve what we have achieved in the service of our people in the rural areas, the real heroes are our officers, our field officers who are posted in the very remote areas. They have bonded so well with the communities in which they live and serve, and that's how they get to deliver Tarayana service effectively, compassionately. ཏེ་དུས་སྟོན་བརྩི་སྲུང་དང་འབྲེལ་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་ལུ་རྒྱབ་སྐྱོར་འཕྲོ་མཐུད་དེ་སྦེ་འབད་མི་ལུ་ཏཱ་ར་ཡ་ན་གི་གཟེངས་བསྟོད་ཀྱི་རྟགས་མ་འདི་ཡང་གནང་ཡི། ད་རུང་ཏཱ་ར་ཡ་ན་གཞི་ཚོགས་ཀྱིས་དཀའ་སྡུག་ཕོག་སྟེ་སྦེ་ཡོད་མི་ཚུ་ལུ་སྡོད་ཁྱིམ་2770བརྐྱབས་ཏེ་བྱིན་ཡོདཔ་མ་ཚད་མི་སྡེའི་འཐུས་མི་50000ལྷགཔ་ཅིག་ལུ་ཁོ་རའི་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་ཤིང་བཟོ་དང་རྡོ་བཟོ་བཟུམ་གྱི་བཟོ་སྐྲུན་གྱི་རིག་རྩལ་གྱི་སྦྱོང་བརྡར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་གསེར་ནག་ཚོང་དང་འབྲེལ་བའི་གི་གནད་དོན་འདི་གཟའ་ཕུརཔ་གི་ཚེ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ཏེ་གསེར་ནག་ཚོང་འཐབ་མི་ནང་ལུ་དོགས་པ་ཡོད་མི་མི་ངོམ་གསུམ་ཆ་ར་ཕྱིའི་མི་ཁོངས་ཨིནམ་ད་ཁོང་ཆ་ཁྱབ་སྤྱི་ཟླ་གསུམ་པའི་ནང་ལས་བཟུང་སྟེ་ད་ལྟོ་ཡང་དོ་དམ་ནང་ལུ་ཡོདཔ་ཨིན་པས། ཏེ་ཁོང་མི་ངོམ་གསུམ་གྱི་གྲས་ལས་གཉིས་འདི་ཐའི་གི་མི་ཁོངས་དང་ཏེ་གཞན་མི་འདི་རྒྱ་གར་གྱི་མི་ཁོངས་ཨིན་པས། ཏེ་ཐའི་གི་མི་གཉིསཔོ་འདི་སྤ་རོ་གི་ཏེ་ཟ་ཁང་ཅིག་ནང་ལས་བཟུང་ཡོདཔ་ད་ཏེ་དེ་ཁར་ཁོང་གཉིས་ཀྱིས་གསེར་ཀེ་ཇི་5མ་ལངམ་ཅིག་ཏེ་གོ་ལ་ཚུ་གུ་ལུ་སྦྱར་ཏེ་འབག་འོང་ཡོདཔ་ཨིན་པས། ཏེ་གསེར་ཚུ་ཡང་ཁོང་ཐའི་གི་མི་ངོམ་གཉིསཔོ་འདི་ཏེ་རྒྱ་གར་གྱི་མི་ངོམ་འདི་དང་ཕྱད་ཞིནམ་ལས་ཁོ་ལུ་སྤྲོད་པའི་གི་ཤུལ་ལུ་རྒྱ་གར་ལུ་འབག་ནི་སྦེ་སླབ་ཡོདཔ་ཨིན་མས། འབྲུག་གི་གནས་ཚུལ་རང་དབང་གི་གནས་རིམ་འདི་ཧེ་མ་90འབད་ས་ལས་ད་རེས་147ལུ་མར་ཕབ་སོང་སྟེ་འདུག། ཏེ་ཧྥ་རན་སི་ལུ་ཡོད་པའི་Reporters Without Borders ཟེར་མི་ལས་སྡེ་གིས་ད་རེས་འཛམ་གླིང་གནས་ཚུལ་རང་དབང་གི་ཉིནམ་དང་འབྲེལ་ཏེ་འཛམ་གླིང་གནས་ཚུལ་རང་དབང་གི་གནས་རིམ་འདི་གསར་བཏོན་འབད་ཡོདཔ་ཨིན། སྤྱི་ལོ་2022ལུ་འབྲུག་གི་གནས་རིམ་འདི་33ནང་སྡོད་ཡོད་རུང་སྤྱི་ལོ་2023ལུ་གནས་རིམ་འདི་90ལུ་མར་ཕབ་སོང་སྟེ་འདུག། དེ་བཟུམ་སྦེ་དུས་ཅི་ཡང་གནས་རིམ་འདི་147ལུ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་ཁེབ་ས་མེད་པའི་ལས་སྡེ་དེ་གིས་སྲིད་དོན་དང་དཔལ་འབྱོར་དེ་ལས་ཁྲིམས་དོན་དང་མི་སྡེ་དེ་བཟུམ་སྦེ་ཉེན་སྲུང་གི་བརྡ་དོན་ཚུ་ལུ་གཞི་བཞག་སྟེ་རྒྱལ་ཁབ་180ནང་གནས་ཚུལ་རང་དབང་གི་གནས་རིམ་དེ་གསལ་སྟོན་འབདཝ་ཨིན་མས། བརྡ་དོན་ལྔ་གི་གྲས་ལས་དུས་ཅི་འབྲུག་རྒྱལ་ཁབ་ཀྱིས་སྐུ་མ་ཤོར་ར་སྲིད་དོན་གྱི་བརྡ་དོན་ནང་ཐོབ་ཡོདཔ་མ་ཚད་དེ་ཡང་བརྡ་བརྒྱུདཔ་ཚུ་ལུ་སྲིད་དོན་གྱི་ཁ་ཐུག་ལས་ཨུ་ཚུགས་ཕོག་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་ལས་སྡེ་དང་འཁྲིལཝ་ད་གནས་རིམ་མར་ཕབ་འགྱོ་མི་དེ་ཡང་རྒྱལ་ཁམས་དང་གཞུང་གི་བརྡ་དོན་ཚུ་ཐོབ་ནི་ནང་ལཱ་ཁག་ཡོད་པའི་བརྡ་མཚོན་ཨིན་ཟེར་བཤད་ཅི། དེ་མ་ཚད་གནས་ཚུལ་ལྷག་མི་དེ་ཅིག་ར་མེད་མི་ལུ་བརྟེན་སྒེར་གྱི་གསར་ཤོག་ཚུ་ཡུན་བརྟན་སྦེ་གནས་ནི་ནང་ཡང་ཐོ་ཕོག་སྟེ་འདུག་ཟེར་ཨིན་མས། དེ་དང་གཅིག་ཁར་བརྡ་བརྒྱུདཔ་ཚུ་གིས་སླབ་མི་ནང་རྒྱལ་ཁབ་ནང་གནས་ཚུལ་དང་བརྡ་དོན་ཚུ་དུས་ཚོད་ཁར་ཐོབ་ནི་ནང་ལཱ་ཁག་བཏང་སྟེ་ར་ཡོདཔ་སྦེ་ཨིན་མས། Good times for Bhutan's བརྡ་བརྒྱུད་ཀྱི་གནས་ཚད་མཐོ་སུ་སྦེ་བཞག་ནི་གི་དུས་ཚོད་འདི་རྫོགས་སོཔ་བཟུམ་ཅིག་སྦེ་ཚོརཝ་མས། མ་གཞི་ཧེ་མ་འབྲུག་ལུ་བརྡ་བརྒྱུད་ཀྱི་གནས་རིམ་འདི་མཐོ་སུ་ཅིག་སྦེ་ཡོད་རུང་ད་རེས་རྒྱལ་སྤྱིའི་མཁས་མཆོག་ཚུ་གིས་དཔལ་འབྱོར་དང་སྲིད་དོན་དེ་ལས་ཁྲིམས་དོན་གྱི་བརྡ་དོན་དང་ཡུན་བརྟན་དེ་བཟུམ་སྦེ་བརྡ་བརྒྱུདཔ་གོངམ་ཞུ་མི་གི་གནས་ཚད་ལུ་བལྟ་དོ་ཡོདཔ་ལས་ང་བཅས་ཀྱིས་གནད་དོན་དེ་ཚུ་ལུ་བལྟ་དགོཔ་འདུག་ཟེར་མནོཝ་མས། I think it's a wake up call as well. So when it comes to self-censorship, I feel in Bhutan there is high when it comes to reporters' side, to the interviewers' side, and even with our འབྲུག་ལུ་གནས་ཚུལ་བསྡུ་ལེན་པ་དང་བརྡ་དོན་བྱིན་མི་གཉིས་ཆ་ར་འཇིགས་སྣང་དང་ཚོར་སྣང་ཚུ་འདུག། དེ་གིས་སྦེ་གནས་ཚུལ་རང་དབང་གི་གནས་རིམ་ལུ་ཐོ་ཕོག་དོ་བཟུམ་ཅིག་འདུག་ཟེར་མནོཝ་མས། མ་གཞི་འབྲུག་རྒྱལ་ཁབ་ནང་བརྡ་བརྒྱུདཔ་ཚུ་ལུ་འཇིགས་སྐུལ་དང་ཉེན་ཁ་བཀལ་མི་ཚུ་མེད་རུང་ཧེ་མའི་ལོ་ཚུ་ནང་ལས་བརྡ་དོན་ཚུ་ཐོབ་ནི་འདི་ལཱ་ཁག་ཅན་ཅིག་སྦེ་ར་འདུག། Do not face the threat or death calls, but access to information has been becoming very challenging over the years. And personally, I've actually gone through this experience where ལས་སྡེ་ལ་ལུ་ཅིག་གིས་བརྡ་དོན་ཚུ་བྱིན་དོ་ཡོད་རུང་དུས་ཚོད་ཅིག་གནང་ཟེར་སླབ་མས། ང་ལུ་ཡང་དེ་གི་ཉམས་མྱོང་ཡོད། དེ་ཡང་བརྡ་བརྒྱུདཔ་མགྲིན་ཚབ་ཅིག་དང་གཅིག་ཁར་འབྲེལ་བ་འཐབ་པའི་གི་སྐབས་ཉིནམ་གཉིས་དང་གསུམ་དེ་ཅིག་གི་རྒྱབ་ལས་འབྲེལ་བ་འཐབ་གེ་ཟེར་སླབ་སྟེ། ཨིན་རུང་བདུན་ཕྲག་གཅིག་དང་གཉིས་དེ་ཅིག་གི་རྒྱབ་ལས་ལོག་འབྲེལ་བ་འཐབ་པའི་གི་སྐབས་བརྡ་དོན་བྱིན་མི་མི་ངོམ་དེ་རྒྱལ་ཁབ་ནང་མེད་ཟེར་སླབ་སྟེ། Information was not in the country. ཏེ་ད་རེས་གཞུང་དང་གཅིག་ཁར་གནས་ཚུལ་ཞལ་འཛོམས་འགོ་དང་པ་ཚོགས་པའི་སྐབས་བློན་ཆེན་གྱིས་རྒྱལ་ཁབ་ནང་བརྡ་བརྒྱུད་ཀྱི་འགན་ཁུར་ཚུ་ཁག་ཆེ་བའི་སྐོར་ལས་གསུངས་གནང་ཡོདཔ་ཨིན། ང་བཅས་ར་གི་བརྡ་བརྒྱུད་ཟེརཝ་ད་ལུ་རྒྱལ་ཁབ་ནང་ལུ་མ་པ་ལས་ཁག་ཆེ་ཆེ་བའི་ཁར་དམངས་གཙོ་ལམ་ལུགས་ནང་ལུ་འབདན་ཡན་ལག་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། རྒྱལ་ཁབ་ནང་ལུ་གནས་ཚུལ་ཁྱབ་བསྒྲགས་འབདཝ་ད་ལུ་གཞུང་ལུ་དགག་བྱ་དང་ཆ་མཉམ་གྱི་ཐོག་ལས་སྦེ་རྩིས་ད་བཏངམ་ད་ལུ་ང་བཅས་ཀྱི་ཧོངས་ལས་ད་རང་ལུ་ཏེ་མ་དགའཝ་དང་མ་རུངམ་སྦེ་མནོ་བསམ་མ་བཏང་པར་རྒྱལ་ཁབ་ཀྱི་དོན་ལུ་ཨིན། ཁྱེད་ཡང་རྩ་བ་གསུམ་ཕྱག་ཞུཝ་ཨིན་ཟེར་མནོ་སྟེ་གིས་སྦེ་ནཱ་བུ་དང་གཅིག་ཁར་སྦེ་ར་ཕྱག་ཞུ་ནི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ཏེ་Reporters Without Borders དང་འཁྲིལཝ་ད་ད་རེས་འཛམ་གླིང་ནང་མི་རློབས་བརྒྱ་ཆ་གཅིག་ཙམ་ཅིག་གནས་ཚུལ་གྱི་རང་དབང་ཡོད་པའི་རྒྱལ་ཁབ་ནང་སྡོད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་གནས་ཚུལ་རང་དབང་གི་གནས་རིམ་འདི་དམའ་སུ་སྦེ་ཡོད་མི་དང་ཏེ་གནས་ཚུལ་ཐོབ་ནི་འདི་ལཱ་ཁག་ཡོད་རུང་བརྡ་བརྒྱུདཔ་ཚུ་གིས་རྒྱལ་ཁབ་ནང་འཁོད་དང་ཏེ་དེ་ནང་ལས་གྲོང་གསེབ་ཀྱི་མཐའ་ཟུར་ཚུ་ནང་ལས་ཏེ་གནས་ཚུལ་ཚུ་རྩ་འགེངས་ཏེ་ར་བསྡུ་ལེན་འབད་དོ་ཡོདཔ་ཨིན། ཏེ་ད་རེས་འཛམ་གླིང་གནས་ཚུལ་རང་དབང་གི་ཉིནམ་དང་འབྲེལ་རྒྱལ་ཁབ་ནང་ཨམ་སྲུའི་བརྡ་བརྒྱུདཔ་གཉིས་ཀྱི་ཏེ་གནས་སྟངས་ཀྱི་སྐོར་ལས་སྙན་ཞུ་བསྡུ་ལེན་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལས་གནས་ཚུལ་བསྡུ་ལེན་འབད་མི་ཀུན་ལེགས་སྒྲོལམ་གྱིས་ད་རེས་ཕུན་ཚོགས་གླིང་ཁྲོམ་ཁ་ལུ་ཉིནམ་རེ་ཆད་མེད་གནས་ཚུལ་བསྡུ་ལེན་འབད་བར་འགྱོ་དོ་ཡོདཔ་ཨིན། ཏེ་མོ་གིས་གནས་ཚུལ་བསྡུ་ལེན་འབད་ནི་རྐྱངམ་ཅིག་གིས་མ་དོ་བར་པར་བཏབ་ནི་གི་འགན་ཁུར་ཡང་མོ་གིས་འབག་སྟེ་གནས་ཚུལ་བསྡུ་ལེན་འབད་དོ་ཡོདཔ་ཨིན། མ་གཞི་གི་འདི་སྟབས་མ་བདེཝ་ལཱ་ཁག་འདི་བཏངམ་མས་ལགས། དེ་ནང་དུ་ནི་ལས་ས་ཚད་པའི་ནང་སྦེ་ང་ར་ཨམ་སྲུ་བུ་ཚུ་ཅིག་སྦེ་ཕར་ཚུར་འགྲོ་འགྲུལ་མང་སུ་འབད་དགོཔ་སྦེ་ས་གོ་འདྲཝ་མ་འདྲཝ་ག་ཏེ་ང་བཅས་ལྷོད་དགོ་པས་ལགས། ཨ་ནི་འབདཝ་ད་ལཱ་ཁག་འདི་བཏངམ་མས་ལགས། སྟབས་མ་བདེཝ་སྦེ་ཐོནམ་མས། ཨིན་དེ་འབད་ཞུ་འབད་རུང་མཇུག་ལས་མཇུག་སུ་རང་ལུ་རིག་པ་དང་ཡོན་ཏན་མ་འདྲཝ་ལེ་ཤ་ཐོབ་པས་ལགས། ལཱ་འདྲཝ་མ་འདྲཝ་ལེ་ཤ་ཁག་མ་འདྲཝ་སྦེ་འབད་བའི་སྒང་ལས་རིག་པ་ཡང་མ་འདྲཝ་ཉམས་མྱོང་མ་འདྲཝ་ལེ་ཤ་ཐོབ་པས་ཟེར་ཞུ་ནི་ཨིན་ལགས། ད་རུང་ཀུན་ལེགས་མོ་ར་ཨ་ལུ་བུ་གཅིག་གི་ཨའི་ཡང་ཨིན་མས། ཏེ་མོ་ལུ་སྟབས་མ་བདེཝ་གི་གནས་སྟངས་ག་དེ་སྦེ་ར་འདུག་ག་ཟེར་དྲི་བའི་སྐབས་ལུ་མོ་གིས་སླབ་མི་ནང་ཧེ་མ་འབད་བ་ཅིན་གནས་ཚུལ་ཐོབ་ནི་འདི་ལཱ་ཁག་འདུག་ཟེར་བཤད་ཅི། ལ་ལུ་གིས་ཁ་ར་སླབ་མི་བཏུབ། ལ་ལུ་གིས་འདི་ད་སྒྲིག་གཞི་མ་འདྲཝ་འདི་ཚུ་ལེ་ཤ་གསརཔ་བཙུགས་སྦེ་སྦེ་ད་རིས་དང་ནངས་པ་དགོ་པའི་གི་ཨིན་ཕོར་མེ་ཤཱན་སྨོ་ལགས། གནས་ཚུལ་འདི་ཧབ་ཏ་གཅིག་དང་གཉིས་འགྱོ་རུང་ང་བཅས་ཀྱིས་ཐོབ་མི་ཚུགས་ཟེར་ཞུ་ནི་ཨིན་ལགས། ཨ་ནཱ་ལཱ་ཁག་བཏངམ་མས་ལགས། ཨིན་དེ་འབད་ཞུ་འབད་རུང་ང་ར་བཟུམ་ཅིག་འབད་བ་ཅིན་འདི་ནཱ་ཆུ་ཁ་ལུ་དེ་སྦེ་སྟབས་མ་བདེཝ་སྦོམ་སྦེ་འདི་མེད་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ནཱ་གི་ལས་སྡེ་ཁག་གི་འགོ་དཔོན་དང་འདི་ནང་དུ་ནི་ལས་རོགས་དྲག་ཤོས་རྫོང་དུ་ཁོ་ར་བརྡ་བརྒྱུདཔ་སྨོ་ལགས། ང་ར་གནམ་མེད་ས་མེད་རྒྱབ་སྐྱོར་ག་དེ་དྲག་དྲག་ཨ་རྟག་ར་མཛད་གནང་མི་ཟེར་ཞུ་ནི། དེ་བཟུམ་སྦེ་ཀུན་གསལ་གསར་ཤོག་ནང་ལུ་གནས་ཚུལ་བསྡུ་ལེན་པ་སྦེ་ཕྱག་ཞུ་མི་བདེ་ཆེན་སྒྲོལ་དཀར་གྱིས་ཡང་གནས་ཚུལ་བསྡུ་ལེན་འབད་ནི་གི་ལཱ་འདི་ལཱ་ཁག་ཡོད་དེ་འབད་རུང་མོ་གིས་མོ་རའི་འབད་མི་ལཱ་འདི་ལུ་དགའ་སྤྲོ་ཡོདཔ་སྦེ་བཤད་ཅི། ཏེ་འཕྲལ་ཁམས་ཅིག་ཁར་བདེ་ཆེན་དང་གཅིག་ཁར་གནས་ཚུལ་བསྡུ་ལེན་པའི་ལཱ་ལུ་བརྩོན་ཤུགས་བསྐྱེད་དགོ་པའི་གནད་དོན་ག་ཅི་ཨིན་ན་ཟེར་དྲི་ལན་འབད་བའི་སྐབས་ལུ་མོ་གིས་མི་མང་ལུ་དྲང་བདེན་དང་དྭངས་གསལ་གྱི་སྒོ་ལས་གནས་ཚུལ་སྤེལ་ནི་གི་དོན་ལུ་སེམས་ཤུགས་དང་བློ་སྟོབས་བསྐྱེད་དེ་ཡོད་ཟེར་ཨིན་མས། Sometimes we have to work early in the morning till the འཕྲལ་འཕྲལ་སྐབས་ང་བཅས་གནས་ཚུལ་བསྡུ་ལེན་འབདཝ་ད་དྲོ་པ་ཧ་སག་ལོང་སྟེ་ད་ཕྱི་རུ་ཕྱི་སྟེ་སྡོད་དགོ། དེ་བཟུམ་སྦེ་འཕྲལ་འཕྲལ་གཞུང་གི་ངལ་གསོ་དང་བདུན་ཕྲག་ངལ་གསོ་ཚུ་གི་སྐབས་ལུ་ཡང་འགྱོ་དགོཔ་ལས་སྟབས་མ་བདེཝ་ལེ་ཤ་ཅིག་ར་ཡོད། འཕྲལ་འཕྲལ་གནས་ཚུལ་དང་འབྲེལ་བ་ཡོད་མི་ཚུ་གིས་ངོས་ལེན་འབད་མ་བཏུབ་པའི་ཁར་ལ་ལུ་ཅིག་གིས་གནས་ཚུལ་གྱི་ཁ་གསལ་དང་བརྡ་དོན་ཚུ་བྱིན་མ་བཏུབ་པའི་དཀའ་ངལ་ཡོད། ཨིན་རུང་ང་རའི་ཁ་ཐུག་ལས་སྟབས་མ་བདེཝ་ཚུ་ཡོད་དེ་འབད་རུང་ཉིནམ་རེ་ཆད་མེད་པར་གནས་ཚུལ་བསྡུ་ལེན་འབད་མི་དེ་གིས་ཡོན་ཏན་དང་ཉམས་མྱོང་ལེ་ཤ་ཅིག་ར་ཐོབ་དོ་ཡོདཔ་ལས་དྲང་བདེན་སྦེ་ར་གནས་ཚུལ་གྱི་གོ་བརྡ་སྤེལ་ནི་གི་རེ་བ་ཡོད། Experiences and new knowledge every day. ཏེ་ད་རེས་གནས་ཚུལ་བསྡུ་ལེན་འབད་མི་ཚུ་ལུ་ཚོར་སྣང་དང་སྲིད་དང་འབྲེལ་བའི་སྟབས་བདེཝ་མ་བདེཝ་དེ་བཟུམ་སྦེ་རང་དབང་གི་ཉེན་ཁ་ཡོད་དེ་འབད་རུང་བརྡ་བརྒྱུདཔ་ཚུ་གིས་མི་མང་དང་མི་སྡེ་གི་མཐའ་དོན་ལུ་གོ་བརྡ་སྤེལ་ནི་གི་ཁག་ཆེཝ་ཨིནམ་སེམས་ཁར་བཞག་སྟེ་ཕྱག་ཞུ་སྟེ་ར་ཡོདཔ་ཨིན། དེ་དང་གཅིག་ཁར་ཨམ་སྲུའི་གནས་ཚུལ་བསྡུ་ལེན་པ་ཀུན་ལེགས་དང་བདེ་ཆེན་བཟུམ་ཅིག་ཨིན་རུང་ཁོང་གཉིས་ཀྱིས་ད་ལས་ཕར་ཡང་རྩ་བ་གསུམ་གྱི་མཐའ་དོན་ལུ་ཕྱག་ཞུ་ཞབས་ཏོག་གང་དྲག་ཞུ་ནི་གི་ཁས་བླངས་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཁ་ཙ་རླུང་མ་ཤུགས་སྦེ་ཕོག་མི་ལུ་བརྟེན་ཏེ་བཀྲ་ཤིས་སྒང་དང་གཞལམ་སྒང་རྫོང་ཁག་ནང་ལུ་ཁྱིམ་ལེ་ཤ་ཅིག་གི་ཁྱིམ་ཐོག་ཚུ་ཆག་འབག་ཡོདཔ་ཨིན་མས། ཏེ་དེ་ཡང་རླུང་འཚུབ་དེ་གིས་བཀྲ་ཤིས་སྒང་ལུ་རྒེད་འོག་12དང་གཞལམ་སྒང་ལུ་རྒེད་འོག་གསུམ་ནང་ལས་ཕར་གནོད་སྐྱོན་ཚུ་རྐྱབ་སྟེ་ཡོདཔ་ཨིན་མས། བཀྲ་ཤིས་སྒང་རྫོང་ཁག་ནང་བར་མཚམས་དང་མེ་རག་དེ་ལས་ཁྲིམས་ཤིང་རྒེད་འོག་གསུམ་མ་གཏོགས་གཞན་མི་རྒེད་འོག་12ནང་ཁྱིམ་53གྱི་ཁྱིམ་ཐོག་ཚུ་ཆག་འབག་ཡོདཔ་ཨིན་མས། ཨིན་རུང་རླུང་འཚུབ་དེ་ལུ་བརྟེན་ཏེ་སྦེ་མི་གི་ཚེ་སྲོག་ལུ་བར་ཆད་རྐྱབ་ཡོད་པའི་སྙན་ཞུ་མིན་འདུག། ཏེ་རྫོང་ཁག་དང་རྒེད་འོག་གི་འགོ་དཔོན་ཚུ་གིས་གནོད་སྐྱོན་རྐྱབ་མི་ས་ས་ཚུ་ལུ་གུར་དང་ཏི་པ་ཚུ་བྱིན་ཡོདཔ་ཨིན་མས། དེ་དང་གཅིག་ཁར་བཀྲ་ཤིས་སྒང་ལུ་ཡོད་མི་འབྲུག་རྒྱལ་ཉེན་སྲུང་ལས་འཛིན་གྱིས་གནོད་སྐྱོན་རྐྱབ་ཡོད་མི་ཚུ་ཞིབ་དཔྱད་འབད་བའི་བསྒང་ར་འདུག། དེ་བཟུམ་སྦེ་གཞལམ་སྒང་ལུ་ཡང་བར་རྡོ་དང་ནང་སྐོར་དེ་ལས་ཤིང་མཁར་རྒེད་འོག་ཚུ་ནང་ཁྱིམ་གུང་པ་19གི་ཁྱིམ་ཐོག་ཚུ་ཆག་འབག་ཡོདཔ་ཨིན་མས། ཏེ་རྒེད་འོག་གི་འགོ་དཔོན་ཚུ་གིས་བཤད་མི་ནང་ད་རེས་རྫོང་ཁག་རྐྱེན་ངན་འཛིན་སྐྱོང་དང་ཉེན་བཅོལ་གྱི་འགོ་དཔོན་ཚུ་གིས་གནོད་སྐྱོན་རྐྱབ་མི་ཚུ་གི་ཞིབ་དཔྱད་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་གནོད་སྐྱོན་རྐྱབ་ཡོད་མི་ས་ས་ཚུ་ལུ་གུར་དང་ཏི་པ་ཚུ་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་དང་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཕུརཔ་གིས་ཕུལཝ་ཨིན། དབང་འདུས་ཕོ་བྲང་ལུ་ནག་རྩིས་མེ་རྐྱེན་ཁག་དྲུག་ཤོར་ཡོད་མི་གི་ནང་ལས་བྱེ་ནང་རྒེད་འོག་སྟག་ཤར་སྤྱི་འོག་ནང་ལུ་ཤོར་མི་གི་མེ་རྐྱེན་འདི་རྐྱངམ་ཅིག་བསལ་ཚུགས་ཏེ་ཡོདཔ་ཨིན་པས། ཨིན་རུང་ཨ་རྟག་དང་ཕངས་ཡུལ་ཏེ་དེ་ལས་དར་དཀར་རྒེད་འོག་ཚུ་ནང་ལུ་ཤོར་ཡོད་མི་མེ་རྐྱེན་ཚུ་ད་ལྟོ་ཡང་བསལ་མ་ཚུགས་པར་འདུག། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ད་ལྟོ་ཚུན་ཚོད་མེ་རྐྱེན་འདི་གིས་མིའི་ཚེ་སྲོག་དང་རྒྱུ་དངོས་ཚུ་ལུ་གནོད་སྐྱོན་བྱུང་ཡོད་པའི་སྙན་ཞུ་འདི་མེདཔ་ཨིན་པས། ཨིན་རུང་ཏེ་མེ་འདི་ནགས་ཚལ་འགོ་དཔོན་དང་དམག་སྡེ་དེ་ལས་བདེ་སྲུངཔ་དང་ས་གནས་ཀྱི་མི་ཚུ་གིས་འཕྲོ་མཐུད་དེ་ར་བསལ་དོ་ཡོད་རུང་ཏེ་མེ་ཤོར་ས་གི་ས་གོ་ཚུ་གྱེན་གཟར་དྲགས་སྦེ་ཡོད་མི་དང་རླུང་མ་ཤུགས་སྦེ་འཕུ་མི་ལུ་བརྟེན་ཏེ་མེ་བསལ་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་དབང་འདུས་ཕོ་བྲང་ལུ་མེ་ཚུ་ཡང་ཁ་ཙ་ཉིན་མ་ཁམས་ཅིག་ལས་ཤོར་ཡོདཔ་ཨིན་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་ཏེ་ཁབ་ཏི་སྨན་ཆུ་ལུ་ཏེ་ཁག་ཆེ་བའི་གི་མཐུན་རྐྱེན་སྨན་ཆུ་སྦང་སའི་ཁྱིམ་དང་ཝ་ཏེ་དེ་ལས་ཆབ་གསང་དང་ཐབ་ཚང་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་པས། ཏེ་མཐུན་རྐྱེན་འདི་ཚུ་སྒེར་གྱི་མི་ངོམ་ཅིག་ལུ་གླ་ཁར་སྤྲོད་དེ་ཡོདཔ་ལས་ད་ལས་ཕར་མཐུན་རྐྱེན་འདི་གིས་ཏེ་སྨན་ཆུ་སྦང་པར་འོང་མི་ཚུ་ལུ་ཕན་ཐོགས་ཚུགས་ནི་ཨིན་པས། ཨ་རྟག་འབད་བ་ཅིན་ས་གནས་འདི་ནང་ལུ་མཐུན་རྐྱེན་ཚུ་མེདཔ་ལས་སྨན་ཆུ་སྦང་པར་འོང་མི་ཚུ་ལུ་ཏེ་སྟབས་མ་བདེཝ་ཐོན་ཏེ་ཡོདཔ་སྦེ་བཤད་ཅི། ཁབ་ཏི་སྨན་ཆུ་འདི་བསམ་མཁར་རྒེད་འོག་ནང་ལུ་ཨིནམ་ད་འདི་ཡང་བཀྲ་ཤིས་སྒང་ལས་རང་བྱུང་ཁ་ཐུག་ཀི་ལོ་མི་ཊར་8དེ་ཅིག་གི་ས་ཁར་ཨིན་མས། ཏེ་སྤྱི་ལོ་2018ལུ་བཀྲ་ཤིས་སྒང་རྫོང་ཁག་གིས་སྨན་ཆུ་འདི་ནང་ཝ་དག་པ་ཅིག་བཙུགས་ཡོད་རུང་ཐབ་ཚང་དང་ཆབ་གསང་དེ་ལས་གཞན་མི་མཐུན་རྐྱེན་ཚུ་མེད་པར་ཡོདཔ་ཨིན་མས། ཨིན་རུང་སྨན་ཆུ་སྦང་པར་འོང་མི་ཡར་སེང་འབད་ནི་གི་དོན་ལས་དང་མི་ཚུ་ལུ་སྟབས་མ་བདེཝ་ཡོད་མི་འདི་སེལ་ནི་གི་དོན་ལས་རྫོང་ཁག་གི་ཁ་ཐུག་ལས་དབང་པོ་སྐྱོན་ཅན་ཚུ་ལུ་ཡང་སྟབས་བདེ་ཏོག་ཏོ་ཡོད་པའི་ཆུ་སྦང་སའི་ཁྱིམ་དང་གཅིག་ཁར་ཝ་བཞི་བཙུགས་ཡོདཔ་མ་ཚད་ཆབ་གསང་དང་ཟ་ཁང་ཅིག་ཡང་བཙུགས་ནུག། ཏེ་སྨན་ཆུ་འདི་གིས་གྲང་གཞི་དང་ཕོཝ་གི་ན་ཚ་དེ་ལས་རྐང་ཚིགས་ལག་ཚིགས་ན་མི་ཚུ་ལུ་ཕན་ཐོགས་དོ་ཡོདཔ་མ་ཚད་གཞན་མི་ནད་གཞི་ཚུ་དྲག་ནི་ནང་ཕན་ཐོགས་དོ་ཡོདཔ་སྦེ་བཤད་ཅི། ད་ལས་ཕར་དཀའ་ངལ་ག་ཅི་མེད་པར་སྨན་ཆུ་ལེགས་ཤོམ་སྦེ་ར་སྦང་ཚུགས་ནི་མས། ཏེ་ཨ་རྟག་འབད་བ་ཅིན་སྨན་ཆུ་སྦང་སའི་མཐུན་རྐྱེན་མེད་པར་ཆརཔ་རྐྱབ་ད་དང་ཉིམ་ཤུགས་སྦེ་ཤར་བའི་སྐབས་ལཱ་ཁག་བཏང་ཡི། ཨིན་རུང་ད་རེས་རྫོང་ཁག་གི་ཧོངས་ལས་དེ་བཟུམ་གྱི་རྒྱབ་སྐྱོར་གནང་མི་དེ་གིས་མི་སེར་ཚུ་ལུ་ཕན་ཐོགས་ནི་མས། ཤོང་ཕུ་མེ་མེ་རིན་པོ་ཆེ་བུ། ཤོང་ཕུ་རིན་པོ་ཆེ་གིས་ང་བཅས་ལུ་སྨན་ཆུ་འདི་གི་ཕན་པ་གི་སྐོར་ལས་གསུངས་ཏེ། དེ་གིས་སྦེ་ང་གིས་སྨན་ཆུ་འདི་སྦང་སྟེ་གྲང་གཞི་དང་ཕོཝ་ན་ནི་དེ་ལས་སྒལ་ཚིགས་དང་རྐང་ཚིགས་ལག་ཚིགས་ན་ནི་ཚུ་ལུ་ཕན་ཐོགས་ཅི། ད་རེས་སྨན་ཆུ་འདི་སྒེར་གྱི་མི་ངོམ་ཅིག་གིས་འཛིན་སྐྱོང་འཐབ་དོ་ཡོདཔ་ད་དེ་གི་དོན་ལས་ཁོ་གིས་ཟླཝ་རེ་ནང་རྫོང་ཁག་བདག་སྐྱོང་ལུ་དངུལ་ཀྲམ་900000ལྷགཔ་ཅིག་སྤྲོད་དགོཔ་ཨིན་མས། དངུལ་ཀྲམ་ས་ཡ་ཕྱེད་དང་གཉིས་ལྷགཔ་ཅིག་གནས་པའི་མཐུན་རྐྱེན་དེ་ཚུ་ཡང་སྐྱེ་ལྡན་ལྟ་བཤལ་ལས་ཁུངས་ཀྱིས་མ་དངུལ་རྒྱབ་སྐྱོར་འབད་དེ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་ཏཱ་ར་ཡ་ན་གཞི་ཚོགས་ཀྱི་འགྲེམས་སྟོན་འདི་སྒོ་འབྱེད་མཛད་གནང་ཡི། འབྲུག་གི་གནས་ཚུལ་རང་དབང་གི་གནས་རིམ་འདི་ཧེ་མ་90འབད་ས་ལས་ད་རེས་147ལུ་མར་ཕབ་སོང་སྟེ་འདུག། ཁ་ཙ་རླུང་མ་ཤུགས་སྦེ་ཕོག་མི་ལུ་བརྟེན་ཏེ་བཀྲ་ཤིས་སྒང་དང་གཞལམ་སྒང་རྫོང་ཁག་ནང་ལུ་ཁྱིམ་ལེ་ཤ་ཅིག་གི་ཁྱིམ་ཐོག་ཚུ་ཕྱགས་བདའ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་ཤར་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཏེ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་3པའི་26ཏེ་གཟའ་ཉིམ་ལུ་དྲོ་པ་ཆུ་ཚོད་7དང་སྐར་མ་37ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་གོ་མི་ཞབས་ས་བཅར་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་དེ་ལས་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉི་མ་ཆུ་ཚོད་3དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་3པའི་27གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་གོ་མི་ཞབས་ས་བཅར་ནི་དང་ལས་སྦེ་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་རླུང་རྟ་འཕྱར་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡེ་གླིང་ལུ་རང་ཟླ་4པའི་ཚེས་3ལས་7་5མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་4པའི་ཚེས་7ཕྱི་མ་སྤྱི་ཟླ་5པའི་སྤྱི་ཚེས་15ལུ་བསང་མཆོད་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་འཁྲིལ་ཐིམ་ཕུག་མི་དབང་ཁ་ས་ཁ་ལུ་ཡོད་པའི་ཁྲམ་ཨང་29ཀླད་ཀོར་8ས་ཆ་ཨང་MEW3867ས་ཆ་རྒྱ་ཚད་11དང་ཚག་80འབད་མི་དེ་དེ་འཕྲོ་ལས་ཚོང་འབྲེལ་དང་ཡང་ན་གོང་འཕེལ་གྱི་ལས་སྣ་འགོ་འདྲེན་འཐབ་མ་ཆོག་པའི་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ངོ་རྐྱང་དང་ལས་སྡེ་ཚོང་འབྲེལ་པ་ཚུ་གིས་འབད་རུང་གོང་གི་ས་ཆ་དང་འབྲེལ་བའི་སྐོར་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རང་སོའི་ཨེམ་བབ་རིམ་ལུགས་ཚུ་སྤྱི་ཟླ་ལྔ་པའི་སྤྱི་ཚེས་6གི་ནང་འཁོད་དུས་མཐུན་འབད་དགོཔ་དང་ག་དེ་ཅིག་སྦེ་དུས་མཐུན་མ་འབད་བ་ཅིན་སྤྱི་ཚེས་7ལས་ལག་ལེན་འཐབ་མི་བཏུབ་ཟེར་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་མཉམ་འབྲེལ་འབད་དེ་ར་ཡོདཔ་ད་དེ་སྦེ་རྒྱབ་སྐྱོར་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་སྤྱི་ཟླ་དྲུག་པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་1768243དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་ལྔ་པའི་སྤྱི་ཚེས་20ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པ་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ཆོས་དང་འཇིག་རྟེན་ལྷ་ཀླུ་མི་གསུམ་ག་ར་གི་མཆོད་པའི་ཡུལ་དུ་འགྱོ་བའི་མེ་ཏོག་འདི་སྔོན་གོང་ལས་ར་ང་བཅས་རའི་མི་ཚེ་ནང་ལུ་ཐུན་མོང་མ་ཡིན་པའི་མིག་འབྲས་ཡོདཔ་ལས་བརྟེན་ལེགས་པའི་ཕྱོགས་སུ་སེམས་ཚོར་འདྲེན་ནི་ལུ་ཕན་ཐབས་བྱུང་སྟེ་ཡོད། ལོ་ལྟར་བཞིན་དུ་རྒྱལ་འཛིན་མེ་ཏོག་འགྲེམས་སྟོན་བརྩི་སྲུང་ཞུ་བའི་ཐོག་ལས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ནང་མེ་ཏོག་ལུ་དགའ་བ་དང་བརྩེ་གདུང་ཡོད་ལུགས་ཚུ་སྟོནམ་ཨིན། སྤྱི་ལོ་2015ལུ་མི་དབང་མངའ་བདག་རིན་པོ་ཆེ་མཆོག་གི་བཀའ་རྒྱ་དང་འཁྲིལ་དབུ་འཛུགས་གནང་མི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་དེའི་དམིགས་ཡུལ་གཙོ་བོ་ར་མེ་ཏོག་ལས་བརྟེན་ས་ཁོངས་མཛེས་ཏོག་ཏོ་ཡོད་མི་ཚུ་ལུ་ཡིད་ཆེས་བསྐྱེད་བཅུག་ནི། མི་སྡེའི་སྟོབས་ཤུགས་ཡར་འཕེལ་བཏང་ནི་དང་རྒྱལ་ཁབ་མཐའ་དབུས་མེད་པར་སྐྱེ་ཤིང་མེ་ཏོག་འཛུགས་སྐྱོང་འབད་དེ་དེའི་ཚོང་ལས་གོང་འཕེལ་བཏང་ནི་ལུ་བརྩོན་ཤུགས་བསྐྱེད་ཐབས་ལུ་དམིགས་ཏེ་ཨིན། ལོ་ལྟར་འགྲེམས་སྟོན་དེ་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྐྱབས་འཛིན་མཛད་དེ་སོ་ནམ་དང་ནགས་ཚལ་ལྷན་ཁག་གིས་འགོ་འདྲེན་འཐབ་ཨིན། མི་དབང་རྒྱལ་ཡུམ་མཆོག་གིས་བཀའ་སློབ་དང་ལམ་སྟོན་བཟང་པོ་གནང་མི་ལུ་བརྟེན་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ག་ནི་བ་ཁག་ཆེ་བའི་རྒྱལ་ཡོངས་ཀྱི་ལས་རིམ་ཅིག་ལུ་གྱུར་ཏེ་ཡོད། མི་དབང་མངའ་བདག་རིན་པོ་ཆེ་གིས་གསུངས་མི་ད་ང་བཅས་ར་སྡོད་སའི་ས་གོ་ནང་ལུ་འབད་བ་ཅིན་ཧིང་སངས་ས་ཏེ་སྲུང་སྐྱོབ་དང་ལྡན་ཏོག་ཏོ་སྟབས་བདེ་ཏོག་ཏོ་ཏེ་མཛེས་ཏོག་ཏོ་སྦེ་བཟོ་བཞག་ནི་འདི་ཁག་ཆེ་ཟེར་གསུངས་མི་དང་འབྲེལ་ཏེ་སྦེ་ཏེ་རྒྱལ་འཛིན་མེ་ཏོག་འགྲེམས་སྟོན་ལས་རིམ་འདི་འགོ་དང་པ་དང་པ་ར་གནམ་ལོ་2015ལས་འགོ་བཙུགས་ནུག་ཟེར་ཞུ་ནི་ལགས། ཐེངས་དྲུག་པ་གི་ཐད་ཁར་ལུ་ལྷོདཔ་ད་མི་དབང་མངའ་བདག་རིན་པོ་ཆེ་གིས་ཏེ་ནཱ་ཧཱ་རྫོང་ཁག་ནང་ལུ་འགོ་འདྲེན་འཐབ་ད་ཟེར་བཀའ་གནང་བཞིན་དུ་ལཱ་འདི་ཚུ་ཏེ་ག་ར་གྲུབ་འབྲས་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་མི་ཚེ་གི་སྐྱིད་སྡུག་འདི་མ་བཏུབ་བཏུབ་སྦེ་གཟིགས་གནང་འབད་མི་འདི་ལུ་ཏེ་ང་བཅས་ལས་ཕྱག་ཞུ་ཟེར་ཏེ་མེ་ཏོག་གི་མཆོད་པ་ཕུལ་ནི་གི་ལས་རིམ་བཟུམ་སྦེ་ཏེ་ཨ་ནེ་སྦེ་བརྩི་དོ་ཟེར་ཞུ་ནི་ལགས། ལོ་ལྟར་བཞིན་དུ་རྫོང་ཁག་སོ་ཡི་ར་འགྲེམས་སྟོན་འདི་བརྩི་སྲུང་ཞུ་དོ་ཡོདཔ་ལས་གཞུང་དང་སྒེར་སྡེ་གི་ལས་སྡེ་ཁག་ཚུ་གཅིག་ཁར་མཉམ་འབྲེལ་འབད་ཚུགས་ཏེ་ཡོད། དུས་ཅི་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་དྲུག་པ་འདི་ག་ནི་བ་ཉམས་དགའ་བའི་ཧཱ་རྫོང་ཁག་ནང་བརྩི་སྲུང་ཞུ་ནི་ཨིན། རྫོང་ཁག་འདི་སྤྱི་ལོ་2002ལུ་རྐྱངམ་གཅིག་ལྟ་བཤལ་གྱི་དོན་ལས་སྒོ་ཕྱེ་སྟེ་ཡོད། ལྟ་བཤལཔ་ལེ་ཤ་མེད་པའི་རྫོང་ཁག་ཚུ་གི་གྲས་ལས་གཅིག་ཧཱ་རྫོང་ཁག་ཡང་ཚུདཔ་ཨིན། ཨིན་རུང་ལྟ་བཤལཔ་ལེ་ཤ་མེད་མི་འདི་གིས་ས་གནས་འདིའི་རང་བཞིན་མཐའ་འཁོར་དང་སྲོལ་རྒྱུན་ཚུ་མི་ཉམས་རྒྱུན་སྐྱོང་འབད་ཚུགས་ཏེ་ཡོདཔ་ཨིན། ས་ཁོངས་མཛེས་ཏོག་ཏོ་བཟོ་ཡོད་པའི་ལཱ་འདི་གིས་ཧཱ་རྫོང་ཁག་འོག་ལུ་ཡོད་པའི་དྲུང་ཁག་དང་རྒེད་འོག་དེ་ལས་སློབ་གྲྭ་ཁག་ཚུ་ཡང་རྒྱ་ཆེ་ཆེ་སྦེ་མཐོངམ་ཨིན་མས། མེ་ཏོག་འགྲེམས་སྟོན་གྱི་དམིགས་དོན་ངོ་མ་འདི་ར་ཏེ་གྲོང་སྡེ་པའི་གི་ས་ཁོངས་འདི་ཚུ་ནང་ལུ་གཙང་སྦྲ་དང་ལྡནམ་མཛེས་ཏོག་ཏོ་བཞག་ནི་དང་ཏེ་འགྱུར་བ་འབད་ཞིནམ་ལས་ཏེ་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་ནང་ལུ་ཏེ་ཐབས་ལམ་དང་གནས་སྐབས་ཅིག་ཏེ་འདི་གི་ཐོག་ལས་སྦེ་བཏོན་ནི་གི་དམིགས་དོན་ཨིན་ཟེར་ཞུ་ནི། ཏེ་ང་བཅས་ཧཱ་རྫོང་ཁག་ནང་འབད་བ་ཅིན་ཏེ་ང་བཅས་ཀྱི་ས་ཁོངས་གཅིག་ནང་ལུ་མེན་པར་ས་གནས་ཐེམ་ཐེ་ཁ་ལས་ཕར་ལུ་ང་བཅས་ཀྱི་ཏེ་མེ་ཏོག་གི་བརྩི་སྲུང་འདི་གི་ཏེ་ཕྱག་ལཱ་འདི་ཚུ་གྲུབ་འབྲས་འདི་ཚུ་བཏོན་ཏེ་གི་ཡོད་ཟེར་ཞུ་ནི། ལོ་གཅིག་དེ་ཅིག་འབད་བའི་ལཱ་ཤུལ་འདི་གིས་ཧཱ་རྫོང་ཁག་གི་ས་གནས་ཐེམ་ཐེ་ཁ་ལུ་ཡོད་པའི་ཕྱགས་སྙིགས་དང་ར་རོ་གི་ས་གོ་གཙང་ཆུའི་མཐའམ་ཁྲོམ་གྱི་སྦུག་དང་ས་གནས་རྩ་ཅན་ཚུ་གི་ཉེ་འདབས་དང་མཐའ་འཁོར་ཚུ་མཛེས་པའི་ལྡུམ་ར་དང་དགའ་སྤྲོའི་ཡུལ་ལུ་གྱུར་ཏེ་ཡོད། ཧཱ་ལུ་རྒྱལ་འཛིན་མེ་ཏོག་འགྲེམས་སྟོན་བརྩི་སྲུང་ཞུ་ནི་འདི་གིས་ས་གོ་མཛེས་ཏོག་ཏོ་བཟོ་ནི་རྐྱངམ་ཅིག་མེན་པར་མི་སེར་ཚུ་གི་མནོ་ལུགས་དང་ལྟ་བ་ལེགས་བཅོས་ཀྱི་དོན་ལུ་ཡང་ཨིན། འགྲེམས་སྟོན་གྱི་དོན་ལུ་བཟོ་ཡོད་པའི་མཛེས་པའི་ལྡུམ་ར་དང་བཟོ་བཀོད་བཀྲམ་སྟོན་འབད་མི་ཚུ་ས་གནས་འདི་ཁར་བཞག་སྟེ་རྫོང་ཁག་གཞན་ཚུ་གིས་དཔེ་ལྟ་བཏུབ་པའི་མཛེས་པའི་ཡུལ་འདི་ཧཱ་རྫོང་ཁག་སྦེ་བཞག་ནི་ཨིན་མས། ཀོ་བིཌ་19ལས་བརྟེན་མི་གནས་སྟངས་འདི་གིས་ཧཱ་ལུ་འགྲེམས་སྟོན་བརྩི་སྲུང་ཞུ་ནི་ཨིན་མི་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་དྲུག་པ་འདི་དངོས་སུ་སྦེ་ལྟ་བར་ལྷོད་མ་ཚུགས་མི་ཚུ་གི་དོན་ལུ་མཐོང་ཐོས་དང་བརྒྱུད་ལམ་སྣ་མང་དང་འབྲེལ་མཐུད་བཟོ་སྟེ་གློག་རིག་མཉེན་ཆས་ཀྱི་ཐོག་ལས་འགྲེམས་སྟོན་འདི་གསལ་སྟོན་འབད་ནི་ཨིན་ཟེར་ཞུ་ནི་ཨིན། རང་ལུགས་གནམ་ལོ་ལྕགས་ཕོ་བྱི་ལོ་རང་ཟླ་དྲུག་པའི་ནང་ལུ་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་དྲུག་པ་འདི་ཧཱ་ལུ་བརྩི་སྲུང་ཞུ་ཞིནམ་ཧཱ་ཇོ་ལུང་བཞིའི་མི་སེར་ཚུ་བསོད་ནམས་ཀྱི་ཕུད་བསགས་ཐབས་ལུ་དམིགས་ཏེ་དགའ་དགའ་སྤྲོ་སྤྲོའི་ངང་ལས་ལུས་སེམས་གཉིས་ལུ་བག་ཟོན་མེད་པར་སེམས་ཤུགས་ཅན་གྱི་སྒོ་ལས་ལཱ་འབད་མི་འདི་ད་རེས་ཉམས་དགའ་བའི་ཡུལ་འདི་ནང་དཔའ་ཉམས་ཅན་གྱི་གཞི་ལུ་གྱུར་ཏེ་ཡོད། ཧཱ་ལུ་སྦེ་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་དྲུག་པ་འདི་བརྩི་སྲུང་ཞུ་ནི་གི་དོན་ལས་ས་གནས་ཁག་21ངོས་འཛིན་འབད་ཡོད་ས་ལས་རྒྱལ་རབས་ཅན་གྱི་ཐང་སིང་ཅུ་སྤང་འདི་མེ་ཏོག་འགྲེམས་སྟོན་འདིའི་ས་གནས་ལྟེ་བ་ཅིག་སྦེ་ངོས་འཛིན་འབད་དེ་ཡོད། དུས་སྟོན་འདིའི་ལེགས་རྟགས་མེ་ཏོག་གིས་རང་ལྟ་བའི་མིག་ཁར་ཚིམ་ཚུགས་པའི་ཡུལ་འཇའ་ཆི་ཆི་ཅིག་བཟོ་ཡོད་མི་དང་རང་ལུགས་ཀྱི་བཟོ་བཀོད་ཐོག་ལས་རྒྱུ་ཤིང་ལས་གྲུབ་པའི་ལགཔ་འཁྱུ་སའི་གི་ས་གོ་ཅིག་བཟོ་ཡོད་མི་གཉིས་ཀྱི་སྦུག་ལུ་སྐྱེད་ཚལ་མཛེས་པའི་ལྡུམ་ར་ནང་བྱོན་སའི་འཛུལ་སྒོ་དེ་ རིག་རྩལ་གྱི་ཐོག་ལས་མཐུན་རྐྱེན་སྣ་ཚོགས་ཀྱིས་བརྒྱན་ཏེ་དཔལ་མི་དབང་མངའ་བདག་རིན་པོ་ཆེ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་དགུང་ལོ་22བཞེས་མི་ལུ་གུས་བཏུད་ཕུལ་ཏེ་དགའ་བའི་གི་དོན་དངོས་སུ་འཁོད་མི་དེའི་ནང་ན་བྱོནམ་ཅིག་ཐད་ཀར་དུ་ཉིམ་གང་ཤར་མེ་ཏོག་སེར་ལྡིང་སྟེ་སྦེ་གྱངས་ཁ་ལས་དཔྱད་པ་ཅིན་ནམ་མཁའི་སྐརམ་ས་ཁར་བུད་བུདཔ་བཟུམ་སྦེ་ཡོད་ས། བསིལ་བའི་རླུང་གིས་གཡབ་སྟེ་བུང་བ་དགྱེས་པའི་གླུ་ལེན། མེ་ཏོག་འདི་གི་འགྱུར་བའི་ལེའུ་འདི་ལུ་བལྟ་ཚེ་སྐྱེད་ཚལ་མཛེས་པའི་ལྡུམ་ར་འདི་ནང་གཟིགས་པ་ལེགས་སོ་ཟེར་ཞུ་བའི་བསུ་བ་དགྱེས་པའི་གི་བརྡ་མཚོན་སྟོནམ་ཨིན། སྐྱེད་ཚལ་མཛེས་པའི་ལྡུམ་ར་འདི་ནང་རྒྱབ་ཁའི་རི་གུ་རང་བཞིན་གྱིས་བྱུང་བའི་རྟ་ཡི་དབྱིབས་དང་འདྲཝ་འདི་མཐོང་སྣང་དགའ་ཏོག་ཏོ་སྦེ་ཚུདཔ་སྦེ་སྲིན་ཆུ་སྤང་ནང་མེ་ཏོག་གི་སྦུག་ལུ་པར་བཏབ་ནི་གི་དོན་ལས་ཤིང་གི་སྡོད་ཁྲི། རྡོ་ཡི་སྡོད་ཁྲི། ཚྭ་གི་སྡོད་ཁྲི་ཚུ་བཟོ་ཡོདཔ་མ་ཚད་དེ་བཟུམ་སྦེ་དམག་སྡེ་ཁག་གིས་ངལ་འཚོ་སྟེ་སྡོད་ནི་གི་དོན་ལས་ཉིན་ཆ་གཉིས་སྒུག་ཐོབ་པའི་སྡོད་ཁྱིམ་ནང་ན་རིག་གསར་གྱི་ཐོག་ལས་རྡོ་གིས་བཟོ་སྟེ་ཡོད་པའི་སྡོད་ཁྲི་གིས་མ་དོ་བར་ཤིང་གི་རང་བཞིན་གྱི་རང་ལུགས་བཟོ་བཀོད་ཀྱི་ཐོག་ལས་བཟོ་ཡོད་པའི་སྡོད་ཁྲི་དང་བྲིས་ཁྲི་ཚུ་ཡང་མཐོང་ཚུགས། ས་གོ་འདི་གི་མཐའ་མའི་རཝ་གུ་ལས་ཕར་ཤིང་གི་ཝ་བཟོ་སྟེ་ཝའི་ནང་ལུ་མེ་ཏོག་འདྲ་མིན་སྣ་ཚོགས་བཙུགས་ཏེ་ཡོད་མི་འདི་རཝ་གུ་ལུ་དཔྱངས་ཏེ་ཡོད་ནི་འདི་གིས་མེ་ཏོག་སྣ་ཚོགས་ཀྱིས་བསྐོར་བའི་སྐྱེད་ཚལ་མཛེས་པའི་ལྡུམ་ར་སྦེ་མཐོང་ཚུགས། ལྷ་ཡུལ་དང་འདྲ་བའི་ཉམས་དགའ་བའི་ས་ཆ་འདི་ནང་བྱོན་མི་ཚུ་བྱ་སྟབས་བདེ་ཏོག་ཏོ་འོང་ནི་གི་དོན་ལས་དང་ལྷག་པར་དུ་ས་ཆ་འདི་གཙང་སྦྲ་དང་ལྡན་ཏེ་དགའ་ཏོག་ཏོ་སྦེ་བཞག་ཚུགས་ནི་གི་དོན་ལས་མི་མང་གི་གསང་སྤྱོད་ཅིག་རྐྱབ་ཡོད་མི་འདི་ཟུར་བདའ་སྟེ་མེ་ཏོག་སྣ་ཚོགས་ཀྱི་ལྡུམ་ར་ཚུ་ཡང་ས་གནས་ཐེམ་ཐད་ཁ་ལས་ཕར་བཟོ་སྟེ་ཡོད། ལྡུམ་ར་འདི་ནང་གློག་མེ་མེན་པར་ཉི་མའི་འོད་ལས་བརྟེན་པའི་ངམ་ཤུགས་ཀྱི་ཆུ་བླུག་ནིའི་མཐུན་རྐྱེན་ཅིག་ཡང་བཙུགས་ཡོད་མི་འདི་ཆར་ཆུ་མེད་པའི་སྐབས་འདི་ནང་ཡོད་པའི་ཤིང་དང་མེ་ཏོག་ཚུ་ཆུ་རེ་དགོཔ་ཐོན་པ་ཅིན་ས་གོ་འདི་ནང་རང་དངོས་སུ་སྦེ་འགྱོ་མ་དགོ་པར་འགྲུལ་འཕྲིན་གྱི་ཐོག་ལས་ཚད་བཟུང་འབད་དེ་ལག་ལེན་འཐབ་ཚུགས་པའི་ཁེ་ཕན་ཡོད་པའི་མཐུན་རྐྱེན་ཅིག་ཡང་ཡོད། ས་གནས་ལྟེ་བ་ཅིག་ཨིན་མི་ལུང་བསྟན་ཅན་གྱི་སྲིན་ཆུ་སྤང་འདི་དགའ་ལྡན་ལྷ་ཡུལ་ལྷོད་པའི་ཉམས་ཤར་ཚུགས་པའི་མཛེས་ཆ་ཡོདཔ་ད་རང་གི་སེམས་ལུ་བདེ་བ་བྱིན་ཚུགས་པའི་ས་ཆ་ཡུལ་ཡིད་ཁར་འོང་ཏོག་ཏོ་ཅིག་ཨིནམ་ལས་བརྟེན་སྐྱེད་ཚལ་མཛེས་པའི་ལྡུམ་ར་འདི་ད་ལས་ཕར་ཧཱ་རྫོང་ཁག་བདག་སྐྱོང་གིས་བདག་འཛིན་འབད་དེ་ཡུན་བརྟན་སྦེ་བཞག་ནི་ཁས་ལེན་ཕུལཝ་ཨིན། རྒྱལ་པོ་ཞིང་གི་ཁྲོམ་ཁར་མ་ལྷོདཔ་ཅིག་ཁར་བལ་པོའི་མཆོད་རྟེན་ལས་དཔེ་བླངས་ཏེ་བཀོད་འདྲ་ཞིང་བྱིན་རླབས་ཆེ་བའི་བྱ་རུང་ཁ་ཤོར་གྱི་མཆོད་རྟེན་འདི་ཡང་བཤད་སྲོལ་ཅིག་ལས་འབད་བ་ཅིན་དུས་རབས་16པའི་སྐོར་ཆ་སྐྱབས་རྗེ་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་མཆོག་གི་དངོས་སློབ་ཐུགས་སྲས་ཡོངས་ཀྱི་གཙོ་བོ་མཁས་དང་གྲུབ་པའི་བདག་ཉིད་རྣལ་འབྱོར་ཆེན་པོ་གྲུབ་ཐོབ་ཀུན་བཟང་རིན་ཆེན་ཡོངས་གྲགས་ལུ་གྲུབ་ཐོབ་ཀུན་བཟང་ཆོས་འཕེལ་གྱི་སློབ་མ་གྲུབ་ཐོབ་108ཀྱི་ལྟ་བཤལ་ག་ནི་ཡང་མ་བྱས་པར་གྲུབ་ཐོབ་ཆེན་པོའི་གདུང་སྲས་སངས་རྒྱས་བཟང་པོ་ལུ་ངལ་མ་རངས་པར་མཐུ་དང་ནུས་པའི་ཐོག་ལས་འགྲན་བསྡུར་འབད་དེ་གནམ་ལྕགས་ཕབ་སྟེ་འབད་རུང་སྲས་ལུ་གནོད་མ་ཚུགས། ཨིན་རུང་ཡབ་ཀྱིས་བླམ་ལུ་ངོ་ལོག་པའི་ཉེས་པ་ལུ་གཟིགས་ཏེ་ཤ་ཆང་གི་དོན་ལུ་མཆོད་རྟེན་108བཞེངས་བཅུག་པའི་ལོ་རྒྱུས་བཤད་སྲོལ་བཞིན་མོང་སྒར་རྫོང་ཁག་གི་མངའ་འོག་ལུ་ཡོད་པའི་བྱ་རུང་ཁ་ཤོར་གྱི་མཆོད་རྟེན་ཚུ་གྲུབ་ཐོབ་ཚུ་གིས་བཞེངས་གནང་ཡོད་པའི་ལོ་རྒྱུས་འདུག། གཏམ་རྒྱུད་ཅན་གྱི་མཆོད་རྟེན་འདིའི་མཐའ་བསྐོར་ཏེ་ཀ་ལན་ཌུ་ལ་དང་ཌི་ཨན་ཐཱས་ལ་སོགས་པའི་མེ་ཏོག་ཚུ་བཙུགས་ཡོད་པའི་མཐའ་མ་ཉམས་དགའ་བའི་རྩྭ་ཐང་སྔོ་ལྗང་དང་ལྡནམ་ཚུ་གི་སྦུག་ལུ་འབྲུག་རྒྱལ་མཚན་མེ་ཏོག་འགྲེམས་སྟོན་གྱི་ཨིང་སྐད་ཐོག་གི་ངོ་རྟགས་ཅིག་མེ་ཏོག་སྣ་ཚོགས་ཀྱིས་བརྒྱན་ཏེ་འཇའ་ཆི་ཆི་སྦེ་བཟོ་ཡོད་མི་འདི་གཟིགས་ཚུགས། འབྲུག་རྒྱལ་མཚན་མེ་ཏོག་འགྲེམས་སྟོན་ཐེངས་བདུན་པའི་ཡན་ལག་སྦེ་ལམ་འགྱོ་ས་དང་མེ་ཏོག་ལྡུམ་ར་ཚུ་སྔོན་མའི་ས་ཆ་ཚུ་ལེགས་བཅོས་ཡར་རྒྱས་བཏང་སྟེ་མཛེས་ཏོག་ཏོ་སྦེ་བཟོ་ཡོད་མི་འདི་གིས་མ་དོ་བར་སྣུམ་འཁོར་མར་ཁུ་བླུག་སའི་ས་གོ་ནང་ལས་ཕར་ཡང་ཀ་ལན་ཌུ་ལ་ལ་སོགས་པའི་མེ་ཏོག་ཚུ་བཙུགས་ཏེ་ཡོད། ག་ཅི་བ་ཡང་བྱ་སྟབས་བདེ་བའི་ས་གོ་དེའི་མཇུག་ལུ་མཆོད་རྟེན་ལྟ་བུའི་མི་ཁ་བྱཝ་མ་ཚད་སེམས་བདེ་བའི་ངང་ལུ་སྐྱེལ་ཐབས་ལུ་མཐོང་ཚུགས་པས་ཟེར་ཞུ་ནི་ཨིན། རྒྱལ་པོ་ཤིང་གི་ཁྲོམ་འདི་ནང་ལུ་འཛུལ་ནི་དང་ཐོན་ནི་དེ་བཟུམ་སྦེ་མཐུད་ལམ་གྱི་ཚུལ་ལུ་སྣུམ་འཁོར་སྟབས་བདེ་ཏོག་ཏོ་སྦེ་བཏང་ཐབས་ལུ་ཕྱོགས་གཉིས་ཆ་ར་གི་ལམ་རིང་ཚད་མི་ཊར་600ལྷག་ཙམ་འབད་མི་རྒྱལ་པོ་ཤིང་གི་གཞུང་ལམ་དེའི་སྦུག་ལས་ཕར་ལྕགས་ཀྱི་དྲ་མིག་ནང་ལུ་བོ་གོན་ཝི་ལ་ལ་སོགས་པ་ཚུ་བཙུགས་ཏེ་ཡོདཔ་མ་ཚད་ལམ་གྱི་གཡས་དང་གཡོན་ལུ་ཡོད་པའི་མེ་ཏོག་ལྡུམ་ར་ནང་ལུ་སེ་ལོ་ཤི་ཡ་དང་ཟི་ནི་ཡ་ཚུ་བཙུགས་ཏེ་དགའ་ཏོག་ཏོ་སྦེ་ཤར་ཡོདཔ་མ་ཚད་ལམ་འགྱོ་སྒོ་བདེ་ཏོག་ཏོ་འོང་ནི་གི་དོན་ལུ་རྡོ་ཡི་སྐུད་ལས་སྦེ་ལམ་བཟོ་བའི་ཁར་ལྕགས་ཀྱི་རཝ་བསྐོར་བའི་གུ་ལུ་མེ་ཏོག་སྣ་ཚོགས་དཔྱངས་ཏེ་མཛེས་ཏོག་ཏོ་སྦེ་བཟོ་སྟེ་ཡོད། ཁྲོམ་གྱི་གཞུང་ལམ་འདི་གི་མཇུག་ཁ་ཐུག་ལུ་འགྲོ་འགྲུལ་པ་ཚུ་ཕར་ཚུར་བྱོན་པའི་སྐབས་ཞིམ་པའི་ཟས་སྦུག་ལུ་བཙུགས་ཏེ་བཞེས་ས་ཅིག་དང་ཉིན་ཆར་གཉིས་ལས་འགོ་ཐོབ་མ་ཚད་སྐུ་ངལ་གནང་ནི་གི་དོན་ལུ་ཉམས་དགའ་བའི་ས་གོ་ཅིག་ཨིན་པས། རྣམ་ཀུན་ལྷ་ཡི་གདུང་ལས་བརྒྱུད་དེ་ལྷོ་མོན་འབྲུག་གི་ལྗོངས་འདི་ས་སྐྱོང་མི་ཡི་དབང་པོ་སྐྱབས་གནས་རི་བོའི་སྡོང་པོ་འབྲུག་མིའི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་རྒྱལ་རབས་ལྔ་པ་བཙུན་མོ་རིན་ཆེན་དམ་པ་དང་གདུང་འཛིན་གྱི་སྲས་གཉིས་ཀྱིས་གཙོས་སྐུ་འཁོར་ལྷན་རྒྱས་རྣམ་པའི་སྐུ་པར་གཟི་བརྗིད་ཅན་འདི་གཟིགས་ན་ཉི་མའི་འོད་ཀྱི་སྤྱན་སྔར་རྒྱལ་པོའི་ཞིང་གི་ཁྲོམ་འདི་ཡང་ཁྲ་ལམ་ལམ་སྦེ་གཟིགས་ཚུགས་པས་ཟེར་ཞུ་ནི། བྱ་རོག་ཁ་ཤོར་གྱི་མཆོད་རྟེན་འདི་བརྒལ་ཏེ་རྒྱལ་པོའི་ཞིང་གི་ཁྲོམ་ཁར་མ་ལྷོདཔ་ཅིག་ཁར་ལམ་གསུམ་འཛོམས་ཡོད་ས་ལས་ཁྲོམ་ཁ་ཐུག་གི་སྣུམ་འཁོར་གྱི་ལམ་གཡས་ཁ་ཐུག་ལུ་འགྱོ་ནི་འགོ་བཙུགསཔ་ཅིག་རྒྱལ་པོ་རིགས་ལྔ་གཙང་དང་མེ་ཏོག་གིས་མ་དོ་བར་ལམ་འགྱོ་ས་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོད། ངོས་འཛིན་ཅན་གྱི་ས་གོ་འདི་ཡང་སྣུམ་འཁོར་གྱི་ལམ་དང་ཀུ་རེ་ཆུ་གཉིས་ཀྱི་སྦུག་ལུ་ཨིན་པ་ཚད་ཇ་ཀ་རན་ཌ་དང་ཀ་སི་ཡ་བོ་ཧོན་ཡ་གསུམ་སྤེལ་ཏེ་གིས་བཙུགས་ཏེ་ཡོད། ས་གོ་འདི་ནང་རྡོ་ལེབ་ཀྱི་ལམ་འགྱོ་ས་སྤང་མཐོང་ཚད་ཆེ་ནི་གི་དོན་ལུ་ཟམ་ལ་སོགས་པའི་མཐུན་རྐྱེན་སྣ་ཚོགས་བཟོ་སྟེ་ཡོདཔ་ལས་མི་ངོམ་ཚུ་ཕར་ཚུར་འགྲོ་འགྲུལ་འབད་བའི་སྐབས་བྱ་སྟབས་བདེ་ཏོག་ཏོ་འོང་ནི་ཨིནམ་མ་ཚད་ལུས་སེམས་བདེ་བའི་ངང་ལུ་བཞག་ཐབས་ལུ་ལུས་སྦྱོང་འབད་ནིའི་ཁེ་ཕན་ཡང་བྱུང་ཐབས་ཡོད། མ་ནས་ཆུ་ཆེན་གྱི་སྡོམ་ཆུ་ཨིན་མི་ཀུ་རེ་ཆུ་འདི་ཀོ་པར་མ་ཤིར་དང་རབས་ཆད་ནིའི་ཉེན་ཁ་ཡོད་པའི་གསེར་ཉ་གོལ་ཌེན་མ་ཤིར་ལ་སོགས་པའི་སྲོག་ཆགས་གྲངས་མེད་གནས་པའི་ཡུལ་ཅིག་ཨིནམ་མ་ཚད་རང་བཞིན་སྐྱེ་ལྡན་རིམ་ལུགས་སྒྲིག་ཏོག་ཏོ་སྦེ་བཞག་ནི་ལུ་རྒྱབ་སྣོན་ཆེ་བའི་རྒྱུ་རྐྱེན་ཅིག་ལུ་གྱུར་ཏེ་ཡོདཔ་ཨིན། སྤྱི་ལོ་1990གོ་གྲངས་ལུ་འགོ་བཙུགས་ཡོད་པའི་རྒྱལ་པོ་ཤྲི་ཀུ་རེ་ཆུ་གློག་མེ་ལས་འཛིན་འདི་གིས་ས་གླིང་འབྲས་སྤུངས་མོང་སྒར་སྐྱེངས་མཁར་དང་འགྱུར་མེད་མི་སྡེ་ནང་སྡོད་པའི་མིའི་འཚོ་སྐྱོང་ལུ་ཕན་ཐོགས་སྦོམ་སྦེ་ར་ཐོགས་ཡོདཔ་མ་ཚད་གློག་མེ་ལས་འཛིན་འདི་ལས་བརྟེན་ཆུའི་དབྱིབས་སུ་འཁྱིལ་བ་འདི་གིས་ལྟ་བཤལ་འོང་བཅུག་ནིའི་རྒྱུ་རྐྱེན་དང་བྱ་རིགས་ལྟ་རྟོག་འབད་ས་ཅིག་ལུ་གྱུར་ཏེ་ཡོད། ལྷག་པར་དུ་ཡང་འདི་ནང་གནས་པའི་མི་མ་ཡིན་པའི་ཆུ་བདག་ཚུ་གིས་མེ་ཏོག་མཆོད་པའི་འགྲེམས་སྟོན་འདི་ལུ་དགོས་མཁོ་ཆེ་བའི་མངོན་མེད་མཐུན་རྐྱེན་ཚུ་སྒྲིག་ཐབས་སྒྲིག་པའི་ཚུལ་ལུ་བཅའ་མར་གཏོགས་ཏེ་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་བཤད་སྲོལ་ཡོད་བཞིན་དུ་ཚོགས་བསགས་སྒྲིབ་སྦྱང་གི་ངོ་བོ་ཅིག་ལུ་གྱུར་ཏེ་ཡོད། ས་ཆ་འདི་སྔོན་མ་འབད་བ་ཅིན་ཚལ་མ་དང་ཁྱིམ་རྙིངམ་ཚུ་ཡོད་དེ་འབད་རུང་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ལས་བརྟེན་ས་ཆ་དགའ་ཏོག་ཏོ་སྦེ་བཟོ་ཡོདཔ་མ་ཚད་གོ་ཡངས་པ་སྐྱིད་པའི་ཞིང་ཁམས་ཀྱི་ཡུལ་ཅིག་ལུ་གྱུར་ཏེ་ཡོདཔ་ཨིན། སྨན་སྦྱོར་ཆུ་བསིལ་གཉིས་ལྡན་འབྲུག་གི་ཞིང་། སྔོ་ལྗང་ལེགས་པའི་རྩྭ་ཆུ་གཉིས་ལྡན་ས། དཀར་སེར་དམར་ལྗང་མཛེས་པའི་མེ་ཏོག་མཆོད། ཐུགས་བརྩེ་དྲི་མེད་སྐྱབས་གནས་དམ་པ་ཕུལ། རང་ལུགས་གནམ་ལོ་ཆུ་ཕོ་སྟག་ལོ་དབྱིན་ལོ་2022ལོའི་རྣམ་དཀར་དགེ་བའི་དུས་དང་འབྲེལ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྫོང་ཁག་ནང་ལུ་འགོ་འདྲེན་འཐབ་ཨིན། དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ལྷོ་མོན་གྱི་ཡུལ་འདི་བྱིན་གྱིས་བརླབས། དུམ་བུ་གཅིག་ཏུ་སྒྲིལ་བའི་ལྗོངས་འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་གསེས་མོང་སྒར་རྫོང་ཁག་འདི་ནང་ལུ་ཡོད་པའི་གཞོང་སྒར་རྫོང་འདི་གླིང་མི་ཐང་གི་ལྟག་ལུ་འཕྲུལ་དམ་པའི་གཡུས་ཚན་ནང་མ་ལྷོདཔ་ཅིག་ཁར་གཞུང་ལམ་གྱི་གཡས་ཁ་ཐུག་ལུ་སྒང་ཐོག་ཅིག་གུ་ཆགས་ཏེ་ཡོད་རུང་རང་བཞིན་གྱི་རྐྱེན་ངན་ལས་བརྟེན་ཉམས་ཆག་ཤོར་ཡོད་པའི་ཤུལ་ལུ་རྫོང་དཔོན་རྡོ་རྗེ་དཔལ་འབྱོར་གྱི་སྐབས་ལུ་ད་ལྟོའི་རྫོང་གཞིས་ཡོད་པའི་ས་གོ་ནང་སྤོ་བཤུད་འབདཝ་ཨིན་རུང་དཔལ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཞལ་བཀོད་དང་འཁྲིལ་སྤྱི་ལོ་1960ལོ་ལུ་རྫོང་གསརཔ་ཅིག་བཞེངས་གནང་བའི་གི་ཤུལ་ལུ་ད་ལྟོའི་བར་ན་ཡང་མོང་སྒར་རྫོང་འདི་ཆོས་སྲིད་ཀྱི་གཞི་བཟུང་ས་དང་ལམ་སྲོལ་གོང་འཕེལ་གཏང་སའི་ལྟེ་བ་སྦེ་གནས་ཏེ་ཡོདཔ་ཨིན། ང་བཅས་ར་སྤྱི་རྩིས་པུ་གི་ཉི་ཟླ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འབད་རུང་ཏེ་རྒྱལ་ཁབ་ཀྱི་གཅིག་སྒྲིལ་དང་དཔའ་ཉམས་དེ་ལས་མ་འོངས་ལམ་བཟང་གི་དོན་ལས་ཏེ་ང་བཅས་ར་སྡོད་སའི་གི་ས་གོ་འདི་ཚུ་ཧིང་སངས་ས་དང་མཛེས་ཏོག་ཏོ་སྦེ་བཞག་དགོཔ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ག་ར་གིས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ཏེ་གལ་ཆེན་གྱི་ལས་རིམ་ཅིག་སྦེ་བརྩི་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དུས་ཅི་གི་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ནང་ལུ་ཏེ་ང་བཅས་ཀྱི་ཁག་ཆེ་ཤོས་ཅིག་སྒེར་སྡེ་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་དེ་བཟུམ་སྦེ་ང་བཅས་ར་གི་བདེ་སྲུང་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་འདི་ཚུ་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་ལུ་ཡང་སྦྱོང་བརྡར་བྱིནམ་དང་འདྲཝ་སྦེ་ཏེ་ནང་ལུ་བཅའ་མར་གཏོགས་ཏེ་ཡོད། ཏེ་ནཱ་ལས་ཕར་ལུ་ཁོང་གིས་མེ་ཏོག་གི་འཛིན་སྐྱོང་གི་ལས་རིམ་ནང་ལུ་ལེགས་ཤོམ་སྦེ་ར་གོང་འཕེལ་བཏང་ཚུགས་འོང་ཟེར་བའི་རེ་བ་བསྐྱེད་དེ་གིས་ཁོང་ལུ་ཡང་གོ་སྐབས་བྱིན་ཡི་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་མེ་ཏོག་གི་འགྲེམས་སྟོན་ནང་ལུ་ ཏེ་ང་བཅས་ར་གི་མེ་ཏོག་གི་རིགས་མ་འདྲཝ་འདི་ཚུ་ཏེ་ནང་འདྲེན་འབདཝ་ཕུད་རྡོག་ཅིག་ར་མེད་པར་ག་ར་ང་བཅས་ར་གི་རྒྱལ་ཁབ་ནང་ལས་བཟོ་སྟེ་གིས་སྦེ་དེ་བཟུམ་སྦེ་ནཱ་ལུ་དགོ་པའི་གི་ཅ་ཆས་འདི་ཚུ་ཡང་ཏེ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ནང་འདྲེན་མ་འབད་བ་ཅིན་ཏེ་ང་བཅས་ར་ནཱ་ལས་ཐོན་མི་གི་ཐོན་སྐྱེད་དཔེ་འབད་བ་ཅིན་ཏེ་ང་བཅས་ར་གི་པགས་ཤིང་དེ་བཟུམ་སྦེ་ཤིང་དེ་བཟུམ་སྦེ་ས་གི་ནང་ལས་བཟོ་བཟོ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་དུས་ཅི་གི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ང་བཅས་ཀྱིས་མ་འདྲཝ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་ལུ་བརྩི་སྲུང་ཞུ་བཞིན་དུ་མེ་ཏོག་མཛེས་པའི་མཆོད་པ་དམ་པ་འདི་གིས་སྟེང་གི་ལྷ་འོག་ཕྱོགས་ཀླུ་དང་བར་གྱི་བཙན་གྱི་སྐྱབས་གནས་རེ་བའི་སྡོང་པོ་ཚུ་ལུ་ཕུལ་ཏེ་དངོས་གྲུབ་དཔག་མེད་ཞུ་བའི་ཐབས་ལུ་དམིགས་ཏེ་ཕུལཝ་ཨིན། ད་ང་བཅས་ཀྱི་རྒྱལ་ཡོངས་ཀྱི་མེ་ཏོག་འགྲེམས་སྟོན་འདི་མཇུག་བསྡུ་ཚར་ཞིནམ་ལས་ཏེ་ང་བཅས་ཀྱིས་ཡུན་བརྟན་སྦེ་བཞག་ཐབས་ལུ་ཐབས་ལམ་དང་པ་ར་མེ་ཏོག་གི་སོན་བཟོ་ས་གི་ཁང་མིག་ཆུང་ཀུ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གོང་འཕེལ་བཏང་ཐེབས་སྦོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་མེ་ཏོག་འདི་ཚུ་ཤུལ་མ་མེ་ཏོག་གི་ལྡུམ་ར་ནང་ལུ་ཕར་ལོག་སྟེ་བཙུགས་ནི་དང་དེ་ལས་བྱེ་མའི་ཁ་ལས་དགོཔ་ཁག་ཆེ་སྦེ་ཐོན་ཏེ་ར་འབད་དོ་བཟོ་ཁང་ནང་ལས་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཡོངས་བསྡོམས་ཀྱི་ཨེ་ཀར་18དེ་ཅིག་གི་མེ་ཏོག་གི་རྐྱངམ་ཅིག་མ་དོ་བར་རྩྭ་ཐང་དེ་ཚུ་ཡང་འདི་ནང་ལུ་གཅིག་ཁར་བརྡབ་སྟེ་གིས་སྦེ་ཨིན་ཟེར་ཞུ་ནི་ལགས། འགོ་བཙུགསཔ་ད་འདི་ང་བཅས་ཀྱི་རྫོང་ཁག་བདག་སྐྱོང་གིས་སྦེ་ར་འགོ་འདྲེན་འཐབ་སྟེ་གིས་སྦེ་བཙུགས་དགོ་པས། ཏེ་ཡུན་བརྟན་གྱི་དོན་ལུ་འབད་བ་ཅིན་མེ་ཏོག་གི་ཤེས་ཡོན་དང་དེ་ལས་འཛིན་སྐྱོང་གི་ཤེས་ཡོན་འདི་ཚུ་ཕུལ་ཏེ་གིས་སྦེ་ཏེ་མ་འོངས་པ་ལུ་འདི་ང་བཅས་ཀྱི་སྒེར་སྡེ་གི་མི་ཚུ་གིས་སྦེ་ཁོང་རང་གིས་འགོ་འདྲེན་འཐབ་སྟེ་གིས་སྦེ་མི་སྡེ་འདི་ནང་ལུ་མེ་ཏོག་གི་མཛེས་ཆ་དང་ལྡན་པའི་ས་གནས་འདི་ཚུ་བཞག་ནི་གི་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ལགས། མོང་སྒར་རྫོང་ཁག་ནང་ལུ་དེ་བཟུམ་སྦེ་གི་མེ་ཏོག་འགྲེམས་སྟོན་གྱི་གོ་སྐབས་གནང་མི་འདི་ལུ་སྤྱི་གཙུག་གི་ཉི་ཟླ་ཕྱིའི་ལྕགས་རི་ནང་གི་ནོར་བུ་མི་དབང་མངའ་བདག་རིན་པོ་ཆེ་ལུ་ག་ནི་བ་བཀའ་དྲིན་ཆེ་ཟེར་མོང་སྒར་རྫོང་ཁག་གི་ཁ་ཐུག་ལས་སྦེ་ང་གིས་དེ་སྦེ་ཞུ་ནི་ཟེར་ཞུ་ནི། མོང་སྒར་རྫོང་ཁག་ལྟེ་བ་གིས་མ་དོ་བར་ཝེ་རིང་ལ་དྲུང་ཁག་ཡ་ཏི་དང་གླིང་མི་ཐང་གི་ཡན་ལག་ཁྲོམ་དེ་བཟུམ་སྦེ་རྫོང་ཁག་འདིའི་ནང་འཁོད་ཀྱི་རྒེད་འོག་ཚུ་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ལས་བརྟེན་གཞུང་དང་སྒེར་གྱི་མི་ངོམ་རང་སོའི་ཁ་ཐུག་ལས་རང་མོས་རྣམ་དག་གི་སྒོ་ལས་གལ་གནད་ཅན་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཡོདཔ་ཨིན། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡེ་གླིང་ལུ་རང་ཟླ་4པའི་ཚེས་3ལས་7་5མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་4པའི་ཚེས་7ཕྱི་མ་སྤྱི་ཟླ་5པའི་སྤྱི་ཚེས་15ལུ་བསང་མཆོད་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མ་དང་འཁྲིལ་ཐིམ་ཕུག་མི་དབང་ཁ་ས་ཁ་ལུ་ཡོད་པའི་ཁྲམ་ཨང་29ཀླད་ཀོར་8ས་ཆ་ཨང་MEW3867ས་ཆ་རྒྱ་ཚད་11.80འབད་མི་དེ་དེ་འཕྲོ་ལས་ཚོང་འབྲེལ་དང་ཡང་ན་གོང་འཕེལ་གྱི་ལས་སྣ་འགོ་འདྲེན་འཐབ་མ་ཆོགཔ་སྦེ་བཟོ་ཡི་ཟེར་མས། དེ་འབདཝ་ལས་འབྲེལ་ཡོད་ངོ་རྐྱང་དང་ལས་སྡེ་ཚོང་འབྲེལ་པ་ཚུ་གིས་འབད་རུང་གོང་གི་ས་ཆ་དང་འབྲེལ་བའི་སྐོར་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་རང་སོའི་ཨེམ་འབབ་རིམ་ལུགས་ཚུ་སྤྱི་ཟླ་5པའི་སྤྱི་ཚེས་6གི་ནང་འཁོད་དུས་མཐུན་འབད་དགོཔ་ད་ག་དེམ་ཅིག་སྦེ་དུས་མཐུན་མ་འབད་བ་ཅིན་སྤྱི་ཚེས་7ལས་ལག་ལེན་འཐབ་མི་བཏུབ་ཟེར་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་མཉམ་འབྲེལ་འབད་དེ་ར་ཡོདཔ་ད་དེ་སྦེ་རྒྱབ་སྐྱོར་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་མདའ་རྩེད་ལུ་སྤྲོ་བ་ཡོད་མི་ཚུ་གི་དོན་ལུ་རྒྱལ་ཡོངས་གསེར་ཁྲི་མངའ་གསོལ་གྱི་མདའ་རྩེད་འགྲན་བསྡུར་དེ་སྤྱི་ཟླ་6པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་5པའི་སྤྱི་ཚེས་29འི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཐོ་བཀོད་འབད་བའི་སྐབས་ལུ་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་གྱི་གྲས་དང་སྡེ་ཚན་གྱི་མིང་ཚུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་77655511ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྱི་ལོ་2019ལས་2023ལོའི་ནང་མཐོ་རིམ་སློབ་གྲྭ་སྦྱང་ཚར་མི་ཚུ་གི་དོན་ལུ་མཐར་འཁྱོལ་མཛད་སྒོའི་ལས་རིམ་འདི་སྤྱི་ཟླ་5པའི་སྤྱི་ཚེས་20ལུ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་གཙུག་ལག་ཤེས་ཡོན་སྦྱང་མི་སློབ་ཕྲུག་དང་ཧེ་མ་ལས་ལག་ཁྱེར་ཐོབ་ཚར་མི་ཚུ་གིས་ཡང་བཅའ་མར་གཏོགས་ནི་དང་འདོད་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་5འི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པ་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་སྡེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་ སྡེ་དགེ་གྲྭ་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, you're watching the BBS News with me, Kulati Guragai. In the headlines. Her Majesty Queen Mother Dorji Wangmo Wangchuck graces Tarayana Fair opening. Bhutan press freedom ranking drops 57 places to 147th in the world. And windstorm damages houses in Trashigang and Zhemgang. Her Majesty Queen Mother Dorji Wangmo Wangchuck graced the opening of the Tarayana Fair today. Members of the royal family were also present. The Tarayana Foundation marked its 21st anniversary today since its inception in 2003. Local products from 16 districts are displayed at the fair in Thimphu's Coronation Park. Her Majesty Queen Mother Dorji Wangmo Wangchuck is the founding president of the Tarayana Foundation. As part of the celebration, the foundation adopts a unique theme to showcase their work annually. This year's theme is leveraging conservation efforts to enhance local economy. The theme highlights the importance of conserving and utilizing the resources sustainably and opportunities that can be derived from it. Hence, the three-day fair showcases a wide range of nature-based products from 16 districts. 74 community representatives are at the fair to promote the products. It will end on Sunday. While addressing the gathering, Her Majesty Queen Mother Dorji Wangmo Wangchuck shared about her annual visit to the communities and how the Tarayana Foundation has much to be done. There's much to be done for Tarayana Foundation. And I pledge that we will work with all of our might to make sure that we serve our people who need our service the most. And I always say it, I hope that the work that Tarayana does, the way we serve now, will no longer be required in our country. That is my ultimate goal and wish. For Tarayana to achieve what we have achieved in the service of our people in the rural areas, the real heroes are our officers, our field officers who are posted in the very remote areas. They have bonded so well with the communities in which they live and serve, and that's how they get to deliver Tarayana service effectively, compassionately. As part of the celebration, Her Majesty awarded the Tarayana's Meritorious Award to the Bhutan Dragons Motorcycle Club for their continued service. The Tarayana Foundation has facilitated the construction of 2,770 houses, enabling thousands of vulnerable and disadvantaged families to live dignified and stable lives and empowering them to seek opportunities. Furthermore, more than 50,000 community members have been trained in enhancing construction skills such as carpentry and masonry, enabling them to earn a livelihood by the foundation. Devika Pradhan for BBS News. The Paro police forwarded the gold smuggling case involving three foreign nationals who were arrested in March to the office of the Attorney General on Wednesday. Of the three arrested, two were Thai nationals and the other was an Indian. They are still under police custody since their arrest. The two Thai nationals were arrested in a hotel in Paro with nearly 5 kilograms of gold paste on their clothes. They were instructed to meet the 33-year-old Indian man at the hotel and transport the gold to India. They were sponsored for a three-day trip to Bhutan to complete the transaction. From bad to worst, Bhutan's press freedom ranking has dropped by 57 places to 147th this year. The France-based international non-profit organization Reporters Without Borders, or RSF, released the World Press Freedom Ranking today, coinciding with World Press Freedom Day. In 2022, Bhutan was placed in the 33rd position, reflecting a relatively high level of press freedom. However, by 2023, the ranking fell to 90th position. The downward trend continued this year, with Bhutan's ranking dropping to 147. The RSF report bases press freedom in 180 countries on political, economic, legislative, social, and security indicators. Of the five indicators, Bhutan's score in the political indicator is the lowest in 2024, signifying increasing political pressure on journalism. According to the RSF, the drop is attributed to the difficulty of accessing state health and governmental information and self-censorship by journalists. Moreover, the report states the struggles of privately owned publications, which have a relatively low readership and insufficient advertising for sustainability, among other challenges. Meanwhile, journalists shared their reactions to this year's World Press Freedom Index and discussed the difficulty of accessing timely information for news. Good times for Bhutan's high media rankings is over. So for a long time, we had high media ranking because we didn't have journalists getting killed or kidnapped or hurt. But now I think the foreign experts are looking more closely at the economic indicators, at the political indicators in terms of legislation, in terms of sustainability, high attrition rate. So I think it's a wake-up call as well. So when it comes to self-censorship, I feel in Bhutan there is high when it comes to reporters' side, to the interviewers' side, and even with our sources. Everybody is in fear that even if we use pseudonyms, everyone will know it. So maybe that's one of the reasons that the press freedom ranking is very low. And secondly, it is highly talked that access to information is very low in our nation. Even though journalists do not face the threat or death calls, but access to information has been becoming very challenging over the years. And personally, I've actually gone through this experience where a media focal said that she'll get back to me within maybe 2 or 3 days. But then after a week had gone by, I tried contacting her again. And then it was that time that she told me that the specific individual who was dealing with the case or information was not in the country. She could have actually told me that the person is not in country right now, and I would have, you know, just worked on it later on. But then that story actually died because of that. During the first Meet the Press session with the current government, the Prime Minister emphasized the importance of the media's role in the country. ང་བཅས་ར་གི་བརྡ་བརྒྱུད་ཟེརཝ་ད་ལུ་རྒྱལ་ཁབ་ནང་ལུ་མ་པ་ལས་ཁག་ཆེ་ཆེ་བའི་ཁར་དམངས་གཙོ་ལམ་ལུགས་ནང་ལུ་འབདན་ཡན་ལག་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། རྒྱལ་ཁབ་ནང་ལུ་གནས་ཚུལ་ཁྱབ་བསྒྲགས་འབདཝ་ད་ལུ་གཞུང་ལུ་དགག་བྱ་དང་ཆ་མཉམ་གྱི་ཐོག་ལས་སྦེ་རྩིས་བཏངམ་ད་ལུ་ང་བཅས་ཀྱི་ཧོངས་ལས་ད་རང་ལུ་ཏེ་མ་དགའཝ་དང་མ་རུངམ་སྦེ་མནོ་བསམ་མ་བཏང་པར་རྒྱལ་ཁབ་ཀྱི་དོན་ལུ་ཨིན། ཁྱེད་ཡང་རྩ་བ་གསུམ་ཕྱག་ཞུཝ་ཨིན་ཟེར་མནོ་སྟེ་གིས་སྦེ་ནཱ་བུ་དང་གཅིག་ཁར་སྦེ་ར་ཕྱག་ཞུ་ནི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། Currently, according to the RSF, only 1% of the world's population lives in a country guaranteeing press freedom. Kinzang Lhaden, BBS News. The press freedom in the country continues to pose challenges and Bhutan's ranking remains low. It is undeniable that each headline bears the weight of responsibility and every byline narrates a tale of resilience amidst adversity. From bustling newsrooms to remote corners of the country, journalists work tirelessly to unveil the narratives that shape the perception of the world. Today, on the World Press Freedom Day, BBS brings you a story on the typical day in the life of a female journalist in the country. Every day unfolds a new story for a journalist like Lidem, a reporter with BBS. Today, she is driving towards Phuentsholing town in pursuit of a story, skillfully handling both the roles of camera person and journalist. Obviously be physically as well as mentally demanding. For me, I also have to do the visual editing works of all the stories that I file in. So juggling the work roles of a reporter, a camera person and an editor has never been easy, especially when you are in the southern region and then you have to drive and travel all alone to cover and gather news stories. But I have wholeheartedly embraced all these challenges, and today I have been able to evolve into an independent woman kamjor, capable to deliver public service. And yes, at the end of the day, I believe that this is what matters the most. In addition to juggling these roles, Kinley is also a mother to a young son. However, when discussing her challenges, what truly stands out is the difficulty she faced in obtaining information in the past. I feel that access to information is one of the major challenges faced by reporters or journalists here in the country, because many offices have become reluctant to talk to media, thereby directly or indirectly obstructing free media practice. But for me, after I came to Phuentsholing, all the sector heads here in Phuentsholing as well as Chhukha, including Tashi Zonda himself, have been really supportive and are very positive of media. So this has made my task a lot easier. Dichen Dolker, another journalist from Kuensel, shares how she loves her job despite all the challenges. In a recent interview, she talked about her passion for journalism and her determination to overcome obstacles in pursuit of truth and transparency. Sometimes we have to work early in the morning till the late night. Sometimes we have to stay at midnight also. And we have to come during the weekends and even on the government holidays, unlike the other jobs. And we face lots of challenges because we have to, like, sometimes our news giver are not responding, constantly calling them, and some they are not willing to share the information. Despite my challenges, I won't trade my work for anything because I learn lots of experiences and new knowledge every day. Amidst the current challenges of censorship, political pressure, and personal risk, every journalist stands as a guardian of democracy, wielding the power of words to make the society a better place. Where truth is often met by misinformation and the pursuit of a story can lead to risky encounters, it is journalists like Kinley and Dichen whose lives are an example of courage, dedication, and unyielding commitment to the pursuit of truth. Samten Dolker, BBS News. In updates on the forest fires in Wangdue Phodrang, the forest fires in Jena Gewog and Taksha Chiwog have been contained. Forest fires in Athang, Phayul and Daga Gewogs are still raging. According to sources, there are no reports of casualty or damage to private properties. Forest officials, police, army personnel, Desuups and locals are continuing containment efforts. Strong wind and rugged terrain are hampering their efforts. All the forest fires in the district started towards the afternoon yesterday. A windstorm has blown off the roofs of several houses in Trashigang and Zhemgang. The incident happened yesterday. 12 gewogs in Trashigang and three gewogs in Zhemgang reported damages. Except for Bartsham, Merak and Tremshin gewogs, the windstorm has blown off the roofs of 53 houses in Trashigang's 12 other gewogs. However, no casualties were reported. The district and gewog officials have provided tarpaulin as immediate assistance to the affected families. The Royal Insurance Corporation of Bhutan in Trashigang is assessing the damages. Similarly, the wind blew off the roofing of 19 households in Bardo, Nangkor and Shingkhar gewogs of Zhemgang yesterday afternoon. The gewog officials said that district disaster management and insurance officials are assessing the damages. However, gewog officials added that affected families were provided with tarpaulin. For Sonam Dargay in Trashigang and Pema Samdrup in Zhemgang, Kinzang Lhadon, BBS News. People visiting the Khapti Minchudrang in Trashigang now have better facilities. The Trashigang District Administration constructed facilities like toilets and bathtubs, which has been leased out to a private individual for operation. Until now, without such facilities, visitors faced challenges as they had to do everything themselves. Khapti Minchudrang is located in Samkhar Gewog, around 8 kilometers from Trashigang towards Rangjung. Trashigang District Administration placed a few bathtubs in 2018. However, there was a lack of other basic amenities, including toilet and kitchen. To further attract visitors and ease the challenges, the district administration has constructed a structure with four wooden bathtubs, toilets which are disabled friendly, and a restaurant. It is believed that the Minchu cures piles, stomach problems, and joint pain, among others. We can soak in the hot stone bath without any worry. Earlier, we had a hard time when it rains and even during hot sunny days without a proper structure. Now, with such an initiative from the Dzongda, people are benefited. Shongfa Rinpoche told us about the benefits of the Menchu. I had soaked in the hot stone bath and it helped us in curing piles, stomach ache, backbone and joint pain. Today, a private individual runs the Menchu and has to pay a minimal fee, and he has to pay more than 9,000 ngultrum monthly to the district administration for now. The Global Environment Facility under the Ecotourism Project supported the construction work worth 1.6 million ngultrum. For Sonam Dargay in Trashigang, Namgay Dem, BBS News. A recap of the headlines. Her Majesty Queen Mother Dorji Wangmo Wangchuck graces Tarayana Fair opening. Bhutan Press Freedom Ranking drops 57 places to 147th in the world. And windstorm damages houses in Trashigang and Zhemgang. In weather forecast from the National Centre for Hydrology and Meteorology, tomorrow will be partly to mostly cloudy with light rainfall is expected over the country towards evening and night hours. And on Sunday and Monday, mostly cloudy weather with light rainfall is expected over the country with moderate rainfall in isolated places in southern and eastern regions. Gusty winds are also likely over most parts of the country with thunderstorms over the southern parts during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. Explore your potential with Chitkara University, an inspirational student experience at a leading university in North India. The unique global education interface study method helps students acquire real skills for real world and a fulfilling career. The dual degree programs to study in India and continue at universities in Australia, USA and Canada without prior documentation are a popular scheme to save about 40,000 in 4 years and eligible to apply for PR and work permit. Scholarships are also available for some courses. The ETU Education Consultancy invites you to join their friendly community, experience a supportive study environment, and expand your opportunities internationally. For admissions, please call 17116699. The Dzongkhag administration in Zhemgang. Explore your potential with Chitkara University, an inspirational student experience at a leading university in North India. The unique global education interface study method helps students acquire real skills for real world and a fulfilling career. The dual degree programs to study in India and continue at universities in Australia, USA and Canada without prior documentation are a popular scheme to save about 40,000 in 4 years and eligible to apply for PR and work permit. Scholarships are also available for some courses. The ETU Education Consultancy invites you to join their friendly community, experience a supportive study environment, and expand your opportunities internationally. For admissions, please call 17116699. The Dzongkhag administration in Zhemgang. Explore your potential with Chitkara University, an inspirational student experience at a leading university in North India. The unique global education interface study method helps students acquire real skills for real world and a fulfilling career. The dual degree programs to study in India and continue at universities in Australia, USA and Canada without prior documentation are a popular scheme to save about 400,000 in 4 years and eligible to apply for PR and work permit. Scholarships are also available for some courses. The EDU Education Consultancy invites you to join their friendly community, experience a supportive study environment, and expand your opportunities internationally. For admissions, please call 17116699. The Dzongkhag administration in Zhemgang announces that the 12th annual Moenlam Chenmo will be held on 10th till 14th of May 2024, corresponding to the 3rd till 7th day of the 4th month of the Bhutanese calendar at Zhemgang Moenlam Chenmo Ground, Pelden Pema Yedling. An event will be presided over by the former Tshoki Lopen of the Zhung Dratshang. Therefore, all devotees are cordially requested to attend the event to receive the blessings. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the plot number MEW 3867, thumb number 2908, plot size 11.80 decimal, located at Khasaka Meong in Thimphu, shall be frozen against any transaction and development activities with immediate effect. Therefore, the Commission notifies individuals, institutions, and any business entities to refrain from entertaining into any transaction whatsoever on the aforementioned land. The notice will remain effective for the time being until the Commission revokes by superseding the order or on completion of legal proceeding, whichever comes earlier. The Bank of Bhutan requests its valued clients to update your mBoB app to your latest version if you haven't already by 6th of May 2024. Your cooperation in this matter is greatly appreciated. Please be aware that the old version of the mBoB will no longer be functional starting from 7th of May 2024. To ensure uninterrupted banking services, please ensure that your device meets the following compatibility requirements: for iPhone, iOS 13.0 or later; Android, Android 5.0 and up. They apologize for any inconvenience caused to the clients and thank everyone for your ongoing cooperation and support. The Europe Global Education Consultancy and Placement Firm is conducting student orientation program on 4th of May 2024, Saturday, at NRDCL Hall from 10 a.m. to 4 p.m. They welcome students who want to pursue further education and for their personal development in reputed university, and in addition, they have exciting offers such as free individual profile assessment through customer relationship management portal and other exciting freebies. For more details, please call 77888299 or 02337998 or toll-free number 1919. The Jigme Namgyal Engineering College announces that the convocation for the graduates of 2019 to 2023 cohorts will be held on 20th of May 2024 at the college campus. All graduates who are interested to attend may register online by 5th of May. Those who have already received their certificates are also eligible to attend the convocation. For further information, please log on to www.jnec.edu.bt. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. Kuzuzangpo and welcome. From informing public to holding those in positions of power accountable for their actions, journalists play a crucial role for several reasons. However, behind their impactful work lies a story of challenges and perseverance. What obstacles do our journalists face, and how do they navigate them? As we commemorate World Press Freedom Day, we delve into these questions in today's segment. What makes this conversation particularly exciting is that reporters are tirelessly giving voice to the voiceless, yet sometimes we forget we have our own voices too. Yes, reporters are in a constant battle to unearth information, which is really difficult. So to have this exciting conversation, I have three fellow reporters and editors who have the first-hand experience as to how it is to be a journalist in Bhutan. Welcome and thank you for joining us today. Now, before we start off with other questions, please introduce yourself, including how you chose to be a journalist. Okay, so my name is Tenzing Lamsang. I'm the editor of the Bhutanese newspaper. And I chose to be a journalist right off college. Well, I did a couple of internships and I found that I am attracted to this profession, and that's how I joined. Yes, my name is KP Sharma, and then I work with Kuensel as reporter. And then the reason why I am here into journalism today is that my background also is more to do with journalism. I studied BA in English media and then English media, so that's how I joined journalism. Kuzuzangpo to all our viewers. I'm Sherab Dorji. I work as an editor and reporter here at the Bhutan Broadcasting Service. It was by chance that I started interning at Kuensel, where I was sent to the newsroom as an intern. So that's where my stint as a journalist began when I was in college. And since then, I haven't looked back. And this is my eighth year at BBS, and then maybe, I guess, about 10 years practicing journalism. Thank you so much. Now, Lamsang here has 18 years of experience as a journalist, which is quite a long time of being in that profession. Since we are celebrating World Press Freedom Day today, how do you think is press freedom in the country? So, I think I would say it's a mixed picture, a mixed bag. Let's start with the negative first. On the negative, over the last couple of years, there has been a decline in access to information, which especially the reporters are facing, and more so the younger reporters. And most of our newsrooms are quite young because of the high attrition rates. So it's the double whammy. And then, on the other aspects, the issues of sustainability has always been there. High attrition rates have always been there. And on the positive side, I think journalists in Bhutan are not killed or kidnapped or beaten up. So the safety aspect is a positive, is how I would put it. Right, right. Now, going to Krishna, it's your second year in Kuensel, and you are still a very young reporter. Yeah. Now, press freedom, when we link press freedom to you being a very young journalist, how do you think press freedom is in the country as of now? Yeah. So, as you said, I'm young into journalism, and then this is my second year practicing journalism. And then looking at the current scenario, the situation in the country, I feel that, yes, there are some challenges in getting access to information. So when I say that there are some challenges, I have to be here particular that, like, no, whenever we seek for information or whenever we try to, no, collect information, there are always hurdles in between. So the hurdles here, I mean to say that the bureaucratic process, there is a, no, a lengthy bureaucratic process where the information that we look for gets delayed. And then in such a way, I feel that the young reporters and then even the people who are new into profession, they, you know, feel demotivated. And then that's how I, you know, assess the current situation in the country. Right, right. Now, going to Sherab, what do you think about press freedom in the country, given that you are a reporter for TV? Is there a separate challenge as to how the press freedom is specifically for you? The challenges remains the same, be it paper or television, but then just getting information is not enough for us in television. We also have to have people, since we are a visual medium, we also have to have people coming on the screen and speaking to us. And that poses a lot of challenge, because people by nature shy away from cameras. So that's one factor. And on the other hand, to papers, they can give anonymous voices, right? They can just slip in some information and papers can print according to an anonymous source. But then for us, what do we put as visuals? Of course, we can make use of a lot of graphical elements, but then to give that human touch to our news stories. And when we do not have that human touch, because people are not willing to speak to us, be it general population or those who hold information. So that's where the challenge comes in, the additional challenge of being a television reporter. Right, right. Now, talking to Lamsang and then Krishna, how about challenges faced by print media, and specifically to Lamsang, you, being a reporter and editor for a private media, how do you feel, you know, the access to information is to you specifically? Okay. So I think when it comes to access to information, the challenge is quite similar, though technically it might be a bit different for TV. So I think the main issue is that if you can go in sequence, the problem started, I mean, bureaucracy and officialdom in Bhutan has never been open to the media. It's been there for decades and is nothing new. But it started getting especially tight from 2022 onwards. And if I can go in sequence, on 4th April 2022, there was a press release issued by the Ministry of then Agriculture and Forests, saying that two foresters have been compulsorily retired for talking to the media, because they didn't want to go on a posting, and they came out and talked to a couple of media outlets. I think that was a mistake, because the Ministry of Agriculture actually meant to say they have been compulsorily retired for insubordination, for not going on the transfer, and for criticizing the agency publicly. So they withdrew the first press release, which said it's for talking to the media, but it was too late. It went viral on social media, and then that was the first wave. The second wave came when a bureaucrat in the Ministry of then Economic Affairs, chief level person, I think on Twitter he wrote something which was mildly critical of his own agency, and there was action taken against him. The third wave was the RADA rules that RCSA took out, and that, if I remember correctly, was in July 2022, where they said that, where it laid out penalties for civil servants for disclosing critical information or national security information. And then the fourth wave came in December 2022, when ACC came out with a model code of conduct, again stressing that the bureaucracy can't talk to the media, and, you know, there has to be a spokesperson and all that, and can't share. So when these happened, it played a complete dampener on the media as a whole. And then in the same year, I think the Media Council, which was there as part of the changes, was also abolished, and everything went back to BICMA. So all of these factored in and then dampened the media climate. But then I think it's important to clarify, because when this happened, I as a journalist went to RCSC and to ACC to clarify, and also to the Agriculture Ministry on these three important events that is impacting all of us now. So the Agriculture Ministry clarified, as they already did, that it was not for talking to the media, but only for insubordination, which is purely within their rights under the BCSR. The RCSC, I talked to one of the drafting members of the RADA rules, and that person very clearly said that what we meant was civil servants cannot share information like somebody's medical record or a tender notification, you know, before the tender is given. And ACC also said the same thing. So all of them said that bureaucrats can share public information and correct information. So there's no restriction on that. But unfortunately, because of this sequence of events, I think the wrong message has gone. And I think this is a great opportunity given by BBS to clarify that what the actual fact is. Right. Now, Krishna, you working as a journalist for the last 2 years, do you have an experience to share whereby you were, like, you had a difficult time getting information from government organization or any offices? Yeah, so Let me not, no, reveal the particular organization or the office here, but then this challenge is there. So whenever we go for, no, collecting information or seeking information, so as I have already mentioned here, there are hurdles, like whenever we, you know, ask for information, we have to go through a proper channel. And then here, I have to say that that channel is okay, but then it has to, you know, go well. So here, what happened is that, and then the current practice is that they have media focal in some agencies. And then the problem with media focal is that usually the media focal or the spokesperson is a junior officer. And then the media focal has to approach to the higher authority or the senior officer. So here what happens is that in between the information gets delayed. And then from the newsroom or from, no, we have to submit the story on time. And then when we don't get the information on time, then it creates some kind of inconveniences. So here the main problem is between the, no, media focal and then the senior officers. So usually even when the media focal approach or send the questions to the senior officers, they usually, you know, the kind of ignorance is there. And then sometimes even when we get the, you know, response, they say that they don't have anything to say on that. So, no, when they have to such, no, a kind of environment, then usually it creates inconvenience for us. Right, right. Now, along that line, Sherab, I also had this wonderful conversation this morning with a fellow journalist, whereby he said that, just like Krishna said, access to information is there. In fact, access is there, information is there, just access to timely information is there, which is why a lot of news are dead by the end of the day. So, what do you have to say about this? So along the lines what Aawo Tenzin Lamjung said and what Krishna mentioned, Aawo Tenzin Lamjung started from, mentioned about how it became worse since 2022. During the same time, I was also doing a study on how the COVID-19 pandemic has impacted on access to information for the Bhutanese media. And the responses that I received from the journalists is that, of course, access to information wasn't necessarily easy pre-pandemic, but it has become worse post-pandemic. All the examples cited by Aawo Tenzin Lamjung and how what Krishna mentioned right now, how we have those media focal persons, but they're not well-rounded. They have to go to another person, their superior, to get that information that can be given to the media houses. They are not in a position to speak on behalf of the agencies that they are representing to the media. So that's where the problem is being created. And it so happens that his superior or her superior has to report it to their superior, and at many a times we reach a point where we end up calling the ministers, because that's the ultimate authority, because the chief will say director, director will say secretary, secretary will say minister. So we ultimately end up with the minister. So that's the challenge that the both of them mentioned, and that's how information gets delayed, and that's how we are not able to give timely information to our consumers. Right. Yeah. Now to you, Lamsang, again. It's been your 18 years, and then you are quite a prominent figure in the field of investigative journalism. And I'm sure a lot of people out there are asking, if Tenzin Lamsang from the Bhutanese can do it, why is the BBS and Kuensel not bringing up, you know, some sensational stories? How do you do that? I mean, how do you, because we are talking about access to information right now, how do you access it? Yeah, so, correct. I think I would say that, to be perfectly honest with you, that it's become difficult even for me these days, you know, because the 90% of the information that journalists are looking for is actually public information, which should be made available publicly, you know, something like a growth rate or, you know, some kind of data, you know, which should be publicly available. And when that is not available, like for example, I have a newsroom with mostly young reporters, and we discuss story ideas, editorial meeting, you know, and then they are not able to fulfill their story ideas because the official in charge is not giving them the information. So because of my experience and my skill in this field, I can get certain stories, But, you know, this is a boat in which all of us are together. You know, and if the boat is sinking, then we go down together. So, while I may be able to pump out stories, and it's not easy for me, it's getting more difficult also. You know, if my colleagues in the newsroom are not able to get, then we suffer as a team. So yes, investigative journalism requires more time, more input, and then also you need to spend some time in the profession as well. So now, because of the challenging landscape, mediascape in Bhutan, reporters are suffering from a very high attrition rate. So I am, like I was saying, as we were discussing before, you know, one of the few dinosaurs left, you know. So, you know, so, but the newsroom is mostly of young people, high attrition rate, issues of career progression and all that. And when you don't supply them information, it discourages them so much, you know. So I think that that's what I can say. Right. Attrition, we are talking about attrition, young people and discouragement. Krishna, what do you have to say about this? This is your second year as a journalist in Kuensel. Do you have any, because of the challenges that you as a journalist face in Bhutan, do you have any plans to, you know, just leave the job and go? Before that, let me state one, no, the fact here. So whenever we write stories or cover stories, usually people say that the, no, story is not worthy to publish. And then here, what the, no, the government or whoever has to know is that they have to, if they have provided a better information, then there will be, obviously there will be quality. So as a young journalist, as sir has already mentioned, we have more of young reporters in the newsroom. So when we have young reporters, usually the way they approach for information or the way they go for collecting information, no, they are new. So obviously they will have challenges. So as a young reporter, no, at present I don't have any plans to leave the profession or anything as such. So maybe in future, who knows? Yeah, right. Now, going to Sherab, Sherab, today, Reporters Without Borders revealed this year's, you know, report, and Bhutan has performed very low, has ranked 147, and last year we were at 90. What do you have to say about that? Honestly, when I saw the numbers, I was not expecting that number. Tenzin Lamzang and I were discussing the numbers together, and both of us were taken aback by the number of 57 position drop was not expected. Given, I mean, I would want to be honest here. Like you said, information is there, access is there. It's just that the process that takes to get that information has turned out to be a bit lengthy, and sometimes it doesn't help the cause of the reporters because we have to meet deadlines, right? But the numbers, I thought, like, our rankings have been kept afloat, I mean, in the higher number in the previous years because of our security indicator, which has drastically dropped this time around. So, and on the other hand, we can also see that in the legislative side, where we see how the laws and legal and rules and procedures are allowing reporters to get easily access to aid them to easily access information. That also dropped significantly. The economic indicator, how media and media landscape is sustaining in the country, that has also significantly dropped. And one of the highlight of the ranking is that the political indicator also saw a huge drop in the ranking. So, I do not really agree with the ranking, but we have to accept it, and it also reflects that, it also shows us that there are issues, underlying issues that we in the media and those in the governance has to look at to addressing this ranking la. Yes, ལགས་སོ། Now, my views. Right. We are at 147. What do you think about the authenticity of this report? Because I was looking at this number and I thought we are bad. Of course, I must agree that. But are we this bad? No. So, you know, a few years ago, Bhutan's media ranking shot up dramatically. You know, we jumped quite a few places. I don't remember exactly, but it was a few years ago. And at that time, I think it was in the time of the second government. And then at that time, reporters questioned that, saying, "How did our media ranking improve so much when nothing much has changed in Bhutan?" You know, so this time around, I think reporters and journalists, I mean, essentially the same. I think we will question that how did we drop so much when nothing much has changed, you know? Because the big drop, so because to be clear, this report is for 2023. It's called the 24, but it's for the year 2023. And there was nothing in 2023 that happened which was so bad that our ranking should drop so much. In 2022, of course, I mentioned a sequence of events that led to the ranking drop of 57 places, where we dropped from 33 to 90. And then this year we have dropped, I mean, this year for the year 23, we have dropped from 90 to 147, another 57 places, right? So I think, I mean, while there are two ways to look at it. One is, of course, I don't think this is in touch with reality. Nothing that bad has happened in 23. So this is maybe some kind of ranking anomaly or technical issue, or, you know, or maybe they picked up some group somewhere, released some report which is not good about Bhutan. And so, you know, there are a variety of factors. And then the other way to look at it is, I think our good times are finally over when it comes to media rankings. Because for many years we enjoyed high ranking because reporters didn't get killed or kidnapped or beaten up. And then compared to other countries, we're like, "Oh, Bhutan is so safe." But now I think the reality is known to foreign experts, and they find that's why our economic ranking has dropped the sharpest, if you can see, you know. It has dropped the sharpest. That is the issue of sustainability, you know. The government has been coming up with, for example, from the previous government's time, e-procurement, you know, where all the advertisements are now being put online and are not being given to media houses. So that is affecting sustainability and growth of media houses. Then on the political issue, also another big drop is political, and I suspect that is because the Media Council was abolished and then everything was given back to Bigma, you know. So while I feel the drop is too sharp and it shouldn't be so much, I would have been okay if it was the same ranking as last year, you know, around 90, but it's a bit too sharp. But now the good times are over, I'm saying, and now the world is finally, or the foreign experts are finally taking a much more critical view of us. All right, this is a very interesting conversation, but we will have to continue this conversation after 10 p.m. news. Explore your potential with Chitkara University, an inspirational student experience at a leading university in North India. The unique global education interface study method helps students acquire real skills for real world and a fulfilling career. The dual degree programs to study in India and continue at universities in Australia, USA and Canada without prior documentation are a popular scheme to save about 400,000 in 4 years and eligible to apply for PR and work permit. Scholarships are also available for some courses. The EDU Education Consultancy invites you to join their friendly community, experience a supportive study environment, and expand your opportunities internationally. For admissions, please call 17116699. The Dzongkhag administration in Zhemgang announces that the 12th annual Moenlam Chenmo will be held on 10th till 14th of May 2024, corresponding to the 3rd till 7th day of the 4th month of the Bhutanese calendar at Zhemgang Moenlam Chenmo Ground, Pelden Pema Yedling. An event will be presided over by the former Tsokye Lopen of the Zhung Dratshang. Therefore, all devotees are cordially requested to attend the event to receive the blessings. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the plot number MEW 3867, thumb number 2908, plot size 11.80 decimal, located at Khasaka Meong in Thimphu, shall be frozen against any transaction and development activities with immediate effect. Therefore, the Commission notifies individuals, institutions, and any business entities to refrain from entertaining into any transaction whatsoever on the aforementioned land. The notice will remain effective for the time being until the Commission revokes by superseding the order or on completion of legal proceeding, whichever comes earlier. The Bank of Bhutan requests its valued clients to update your mBoB app to your latest version if you haven't already by 6th of May 2024. Your cooperation in this matter is greatly appreciated. Please be aware that the old version of the mBoB will no longer be functional starting from 7th of May 2024. To ensure uninterrupted banking services, please ensure that your device meets the following compatibility requirements: for iPhone, iOS 13.0 or later; Android, Android 5.0 and up. They apologize for any inconvenience caused to the clients and thank everyone for your ongoing cooperation and support. The Europe Global Education Consultancy and Placement Firm is conducting student orientation program on 4th of May 2024, Saturday at NRDCL Hall from 10 a.m. to 4 p.m. They welcome students who want to pursue further education and for their personal development in reputed university, and in addition, they have exciting offers such as free individual profile assessment through customer relationship management portal and other exciting freebies. For more details, please call 77888299 or 02337998 or toll-free number 1919. The Jigme Namgyal Engineering College announces that the convocation for the graduates of 2019 to 2023 cohorts will be held on 20th of May 2024 at the college campus. All graduates who are interested to attend may register online by 5th of May. Those who have already received their certificates are also eligible to attend the convocation. For further information, please log on to www.jnec.edu.bt. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. Explore your potential with Chitkara University, an inspirational student experience at a leading university in North India. The unique global education interface study method helps students acquire real skills for real world and a fulfilling career. The dual degree programs to study in India and continue at universities in Australia, USA and Canada without prior documentation are a popular scheme to save about 400,000 in 4 years and eligible to apply for PR and work permit. Scholarships are also available for some courses. The EDU Education Consultancy invites you to join their friendly community, experience a supportive study environment, and expand your opportunities internationally. For admissions, please call 17116699. The Dzongkhag administration in Zhemgang announces that the 12th annual Moenlam Chenmo will be held on 10th till 14th of May 2024, corresponding to the 3rd till 7th day of the 4th month of the Bhutanese calendar at Zhemgang Moenlam Chenmo Ground, Pelden Pema Yedling. An event will be presided over by the former Tsokyi Lopen of the Zhung Dratshang. Therefore, all devotees are cordially requested to attend the event to receive the blessings. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the plot number MEW3867, thumb number 2908, plot size 11.80 decimal, located at Khasaka Meong in Thimphu, shall be frozen against any transaction and development activities with immediate effect. Therefore, the Commission notifies individuals, institutions, and any business entities to refrain from entertaining into any transaction whatsoever on the aforementioned land. The notice will remain effective for the time being until the Commission revokes by superseding the order or on completion of legal proceeding, whichever comes earlier. The Bank of Bhutan requests its valued clients to update your mBoB app to your latest version if you haven't already by 6th of May 2024. Your cooperation in this matter is greatly appreciated. Please be aware that the old version of the mBoB will no longer be functional starting from 7th of May 2024. To ensure uninterrupted banking services, please ensure that your device meets the following compatibility requirements. For iPhone, iOS 13.0 or later, Android, Android 5.0 and up. They apologize for any inconvenience caused to the clients and thank everyone for your ongoing cooperation and support. The Europe Global Education Consultancy and Placement Firm is conducting student orientation program on 4th of May 2024, Saturday at NRDCL Hall from 10 a.m. to 4 p.m. They welcome students who want to pursue further education and for their personal development in reputed university, and in addition, they have exciting offers such as free individual profile assessment through customer relationship management portal and other exciting freebies. For more details, please call 77888299 or 02337998 or toll-free number 1919. The Jigme Namgyal Engineering College announces that the convocation for the graduates of 2019 to 2023 cohorts will be held on 20th of May 2024 at the college campus. All graduates who are interested to attend may register online by 5th of May. Those who have already received their certificates are also eligible to attend the convocation. For further information, please log on to www.jnec.edu.bt. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the BBS News with me, Kuloti Guragai. In the headlines. Her Majesty Queen Mother Dorji Wangmo Wangchuck graces Tarayana Fair opening. Bhutan press freedom ranking drops 57 places to 147th in the world. And windstorm damages houses in Trashigang and Zhemgang. Her Majesty Queen Mother Dorji Wangmo Wangchuck graced the opening of the Tarayana Fair today. Members of the royal family were also present. The Tarayana Foundation marked its 21st anniversary today since its inception in 2003. Local products from 16 districts are displayed at the fair in Thimphu's Coronation Park. Her Majesty Queen Mother Dorji Wangmo Wangchuck is the founding president of the Tarayana Foundation. As part of the celebration, the foundation adopts a unique theme to showcase their work annually. This year's theme is leveraging conservation efforts to enhance local economy. The theme highlights the importance of conserving and utilizing the resources sustainably and opportunities that can be derived from it. Hence, the three-day fair showcases a wide range of nature-based products from 16 districts. 74 community representatives are at the fair to promote the products. It will end on Sunday. While addressing the gathering, Her Majesty Queen Mother Dorji Wangmo Wangchuck shared about her annual visit to the communities and how the Tarayana Foundation has much to be done. There's much to be done for Tarayana Foundation. And I pledge that we will work with all of our might to make sure that we serve our people who need our service the most. And I always say it, I hope that the work that Tarayana does, the way we serve now, will no longer be required in our country. That is my ultimate goal and wish. For Tarayana to achieve what we have achieved in the service of our people in the rural areas, the real heroes are our officers, our field officers who are posted in the very remote areas. They have bonded so well with the communities in which they live and serve, and that's how they get to deliver Tarayana service effectively, compassionately. As part of the celebration, Her Majesty awarded the Tarayana's Meritorious Award to the Bhutan Dragons Motorcycle Club for their continued service. The Tarayana Foundation has facilitated the construction of 2,770 houses, enabling thousands of vulnerable and disadvantaged families to live dignified and stable lives and empowering them to seek opportunities. Furthermore, more than 50,000 community members have been trained in enhancing construction skills such as carpentry and masonry, enabling them to earn a livelihood by the foundation. Devika Pradhan for BBS News. The Paro police forwarded the gold smuggling case involving three foreign nationals who were arrested in March to the office of the Attorney General on Wednesday. Of the three arrested, two were Thai nationals and the other was an Indian. They are still under police custody since their arrest. The two Thai nationals were arrested in a hotel in Paro with nearly 5 kilograms of gold paste on their clothes. They were instructed to meet the 33-year-old Indian man at the hotel and transport the gold to India. They were sponsored for a 3-day trip to Bhutan to complete the transaction. From bad to worst, Bhutan's press freedom ranking has dropped by 57 places to 147th this year. The France-based international non-profit organization Reporters Without Borders, or RSF, released the World Press Freedom Ranking today, coinciding with World Press Freedom Day. In 2022, Bhutan was placed in the 33rd position, reflecting a relatively high level of press freedom. However, by 2023, the ranking fell to 90th position. The downward trend continued this year, with Bhutan's ranking dropping to 147. The RSF report bases press freedom in 180 countries on political, economic, legislative, social and security indicators. Of the five indicators, Bhutan's score in the political indicator is the lowest in 2024, signifying increasing political pressure on journalism. According to the RSF, the drop is attributed to the difficulty of accessing state-held and governmental information and self-censorship by journalists. Moreover, the report states the struggles of privately owned publications, which have a relatively low readership and insufficient advertising for sustainability, among other challenges. Meanwhile, journalists shared their reactions to this year's World Press Freedom Index and discussed the difficulty of accessing timely information for news. Good times for Bhutan's high media rankings is over. So for a long time, we had high media ranking because we didn't have journalists getting killed or kidnapped or hurt. But now I think the foreign experts are looking more closely at the economic indicators, at the political indicators in terms of legislation, in terms of sustainability, high attrition rate. So I think it's a wake-up call as well. So when it comes to self-censorship, I feel in Bhutan there is high when it comes to reporter side, to the interviewer side, and even with our sources. Everybody is in fear that even if we use pseudonyms, everyone will know it. So maybe that's one of the reasons that the press freedom ranking is very low. And secondly, it is highly talked that access to information is very low in our nation. Even though journalists do not face the threat or death calls, but access to information has been becoming very challenging over the years. And personally, I've actually gone through this experience where a media focal said that she'll get back to me within maybe 2 or 3 days. But then after a week had gone by, I tried contacting her again. And then it was that time that she told me that the specific individual who was dealing with the case or information was not in the country. She could have actually told me that the person is not in country right now, and I would have, you know, just worked on it later on. But then that story actually died because of that. During the first Meet the Press session with the current government, the Prime Minister emphasized the importance of the media's role in the country. ང་བཅས་ར་གི་བརྡ་བརྒྱུད་ཟེརཝ་ད་ལུ་རྒྱལ་ཁབ་ནང་ལུ་མ་པ་ལས་ཁག་ཆེ་ཆེ་བའི་ཁར་དམངས་གཙོ་ལམ་ལུགས་ནང་ལུ་འབདན་ཡན་ལག་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། རྒྱལ་ཁབ་ནང་ལུ་གནས་ཚུལ་ཁྱབ་བསྒྲགས་འབདཝ་ད་ལུ་གཞུང་ལུ་དགག་བྱ་དང་ཆ་མཉམ་གྱི་ཐོག་ལས་སྦེ་རྩིས་བཏངམ་ད་ལུ་ང་བཅས་ཀྱི་ཧོངས་ལས་ད་རང་ལུ་ཏེ་མ་དགའཝ་དང་མ་རུངམ་སྦེ་མནོ་བསམ་མ་བཏང་པར་རྒྱལ་ཁབ་ཀྱི་དོན་ལུ་ཨིན། ཁྱེད་ཡང་རྩ་བ་གསུམ་ཕྱག་ཞུཝ་ཨིན་ཟེར་མནོ་སྟེ་གིས་སྦེ་ནཱ་བུ་དང་གཅིག་ཁར་སྦེ་ར་ཕྱག་ཞུ་ནི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། Currently, according to the RSF, only 1% of the world's population lives in a country guaranteeing press freedom. Kinzang Lhaden, BBS News. The press freedom in the country continues to pose challenges and Bank Bhutan's ranking remains low. It is undeniable that each headline bears the weight of responsibility and every byline narrates a tale of resilience amidst adversity. From bustling newsrooms to remote corners of the country, journalists work tirelessly to unveil the narratives that shape the perception of the world. Today, on the World Press Freedom Day, BBS brings you a story on the typical day in the life of a female journalist in the country. Every day unfolds a new story for a journalist like Kinley Dem, a reporter with BBS. Today, she is driving towards Phuentsholing town in pursuit of a story, skillfully handling both the roles of camera person and journalist. Obviously be physically as well as mentally demanding. For me, I also have to do the visual editing works of all the stories that I file in. So juggling the work roles of a reporter, a camera person and an editor has never been easy, especially when you are in the southern region and then you have to drive and travel all alone to cover and gather news stories. But I have wholeheartedly embraced all these challenges, and today I have been able to evolve into an independent woman kamjor, capable to deliver public service. And yes, at the end of the day, I believe that this is what matters the most. In addition to juggling these roles, Kinley is also a mother to a young son. However, when discussing her challenges, what truly stands out is the difficulty she faced in obtaining information in the past. I feel that access to information is one of the major challenges faced by reporters or journalists here in the country, because many officers have become reluctant to talk to media, thereby directly or indirectly obstructing free media practice. But for me, after I came to Phuentsholing, all the sector heads here in Phuentsholing as well as Chhukha, including Tashi Dzonda himself, have been really supportive and are very positive of media. So this has made my task a lot easier. Dechen Dolker, another journalist from Kuensel, shares how she loves her job despite all the challenges. In a recent interview, she talked about her passion for journalism and her determination to overcome obstacles in pursuit of truth and transparency. Sometimes we have to work early in the morning till the late night. Sometimes we have to stay at midnight also. And we have to come during the weekends and even on the government holidays, unlike the other jobs. And we face lots of challenges because we have to, like, sometimes our news giver are not responding, constantly calling them, and some they are not willing to share the information. Despite my challenges, I won't trade my work for anything because I learn lots of experiences and new knowledge every day. Amidst the current challenges of censorship, political pressure, and personal risk, every journalist stands as a guardian of democracy, wielding the power of words to make the society a better place. Where truth is often met by misinformation and the pursuit of a story can lead to risky encounters, it is journalists like Kinley and Dechen whose lives are an example of courage, dedication, and unyielding commitment to the pursuit of truth. Samten Dolker, BBS News. In updates on the forest fires in Wangdue Phodrang, the forest fires in Jena Gewog and Taksha Chiwog have been contained. Forest fires in Athang, Phayul and Daga Gewogs are still raging. According to sources, there are no reports of casualty or damage to private properties. Forest officials, police, army personnel, Desuups and locals are continuing containment efforts. Strong wind and rugged terrain are hampering the efforts. All the forest fires in the district started towards the afternoon yesterday. A windstorm has blown off the roofs of several houses in Trashigang and Zhemgang. The incident happened yesterday. 12 gewogs in Trashigang and three gewogs in Zhemgang reported damages. Except for Bartsham, Merak and Trimishi gewogs, the windstorm has blown off the roofs of 53 houses in Trashigang's 12 other gewogs. However, no casualties were reported. The district and gewog officials have provided tarpaulin as immediate assistance to the affected families. The Royal Insurance Corporation of Bhutan in Trashigang is assessing the damages. Similarly, the wind blew off the roofing of 19 households in Bardo, Nangkor and Shingkhar gewogs of Zhemgang yesterday afternoon. The gewog officials said that district disaster management and insurance officials are assessing the damages. However, gewog officials added that affected families were provided with tarpaulin. For Sonam Dargay in Trashigang and Pema Samdrup in Zhemgang, Kinzang Lhadon, BBS News. People visiting the Khapti Menchudrang in Trashigang now have better facilities. The Trashigang District Administration constructed facilities like toilets and bathtubs, which has been leased out to a private individual for operation. Until now, without such facilities, visitors faced challenges as they had to do everything themselves. Khapti Menchudrang is located in Samkhar Gewog, around 8 kilometers from Trashigang towards Rangjung. Trashigang District Administration placed a few bathtubs in 2018. However, there was a lack of other basic amenities, including toilet and kitchen. To further attract visitors and ease the challenges, the district administration has constructed a structure with four wooden bathtubs, toilets which are disabled friendly, and a restaurant. It is believed that the Menchu cures piles, stomach problems, and joint pain, among others. We can soak in the hot stone bath without any worry. Earlier, we had a hard time when it rains and even during hot sunny days without a proper structure. Now, With such an initiative from the Dzongda, people are benefited. Shongphu Rinpoche told us about the benefits of the Menchu. I had soaked in the hot stone bath and it helped us in curing piles, stomach ache, backbone and joint pain. Today, a private individual runs the Menchu and has to pay a minimal fee, and he has to pay more than 9,000 ngultrum monthly to the district administration for now. The Global Environment Facility under the Ecotourism Project supported the construction work worth 1.6 million ngultrum. For Sonam Dargay in Trashigang, Namgay Dem, BBS News. A recap of the headlines. Her Majesty Queen Mother Dorji Wangmo Wangchuck graces Tarayana Fair opening. Bhutan Press Freedom Ranking drops 57 places to 147th in the world. And windstorm damages houses in Trashigang and Zhemgang. In weather forecast from the National Centre for Hydrology and Meteorology, tomorrow will be partly to mostly cloudy with light rainfall is expected over the country towards evening and night hours. And on Sunday and Monday, mostly cloudy weather with light rainfall is expected over the country, with moderate rainfall in isolated places in southern and eastern regions. Gusty winds are also likely over most parts of the country, with thunderstorms over the southern parts during the same period. That is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. See you next time. Explore your potential with Chitkara University, an inspirational student experience at a leading university in North India. The unique global education interface study method helps students acquire real skills for real world and a fulfilling career. The dual degree programs to study in India and continue at universities in Australia, USA and Canada without prior documentation are a popular scheme to save about 400,000 in 4 years and eligible to apply for PR and work permit. Scholarships are also available for some courses. The EDU Education Consultancy invites you to join their friendly community, experience a supportive study environment, and expand your opportunities internationally. For admissions, please call 17116699. The Dzongkhag administration in Zhemgang announces that the 12th annual Moenlam Chenmo will be held on 10th till 14th of May 2024, corresponding to the 3rd till 7th day of the 4th month of the Bhutanese calendar at Zhemgang Moenlam Chenmo Ground, Pelden Pema Yedling. An event will be presided over by the former Tsokye Lopen of the Zhung Dratshang. Therefore, all devotees are cordially requested to attend the event to receive the blessings. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the plot number MEW3867, thumb number 2908, plot size 11.80 decimal, located at Khasaka Meong in Thimphu, shall be frozen against any transaction and development activities with immediate effect. Therefore, the Commission notifies individuals, institutions, and any business entities to refrain from entertaining into any transaction whatsoever on the aforementioned land. The notice will remain effective for the time being until the Commission revokes by superseding the order or on completion of legal proceeding, whichever comes earlier. The Bank of Bhutan requests its valued clients to update your mBoB app to your latest version if you haven't already by 6th of May 2024. Your cooperation in this matter is greatly appreciated. Please be aware that the old version of the mBoB will no longer be functional starting from 7th of May 2024. To ensure uninterrupted banking services, please ensure that your device meets the following compatibility requirements. For iPhone, iOS 13.0 or later, Android, Android 5.0 and up. They apologize for any inconvenience caused to the clients and thank everyone for your ongoing cooperation and support. The Europe Global Education Consultancy and Placement Firm is conducting student orientation program on 4th of May 2024, Saturday at NRDCL Hall from 10 a.m. to 4 p.m. They welcome students who want to pursue further education and for their personal development in reputed university, and in addition, they have exciting offers such as free individual profile assessment through customer relationship management portal and other exciting freebies. For more details, please call 77888299 or 02337998 or toll-free number 1919. The Jigme Namgyal Engineering College announces that the convocation for the graduates of 2019 to 2023 cohorts will be held on 20th of May 2024 at the college campus. All graduates who are interested to attend may register online by 5th of May. Those who have already received their certificates are also eligible to attend the convocation. For further information, please log on to www.jnec.edu.bt. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. Welcome back again. We will continue with the previous conversation. Now, to start with, Krishna, Lamsang earlier said that because Reporters Without Borders, the ranking that came out today, one of the factors that measures our ranking is security indicator. And then, as Lamsang said earlier, you know, there's, I mean, we do not exactly have, you know, somebody threatening a journalist or killing them. But you, as a journalist, I mean, have you faced with any sorts of threats from people that you have reported against or reported for? In the last 2 years of my profession in Kuensel, I have not faced no such kind of challenges so far. But then, when I say that I have not faced any challenges, no, it is common for the reporters or the journalists to get calls or maybe some kind of, no, calling, no, about the stories after we cover that. So apart from such callings or no complaints, I have not faced any kind of, no, such challenges like the one that is predominant in other countries. What about you, Sherab? A lot, actually. Now I mostly work on the editorial desk, but then I spent quite a lot of years in the field, so I did receive a lot of calls where people talk about, they go as far as to threatening legal action. and mentioning national security in their aggression towards me on my story. So they were there, but that's, like Krishna said, it's part of being a journalist, because nobody wants to see themselves and their organizations in the bad light. So that's why they do, I mean, impulsive reactions, I guess, of the people. They get angry, they call up the reporter, and then they give their mind to the reporters. But then, when it comes to physical threats and all, nothing like that. What about you, Lamsal? Yes. So I think nothing on the physical or life-threatening front. I think, again, like Sherab said, people call, threaten legal action, and, you know, touch wood, that I have not been dragged to court in the last 18 years. So I think here, I think Bhutan is not a very litigious society. That is one factor. But of course, what you face is a small society. So, you know, the person you write about today, tomorrow you might be facing them in the vegetable market, you know. So, and it's very awkward, I think. And then, of course, a certain degree of social boycott. And then, of course, people make fake accounts online and write lovely things about you, you know, so online. So I think these are the challenges. Yeah. Now, why do you think, what role does a journalist play in Bhutan? Why do you think journalist is important for Bhutan? So I think, you know, when a journalist asks for information from any public agency or even a private agency or individual, it is not for the journalist. It is not because we have some personal issue that we are trying to solve. So the information is essentially to be taken and to be given to the public. And we are here to serve the public, the public interest, you know. You know, as Article 1 of the Constitution, Article 1, Section 1 of the Constitution says, Bhutan is a sovereign kingdom and the sovereign power belongs to the people of Bhutan. So that's very clear, you know. And information is a kind of power that has to be given to the public, to the people. Then we have, of course, you know, in that sense, when we are performing our role, we are performing it in that context. And then the role of media has been since the advent of democracy, and even I would argue pre-democracy, but especially after the advent of democracy, I think the media's aggressive anti-corruption campaign of the media, I think early on sent a clear signal to politicians, bureaucrats that, I mean, that will not be tolerated. So I think a degree of cleanliness in public life has set in. So that has been one contribution of the media as a whole. I think other is in terms of better awareness of human rights, you know, people's rights, you know, and among people. Then I think the enhancement of the democratic spirit, and then also in terms of practical examples like how the media has saved money for the government through its reporting on corruption or on certain other issues. So I think in multiple contribution to the public sphere and to the national interest. Right, right. This reminds me of a quote, "All our freedoms, you know, depends on press freedom." Yes. Right now, Krishna, within that 2 years of you working as a reporter, do you think that you have made an impact to a certain story and then, you know, this kind of made a bigger impact in the society? Yes, la. So, as reporter, before we go for, you know, covering the story, we always have some kind of aims or we always have some kind of goals. So, like, no, by doing this story, I can bring this kind of impact. So, through the stories in the last 2 years, I feel that, no, I have made some kind of impact in the society, because some stories, whichever I have, you know, covered, that remained unknown or, no, unheard by many of the people, especially the ones who are supposed to know about it. So through my stories, no, I have alerted many people, and then people, they have also, no, heard or known about that particular issue through my story. So, no, one thing here, if I mention a particular story, so, last year I have written one story about the CPMS process. So, in check post, what happened is that, no, whenever the commuters, they pass, no, they have to show their identity card. So On one hand, we say that we are going digital. So we have launched NDI and then other kind of, you know, digital apps. But then on the other hand, we have to, you know, show such kind of, you know, cards. So that story was really impactful. So after a few months of, you know, publishing the story, I think there were some changes there. So here I'm not trying to take all the credits, but I feel that the story was really impactful. Right, right. Now, Sherab, of course, you said that you are mostly on the editing desk these days, but, you know, while you go for reporting and while you went for reporting before, before you go for a reporting, do you practice self-censorship as to, you know, I shouldn't do this, do that? I think one of the main challenges of journalism in the country is self-censorship. Self-censorship at the individual level, at the reporter's level, and self-censorship at the editorial level. So that has a lot of impact. We have to be really careful what, I mean, the type of words that we use in our stories, type of stories that we do. But in general, there are three things that we in the media in the country are mindful of. One is national security, one is, of course, our royal family, and the third one is foreign policy. These are something that goes above and beyond, but then it doesn't mean that we do not report on that, but then report on those issues, but then we are mindful of those issues, those areas. Other than that, it's open. It's open. We can go in anywhere. We can report on anything in the country. So the question you asked about self-censorship, it happens. It happens. And I wouldn't say it doesn't happen. I'm sure Lamzang and Krishna would also agree on that. Yeah. Yeah, if you have any additional points to make. Yeah, well, I think self-censorship is one of the issues mentioned in the RSF report also, and it's a reality of life in Bhutan. So, you know, basically they are, especially within the perimeter of national security. And, you know, if you look at it in a positive aspect, as a small country, you know, for example, we have border negotiations with our northern neighbor, and then there could be some other issues, you know. And if we write something which is not well researched or not in keeping with the facts, it could have repercussions not only for us, but more for the government. As a small country, you're surrounded by big neighbors. So I think self-censorship in that context is there. And I think that, but I think what I can say is that self-censorship has been going less over the years. You'll be amazed what Bhutanese journalists were self-censoring about, you know, maybe two decades ago. But now that is much, much less. And so I think it's always good to push the boundaries when it comes to press freedom. Right. Now, Lamsang, we in Bhutan, we have this right to information in our constitution, but we don't really have it yet there. What do you have to say about that? Well, it's, I think, very disappointing and very sad. I think, again, here, a sequence of events. The Right to Information Bill was brought in by the second government, and it was hugely improved in the lower house. But unfortunately, when it went to the upper house, the then second National Council, there was an issue between the National Council and, I think, the secretariat of a ministry. I think they were, and also a committee of secretaries and all of that. There was issue of, you know, to present the bill to NC, the committee of secretaries had made a rule that, you know, you have to seek permission from the cabinet and all that, and the NC said, "We have the full power to get you to come in." So I think those, on the surface, that was at least what was told to us, that, and it became like a dead bill. So NC refused to even pass the bill. Though there, some others say that, you know, there were other factors at play, but I don't have the facts, so I can't talk about that. So unfortunately, it's very sad that we don't have RTI, because right to information is guaranteed under Article 7, fundamental rights, and it is under Section 3. A Bhutanese shall have the right to information. So this is for every Bhutanese. What some people don't realize that it's not for the media only. It's a right to information is for every Bhutanese, and the media, we benefit from it partly, but the benefit is more for ordinary Bhutanese. To give you an example, something like, you know, in a village, there is a lot of funds collected, and I'm sure everybody on this panel must have paid also. And Wula ki, you know, Wula some fund or some spiritual activity fund, you know, wherever your census is. So the local people, local leaders collect it. But there's no accounts of it later. You know, it's probably a good chance it is somebody's pocket money, you know, in the end. So at the local level, and imagine the millions and billions of government funds coming, there is no law right now under which a local villager can go to the Gewog office or the Dzongkhag and ask information on what project is coming, what is the budget, what is the alignment of the farm road, alignment of the irrigation channel, how did you give the tender, you know. So there's no law right now, you know, and information is power. And when this is not there, it leads to corruption, it leads to poor quality works. So it's so much more than just for the media, it's for the public actually. Right. What about Krishna and Sherab? Do you also think that we should have right to information? I feel that yes, as Lamsang sir said, we need the right to information, because I feel that looking at the current scenario, if we have that, things may change over time. Okay. What about you? I mean, my thought right now is, why do people look forward to the media to address the, I mean, bring to limelight the issues that they face, right? So whenever I was reporting from some rural village down in Samtse, they see BBS doing a story for the issue that they are facing, as, I mean, they feel that something will now be done by the local government now that the issue has come on the national television. Why is that happening? It's because the villagers at the local level, like Au Tenzin Lamzang mentioned, do not have any way where they can question the local authorities, right? Set that apart, even when the villagers come on camera and talk to BBS about questioning their local government people and the district administration people about questioning why certain things are happening and why certain things are not happening, then I get calls later after the story is aired on television that they have been given a talking to by their local leaders and by the officials from the district administration. Why is that happening? It's because there is no mechanism where people can directly approach their officials and get information on whatever projects or whatever work that is happening in their community. So that is why it is important for people to have access to information and have means through which they can access information. And like Au Lamzang mentioned, media ultimately benefits from having that law in place. Right. Now, these days, especially, media fraternity is not just media fraternity, I believe it's for everyone. We are constantly challenged with something called fake news and citizen journalism. Why do you think mainstream media is even more important? And then how do you tackle these issues? Yes. So, basically, I believe that I'm a bit of a traditionalist in that view, that journalism is not for everyone. And so I don't subscribe to this term of citizen journalist. Then we should have citizen doctors, citizen nurses, you know, and then we can see where that goes. So I think this is the problem with the concept of citizen journalism. I think citizen contributor is fine. Citizen, you know, contributor or somebody who gives input is fine. But the problem with citizen journalism is that, you know, a lot of the news, fake news online, is produced either directly or indirectly or unknowingly by so-called citizen journalists. To give an example, like, I mean, recently we have seen a lot of fake videos in Bhutan on TikTok and on Facebook and all that. And it's usually people who are either doing it intentionally or unintentionally, you know. And citizen journalism, the problem is that they don't know it, it's a training to be a reporter, to know the ethical boundaries. Like, for example, in my office, when people come, and my office is like as good as a public office. So people come and they will give me a story idea, they share their pain with me, and at the end of the thing they'll say, "So now how much do I pay you?" You know? So I tell them, "No, we don't accept payment for stories," you know. And so that is the, you know, the level of awareness of media in the public. So I mean, so I think we have to proceed carefully, you know. And I think more than citizen journalism, we need awareness of your rights. You know, so if you are again the villager in the Gewog and the local authorities are violating your rights, you should know your rights and know how to get justice, whether in approaching the media or even going on social media. There's nothing wrong in that. But then the term citizen journalism, that an untrained person can do regular reporting and know all the ethical issues as well as the technical issues, I think that is a slippery slope, Snowbell. Krishna, what about you? But do you agree that you partly get your news from all those posts posted on social medias? Here, this is one area where mainstream media gets blamed. So people say that, no, all these things are on Facebook or it's on social media, and the mainstream media is silent still. So, but one thing here, what we need to know is that usually the information provided on social media, no, they are not credible. People, they usually go for seeking attention, media attention. So, and then the person who shares that information is also not a professional journalist or, no, any media related professional. So I feel that, no, mainstream media, they really have a big responsibility in educating and then, no, creating awareness among the people. And then usually, no, I also don't trust the information that is being circulated on social media, usually by, you know, people who remain unknown. And I feel that, no, in such a digital age, in this kind of era, people should first, they have to, no, verify the information before they consume it. Right, right. Now, Sherab, in similar line, do you think that rising digital media, specifically the growth of social media, has affected press freedom in the country? Hasn't really affected press freedom, but it has affected the media's ability to give out credible information. That's the primary impact that rising social media usage in the country has had on the traditional media like us. But it's really easy for a sly, non-verified, something that is hitting against someone, post like that to go viral. It spreads like wildfire. But then to verify that whatever claim is that's being made on social media takes time. And we initially, at the start of this program, discussed about how information is there, but how it is difficult to get access to that information. So, of course, people take a dig at the media for not being the first one to break, but then we have our own checks and balances. We have to make sure that the information that we are providing is verified and cross-verified. In the media, we always have this thing called second confirmation. I might get confirmation of something that has happened from one source, but then we also look for another source to confirm that very information. So it takes time. And that's why we may be seen as lagging behind, but we make sure that we do our due before we put information out there. Right, right. Now, Lamsang, what are some of the ethical considerations that journalists in Bhutan encounters? If you could. Yeah. Well, I think when I brief a new reporter who joins the newsroom, that's one of the first issues I talk about. Like, for example, if you're writing a story, it can't be about your family member. So I tell the reporter, if your uncle, auntie, or mom or dad, or brother, sister is involved in that case, please remove yourself. Because even if you write factually and with all your sincerity, people will not think. So you have to remove yourself away from that. So I think that is a big ethical consideration. And I think also the others are, I think, there in the code of conduct for journalists, which is there with BICMA. And then you have to also have your own organizational code of conduct. So, like, for example, I mentioned in the earlier example, like, this people coming in, you know, and then offering, okay, now, you know, like, as if, like, we are some Jammi in Sabji Bazaar, you know, which is, you know, what they mistake us for sometimes, you know. So I think, yeah, those, you know, petty ones also. And I think then, of course, in terms of, I think, important ethical consideration is getting both sides of the story, but not to the extent that you negate the truth. You know, I think that you have to also balance that, and essentially your job is to get to the fact, but of course you always have to give the other side a say, a hearing, and then always, I think you have to go out of your way to protect victims of sexual crimes or young children, you know. Be careful in not revealing their identity or, of course, not their names. And so I think on those lines, we do have those ethical considerations. Right. Is there a little different ethical consideration for TV, Sherab? Not really. Ethics for journalists are the same. Protecting minors, making sure the names and the details of, let's say, a rape victim is not disclosed on our news stories. I've seen some other friends in the media sometimes going ahead and also mentioning gruesome details of how a crime scene was left. These are some of the ethical considerations that we have to be really be careful about. So when it comes to the overall code of ethics, and there's not much difference as to what we put out there in TV as compared to newspapers. Right. Since we are at the end of the conversation, we will give the last opportunity to our youngest reporter here. Krishna, if you have anything to say. Thank you for the opportunity. So, I just want to, you know, say something to the young reporters, the young journalists, and then the people who are aspiring to join the newsroom soon. So one thing is that whenever we cover stories or go for reporting, it is always good to, you know, consult with the senior reporters or editors, because whenever we do reporting, their help would obviously contribute to the, you know, stories coverage. And then usually when we do that, no, it really helps in shaping the story. No, when we weave the story, it really gets into a deeper way, and then at the end, it obviously becomes an interesting story. Right. Okay. So this is the end of our conversation. I personally have had a very exciting conversation right now because I also personally can feel what you just spoke about. I am a reporter myself, so I personally have this responsibility of being a journalist and, you know, challenges that we just spoke about. So this was a wonderful conversation. Thank you so much for joining us today. Explore your potential with Chitkara University, an inspirational student experience at a leading university in North India. The unique global education interface study method helps students acquire real skills for real world and a fulfilling career. The dual degree programs to study in India and continue at universities in Australia, USA and Canada without prior documentation are a popular scheme to save about 400,000 in 4 years and eligible to apply for PR and work permit. Scholarships are also available for some courses. The EDU Education Consultancy invites you to join their friendly community, experience a supportive study environment, and expand your opportunities internationally. For admissions, please call 17116699. The Dzongkhag Administration in Zhemgang announces that the 12th annual Moenlam Chenmo will be held on 10th till 14th of May 2024, corresponding to the 3rd till 7th day of the 4th month of the Bhutanese calendar at Zhemgang Moenlam Chenmo Ground, Pelden Pema Yetling. An event will be presided over by the former Tsokyi Lopen of the Zhung Dratshang. Therefore, all devotees are cordially requested to attend the event to receive the blessings. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the plot number MEW3867, thumb number 2908, plot size 11.80 decimal, located at Khasaka Meong in Thimphu, shall be frozen against any transaction and development activities with immediate effect. Therefore, the Commission notifies individuals, institutions, and any business entities to refrain from entertaining into any transaction whatsoever on the aforementioned land. The notice will remain effective for the time being until the Commission revokes by superseding the order or on completion of legal proceeding, whichever comes earlier. The Bank of Bhutan requests its valued clients to update your mBoB app to your latest version if you haven't already by 6th of May 2024. Your cooperation in this matter is greatly appreciated. Please be aware that the old version of the mBoB will no longer be functional starting from 7th of May 2024. To ensure uninterrupted banking services, please ensure that your device meets the following compatibility requirements. For iPhone, iOS 13.0 or later, Android, Android 5.0 and up. They apologize for any inconvenience caused to the clients and thank everyone for your ongoing cooperation and support. The Europe Global Education Consultancy and Placement Firm is conducting student orientation program on 4th of May 2024, Saturday at NRDCL Hall from 10 a.m. to 4 p.m. They welcome students who want to pursue further education and for their personal development in reputed university, and in addition, they have exciting offers such as free individual profile assessment through customer relationship management portal and other exciting freebies. For more details, please call 77888299 or 02337998 or toll-free number 1919. The Jigme Namgyal Engineering College announces that the convocation for the graduates of 2019 to 2023 cohorts will be held on 20th of May 2024 at the college campus. All graduates who are interested to attend may register online by 5th of May. Those who have already received their certificates are also eligible to attend the convocation. For further information, please log on to www.jnec.edu.bt. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. Explore your potential with Chitkara University, an inspirational student experience at a leading university in North India. The unique global education interface study method helps students acquire real skills for real world and a fulfilling career. The dual degree programs to study in India and continue at universities in Australia, USA and Canada without prior documentation are a popular scheme to save about 400,000 in 4 years and eligible to apply for PR and work permit. Scholarships are also available for some courses. The EDU Education Consultancy invites you to join their friendly community, experience a supportive study environment, and expand your opportunities internationally. For admissions, please call 17116699. The Dzongkhag administration in Zhemgang announces that the 12th annual Moenlam Chenmo will be held on 10th till 14th of May 2024, corresponding to the 3rd till 7th day of the 4th month of the Bhutanese calendar at Zhemgang Moenlam Chenmo Ground, Pelden Pema Yedling. An event will be presided over by the former Tsokyi Lopen of the Zhung Dratshang. Therefore, all devotees are cordially requested to attend the event to receive the blessings. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the plot number MEW3867, thumb number 2908, plot size 11.80 decimal, located at Khasaka Meong in Thimphu, shall be frozen against any transaction and development activities with immediate effect. Therefore, the Commission notifies individuals, institutions, and any business entities to refrain from entertaining into any transaction whatsoever on the aforementioned land. The notice will remain effective for the time being until the Commission revokes by superseding the order or on completion of legal proceeding, whichever comes earlier. The Bank of Bhutan requests its valued clients to update your mBoB app to your latest version if you haven't already by 6th of May 2024. Your cooperation in this matter is greatly appreciated. Please be aware that the old version of the mBoB will no longer be functional starting from 7th of May 2024. To ensure uninterrupted banking services, please ensure that your device meets the following compatibility requirements. For iPhone, iOS 13.0 or later, Android, Android 5.0 and up. They apologize for any inconvenience caused to the clients and thank everyone for your ongoing cooperation and support. The Europe Global Education Consultancy and Placement Firm is conducting student orientation program on 4th of May 2024, Saturday at NRDCL Hall from 10 a.m. to 4 p.m. They welcome students who want to pursue further education and for their personal development in reputed university, and in addition, they have exciting offers such as free individual profile assessment through customer relationship management portal and other exciting freebies. For more details, please call 77888299 or 02337998 or toll-free number 1919. The Jigme Namgyal Engineering College announces that the convocation for the graduates of 2019 to 2023 cohorts will be held on 20th of May 2024 at the college campus. All graduates who are interested to attend may register online by 5th of May. Those who have already received their certificates are also eligible to attend the convocation. For further information, please log on to www.jnec.edu.bt. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024.